ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་ངང་མཚོ་ཐང་སྟོད་སྤྱི་འོག་གི་མི་སེར་ཚུ་ཏེ་ལོ་ལས་བཅད་དེ་བསམ་རང་རོང་ཆུ་ལས་བརྟེན་ཏེ་གཡུས་ཁར་ཆུ་རུད་མི་ཐོན་ག་ཟེར་བའི་གི་ཚ་གྱང་ལང་སྟེ་ར་སྡོད་དགོཔ་ཐོན་ནུག། ཏེ་ཨིན་རུང་མི་ཚུ་གི་ཉེན་སྲུང་གི་དོན་ལུ་ཏེ་ད་རེས་བསམ་རང་རོང་ཆུ་བདའ་སྟེ་ཆུ་རུད་བཀག་ནི་གི་རྩིགཔ་ཅིག་རྐྱབ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་རྩིགཔ་རྐྱབ་མི་དེ་གིས་ཁོང་ལུ་ད་རེས་ཚར་གཅིག་ཕན་ཐོགས་ནི་ཨིན་རུང་ཏེ་ཤུལ་ལས་ཆུ་རུད་སྦོམ་སྦེ་ཐོན་པའི་སྐབས་ལུ་རྩིགཔ་དེ་གིས་བཀག་ཚུགས་པ་ལུ་ལཱ་ཁག་འོང་ནི་མས་ཟེར་བཤད་ཅི། གནམ་བྱཱར་ཨ་རྟག་ར་བསམ་རང་རོང་ཆུ་འདི་བྲལ་ཏེ་རྡོ་དང་ཤིང་སྦོམ་ཚུ་འབག་འོང་དོ་ཡོདཔ་ལས་ཆུའི་མཐའ་མར་ཡོད་པའི་གཡུས་ཚན་གྱི་མི་སེར་ཚུ་དང་བསམ་ས་གཞི་དེ་ལས་ཁྱིམ་དང་རྒྱུ་དངོས་ཚུ་གུ་གནོད་པ་འབྱུང་ནི་ཉེན་ཁ་ཡོདཔ་ཨིན་མས། ཏེ་རོང་ཆུ་འདི་བྲལ་བའི་སྐབས་ཆུའི་ཚད་གཞི་འདི་གཡུས་ཀྱི་རྩ་བར་ར་ལྷོད་དོ་ཡོདཔ་ཨིན་མས། རོང་ཆུ་འདི་ལས་བརྟེན་སྟབས་མ་བདེཝ་སྦོམ་མ་ཐོནམ་ལས་ར་ཉེན་སྲུང་གི་ཐབས་ལམ་ཅིག་སྦེ་རོང་ཆུ་འདི་གི་མཐའམ་བདའ་སྟེ་རྩིགཔ་ཅིག་རྐྱབ་ནུག། ཧེ་མ་འབད་བ་ཅིན་རོང་ཆུ་འདི་གཡུས་སྒོ་གི་ཉེ་འདབས་ལས་འགྱོ་ནི་ར་མེད། ཨིན་རུང་ཡུདཔ་ཅིག་ལས་ཆུ་ཁ་བསྒྱུར་ཏེ་ང་བཅས་ཀྱི་གཡུས་ཚན་གྱི་རྩ་བ་ལས་ར་འགྱོཝ་མས། ད་རེས་རྩིགཔ་རྐྱབ་མི་དེ་གིས་ནཱ་ལུ་ཆུ་རུད་ཐོན་ནི་ལས་བཀག་ཚུགས་པའི་རེ་བ་ཡོད། རྩིགཔ་འདི་ལས་བརྟེན་ང་བཅས་ཚུ་ཉེན་སྲུང་འབད་ཚུགས་པའི་རེ་བ་ཡོད། རྩིགཔ་འདི་མ་རྐྱབ་པ་ཅིན་རོང་ཆུ་བྲལ་ཏེ་ང་བཅས་ཀྱི་ཁྱིམ་ཚུ་ཕྱགས་འབག་ནི་ཉེན་ཁ་འདུག། རྩིགཔ་རྐྱབ་མི་ལས་བརྟེན་ཆུ་རུད་ཐོན་ནི་ལས་བཀག་སྟེ་ང་བཅས་ལུ་ཕན་ཐོགས་པའི་རེ་བ་ཡོད། ཨིན་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཧེ་མ་ཡང་དེ་བཟུམ་མའི་རྩིགཔ་ཅིག་རྐྱབ་ཡོད་རུང་ཆུ་བྲལ་བའི་སྐབས་མེདཔ་བཏང་ཡོདཔ་ལས་ད་རེས་ཀྱི་རྩིགཔ་འདི་གིས་ནམ་ཚུན་སྒྲིང་སྒྲི་སྦེ་སྡོད་ཚུགས་ག་ཟེར་བའི་ཚ་གྱང་ཡོད་ཟེར་བཤད་ཅི། यो जालीले सर फाइदा चाहिँ अब किनभने पछाडिसम्मलाई चाहिँ རྩིགཔ་འདི་ལས་བརྟེན་ད་རེས་ཚར་གཅིག་ཕན་ཐོགས་ནི་ཨིན་རུང་གཏན་འཇགས་ཀྱི་ཐབས་ལམ་ཅིག་འདི་མེན་པས་ཟེར་མནོཝ་མས། རྩིགཔ་འདི་གིས་ལོ་གཉིས་གསུམ་དེ་ཅིག་ཐུབ་ནི་བཟུམ་ཅིག་འདུག། ཏེ་ཆུ་འདི་རྩིགཔ་གི་འོག་ལུ་འཛུལ་བའི་སྒང་ལས་གཞི་འགྱམ་སྒྲིང་སྒྲི་མེདཔ་བཟོཝ་མས། मेन कुरो चाहिँ यो तलबाट खोलिएर गएपछि यो जाली यसरी यति जुग ति सधैँको लागि चाहिँ རྩིགཔ་འདི་གིས་ཡུན་རིངམོ་སྦེ་འདི་ཐུབ་མི་ཚུགས་ནི་མས་ཟེར་མནོཝ་མས། རྩི་ས་དང་རྡོ་གིས་རྩིགཔ་སྦོམ་ཅིག་རྐྱབ་ཚུགས་པ་ཅིན་དྲག་ནི་མས། ཆུ་བྲལ་བའི་སྒང་ལས་རག་རོག་དང་འདམ་ཚུ་བསགས་ཏེ་རྩིགཔ་ཡང་ཆུ་ནང་ཐིམ་སོཔ་མས། དེ་འབདཝ་ལས་ཕན་སྦོམ་ཅིག་ཐོགས་མི་ཚུགས་པས། खोलिदिएपछि वाल लडिहाल्छ यताको फेर। ཨིན་རུང་རྒེད་འོག་བདག་སྐྱོང་དང་འཁྲིལཝ་ད་ རྩིགཔ་འདི་ལོ་ལྔ་ལྷགཔ་ཅིག་ཐུབ་སྦེ་རྐྱབ་ཡོདཔ་ལས་ཆུ་རུད་ཀྱི་ཉེན་ཁ་འདི་མར་ཕབ་འབད་ཚུགས་ཟེར་བཤད་ཅི། འགོ་དཔོན་ཚུ་གིས་སླབ་མི་ནང་རྩི་ས་དང་རྡོ་གི་རྩིགཔ་སྦོམ་སྦེ་རྐྱབ་ཚུགས་པ་ཅིན་ཆུ་རུད་ལས་གཏན་འཇགས་སྦེ་ཉེན་སྲུང་འབད་ཚུགས་ནི་ཨིན་རུང་རྒེད་འོག་ལུ་ད་རེས་མ་དངུལ་དེ་ཅིག་མེད་ཟེར་ཨིན་མས། དེ་འབདཝ་ལས་ད་རེས་འགྲོ་སོང་དངུལ་ཀྲམ་ས་ཡ་ལྔ་དེ་ཅིག་བཏང་སྟེ་རྩིགཔ་ཆུང་ཀུ་སྦེ་རྐྱབ་མི་མ་གཏོགས་གཞན་འབད་ཐབས་ཅིག་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལ་དབང་ཕྱུག་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་བཀྲ་ཤིས་སྒང་སག་སྟེང་ལུ་The Great Yeti Quest ཟེར་མི་གི་མི་རྒྱུད་ཀྱི་དུས་སྟོན་དེ་ལས་བརྟེན་ཏེ་མི་སྡེ་ནང་ཕན་ཐོགས་ཏེ་ཡོདཔ་ཨིན་མས། དེ་ཡང་དུས་སྟོན་འདི་དང་འབྲེལ་རྒེད་འོག་དེ་ནང་ཡོད་པའི་གི་ལམ་སྲོལ་ལེ་ཤ་ཅིག་ར་བརྩི་སྲུང་འབད་དེ་ཉམས་སྲུང་འབད་ཚུགས་ཏེ་ཡོདཔ་མ་ཚད་དེ་དམིགས་བསལ་གྱི་ཁྱིམ་གྲུབ་འབད་ཐངས་ཀྱི་རྟེན་འབྲེལ་འདི་ཡང་བརྩི་ཡོདཔ་སྦེ་བཤད་ཅི། སག་སྟེང་ལུ་ས་གོ་གཞན་དང་མ་འདྲ་བའི་ལམ་སྲོལ་ལེ་ཤ་ཅིག་ར་ཡོད་ས་ལས་གཅིག་ཁྱིམ་གྲུབ་ཀྱི་རྟེན་འབྲེལ་བརྩི་ཐངས་མ་འདྲཝ་སྦེ་ཡོད་མི་འདི་ཨིན་མས། ཏེ་ད་རེས་ནངས་པའི་ཁྱིམ་གྱི་བཟོ་བཀོད་དང་རྐྱབ་ཐངས་ཚུ་མ་འདྲཝ་སྦེ་ཡོད་རུང་རབ་གནས་འབད་ཐངས་ཀྱི་ལམ་སྲོལ་འདི་ཧེ་མ་བཟུམ་སྦེ་ར་ཡོདཔ་ཨིན་མས། ཁྱིམ་གྲུབ་ཀྱི་སྐབས་ལུ་བཟོ་དང་ལགཔ་ཚུ་དེ་ལས་མགྱོནམ་དང་གཡུས་ཁའི་མི་ཚུ་འཛོམས་དོ་ཡོདཔ་ད་ཁོང་ཆ་ཁྱབ་ལུ་ཇ་དང་གཡུས་ཁའི་ཆང་ཚུ་བྱིན་དོ་ཡོདཔ་ཨིན་མས། ཏེ་ཁྱིམ་གྲུབ་ཀྱི་སྐབས་ལུ་གཞན་དང་མ་འདྲ་བའི་ལམ་སྲོལ་ཅིག་ཕོ་མཚན་ཚུ་མི་གི་སྦུག་ལས་ཕར་འབག་སྟེ་མགྱོནམ་དང་ལགཔ་ཚུ་ལུ་ཇ་བྱིན་དོ་བཟུམ་སྦེ་བཟོ་སྟེ་མི་ཚུ་སྤྲོ་བ་བྱུང་བཅུག་དོ་ཡོདཔ་ཨིན་མས། ཨིན་རུང་དེ་སྦེ་འབད་དགོ་མི་བརྡ་མཚོན་ངོ་མ་འདི་རྐྱེན་བར་ཆད་བཟློག་ནི་གི་དོན་ལུ་ཨིནམ་སྦེ་བཤད་ཅི། ལག་པར་ཕོ་མཚན་འབག་མི་ཚུ་གིས་ཨོམ་དཀྱོག་དོ་བཟུམ་གྱི་སྒྲ་བཏོན་དོ་ཡོདཔ་ཨིན། དེ་ཡང་མི་ཚུ་ཉིནམ་གཅིག་ལཱ་འབད་བའི་ཤུལ་ལུ་ཇ་བྱིན་པའི་བརྡ་མཚོན་སྟོནམ་ཨིན། ཏེ་ཁོང་གིས་རྩེདམོ་རྩེ་དོ་བཟུམ་སྦེ་འབད་བའི་སྐབས་མི་ཚུ་སྤྲོ་བ་བྱུང་ནི་དང་ལ་ལུ་ངོ་ཚ་བཅུག་དོ་ཡོདཔ་ཨིན། དེ་སྦེ་འབད་མི་དེ་གིས་རྐྱེན་བར་ཆད་ཚུ་ལས་བཟློག་ནི་དང་ཁྱིམ་གསརཔ་དེ་ནང་རྟེན་འབྲེལ་བཟང་པོའི་བརྡ་མཚོན་སྟོནམ་ཨིན། དེ་བཟུམ་སྦེ་ལམ་སྲོལ་མ་འདྲཝ་ཅིག་ཁྱིམ་གྱི་ཇོ་བདག་གིས་ཨ་ཞེམ་དང་ཡང་ཅིན་ནུམོ་དེ་མེན་སྤུན་ཆ་ཨམ་སྲུ་ཅིག་ཁྱིམ་གྱི་ཕྱི་ཁ་ལས་ཐོག་ཁ་ལུ་ཐབ་ཀྱི་འཐེན་འབག་སྲོལ་ཡོད་མི་འདི་ཨིན་མས། ཏེ་ཨམ་སྲུ་འདི་ཐབ་ཀྱི་འཐེན་ནི་འགོ་བཙུགསཔ་དང་འབྲེལ་མི་ཚུ་གིས་འབྲོག་པའི་ཁ་སྐད་ནང་སྦེ་རང་ལུགས་ཀྱི་གླུ་གཞས་ཅིག་འཐེན་ཞིནམ་ལས་གླུའི་མཆོད་པ་ཕུལ་ཏེ་སྐྱབས་འཚོལ་དོ་ཡོདཔ་ཨིན་མས། ཏེ་ང་བཅས་ཆུང་ཀུ་སྒང་ལས་ཁྱིམ་རྐྱབ་རེ་རྐྱབ་ས་ཨ་ནི་འབད་ས་མཐོང་ཡི་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཨ་ཙི་ཅིག་ད་རེས་ནངས་པ་མི་འདི་ཚུ་ག་ར་ཟད་འགྲོ་ལུ་བལྟ་སྟེ་ཨ་ཙི་རེ་ཚད་མེད་པ་ལགས། གནས་བདག་གཞི་བདག་གི་ཁམས་གསུམ་ཨ་མ་ཇོ་མོ། ད་ངོ་མ་རབ་བྱུང་པ་ཅིན་ཏེ་ཁམས་གསུམ་ཨ་མ་ཇོ་མོ་འདི་ག་དེ་སྦེ་ཕུལ་ཚུགས་ནི་སྨོ་ལགས། ཨ་ནི་འདི་ཨ་མ་ཇོ་མོ་གི་སྐུ་ཚབ་བཟུམ་ཅིག་ཏེ་རང་གི་སྤུན་ཆ་ཅིག་རིགས་རྒྱུད་ལེགས་ཤོམ་ཅིག་ཏེ་ཨ་ཙི་ཅིག་རང་དང་དམ་ཚིག་ཅིག་ཡང་མཐུན་ཏེ་སྨོན་ལམ་གྱི་ཆེད་དུ་སྦེ་ཏེ་ཡར་ད་ཕུལ་དོ་ཟེར་ཞུ་ནི་ལགས། དེ་གི་ཤུལ་ལས་ཨམ་སྲུ་དེ་གིས་སྒལ་པ་ལུ་ཕོ་མཚན་བཀལ་ཏེ་ཁྱིམ་ནང་འགྱོཝ་ཨིནམ་ད་དེ་སྒང་མི་ཚུ་གིས་ཨ་ལོ་ངུ་བའི་སྐད་རྐྱབ་ས་མཐོངམ་ཨིན་མས། ཏེ་དེ་སྦེ་འབག་དགོ་མི་དེ་ཡང་ཁྱིམ་གྱི་ནང་ན་རྒྱུ་དང་བུ་ནོར་དར་ཞིང་རྒྱས་པའི་རྟེན་འབྲེལ་ལུ་དམིགས་ཏེ་ཨིན་མས། དེ་ལས་བླམ་དེ་གིས་ཁྱིམ་གྱི་རབ་གནས་གནང་བའི་ཤུལ་ལུ་དེ་ཁར་འཛོམས་མི་ག་ར་ལུ་བཞེས་སྒོ་དང་ཆང་ཚུ་ཆོག་སྒྲིག་བཀལ་ཏེ་བྱིནམ་ཨིན་མས། མ་གཞི་ལམ་སྲོལ་འདི་གི་སྐོར་ལས་ཁ་གསལ་ཅིག་ཡིག་ཐོག་ལུ་བཀོད་དེ་མེད་རུང་མི་ཚུ་གིས་ལམ་སྲོལ་འདི་དུས་རབས་13པའི་ནང་ལས་དར་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་དེ་བཟུམ་མའི་ལམ་སྲོལ་ཚུ་མི་རྒྱུད་ཀྱི་དུས་སྟོན་ནང་བརྩི་སྲུང་འབད་མི་འདི་གིས་ད་ལས་ཕར་ན་གཞོན་ཚུ་གིས་ཡང་ལམ་སྲོལ་འདི་ཉམས་མ་བཅུག་པར་བཞག་ནི་ལུ་བརྩོན་ཤུགས་བསྐྱེད་པའི་རེ་བ་ཡོད་ཟེར་བཤད་ཅི། ལམ་སྲོལ་འདི་མགྱོནམ་ཚུ་གིས་ལག་པར་ཁ་དར་གཡུགས་ཏེ་རང་ལུགས་ཀྱི་ཞབས་ཁྲ་ཚུ་འཐེན་ཏེ་མཇུག་བསྡུཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་དགོངས་འདུས་རྒེད་འོག་གི་དག་ས་གཡུས་ཚན་ནང་ཏེ་མི་སེར་ཚུ་གིས་དངུལ་ཐོག་གཙོ་བོ་ཨེལ་ཨེན་ཇི་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་སྤྱི་ལོ་2024ལུ་ཨེལ་ཨེན་ཇི་གུ་འབུབ་རྐྱབ་སྟེ་ཏེ་ཐོན་ཤུགས་ལུ་ཐོ་ཕོག་པའི་ཤུལ་ལུ་སོ་ནམ་པ་ཚུ་གིས་ཏེ་འོང་འབབ་ཀྱི་དོན་ལུ་ཨེལ་ཨེན་ཇི་དང་གཅིག་ཁར་གཞན་མི་ཚོད་བསྲེ་གི་ལཱ་འབད་ནི་འགོ་བཙུགས་ནུག། ཏེ་དེ་ཡང་ད་རེས་སོ་ནམ་པ་ཚུ་གིས་ཨེལ་ཨེན་ཇི་དང་གཅིག་ཁར་ས་ག་ཚུ་བཙུགས་དོ་ཡོདཔ་ཨིན་མས། དག་ས་གཡུས་ཚན་ནང་སོ་ནམ་གྱི་ཐོན་ཤུགས་གཙོ་བོ་ར་ཨེལ་ཨེན་ཇི་ཨིནམ་ད་དག་ས་ཀུ་མ་རྫོང་སྤྱི་འོག་ནང་ཁྱིམ་གུང་པ་63དེ་ཅིག་ཡོད་མི་ཆ་མཉམ་གྱིས་ཨེལ་ཨེན་ཇི་གི་ལཱ་འབད་དོ་ཡོདཔ་ཨིན་མས། ཏེ་ཨེལ་ཨེན་ཇི་གི་ལཱ་འབད་མི་ཅིག་སྐྱེས་ལོ་53ལང་མི་སྐལ་བཟང་དབང་འདུས་ཨིནམ་ད་ཁོ་གིས་འཕྲལ་ཁམས་ཅིག་ཁར་ཨེལ་ཨེན་ཇི་མང་སུ་སྦེ་བཙུགས་ནིའི་དོན་ལུ་ས་ཆ་ཨེ་ཀར་2དེ་ཅིག་བསལ་ཡོདཔ་ཨིན་མས། ཁོ་གི་འོང་འབབ་ལུ་ཕན་ཐོགས་ནིའི་དོན་ལུ་ད་རེས་ཨེལ་ཨེན་ཇི་དང་གཅིག་ཁར་ས་ག་ཡང་སླ་བསྲེ་སྦེ་བཙུགས་དོ་ཡོདཔ་སྦེ་བཤད་ཅི། ན་ཧིང་ངེ་གི་ཨེལ་ཨེན་ཇི་ཚུ་འབུབ་རྐྱབ་སྟེ་ལ་ལུ་སྐམ་སོཔ་ཨིན་རུང་ང་གིས་འོང་འབབ་འབུམ་གཅིག་དེ་ཅིག་བཟོ་ཚུགས་ཅི། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨེལ་ཨེན་ཇི་གི་གོང་ཨོ་ཏོག་ཏོ་ཐོབ་པས། ཨིན་རུང་འབུབ་དང་ནད་གཞི་ཚུ་ལས་བརྟེན་ལོ་ཐོག་འདི་ལུ་ཐོ་ཕོག་དོ་ཡོདཔ་ལས་ཚ་གྱང་ལངམ་མས། དེ་འབདཝ་ལས་ད་རེས་ཨེལ་ཨེན་ཇི་དང་གཅིག་ཁར་ས་ག་ཡང་བཙུགས་དོ། སྐལ་བཟང་བཟུམ་སྦེ་ར་གཞན་མི་སོ་ནམ་པ་ཚུ་གིས་ཡང་ཨ་ལན་ཇི་དང་གཅིག་ཁར་ས་སྒ་བཙུགས་དོ་ཡོདཔ་ཨིན་མས། སོ་ནམ་པ་ཚུ་གིས་སླབ་མི་ནང་ས་སྒ་དང་ཨ་ལན་ཇི་འདི་ས་གོ་དང་དྲོད་ཤུགས་ཅོག་ར་འཐདཔ་ནང་འཚོ་དོ་ཡོདཔ་ལས་གཅིག་ཁར་སྦེ་བཙུགས་པ་ཅིན་དྲག་པས་ཟེར་བཤད་ཅི། ཏེ་འོང་འབབ་ལས་དཔྱད་པ་ཅིན་ཨ་ལན་ཇི་འདི་དྲག་དོ་ཡོད་རུང་ས་སྒ་ཡང་བཙུགས་པ་ཅིན་འོང་འབབ་ཐེབས་སྦེ་ཐོབ་པས་ཟེར་ཨིན་མས། ན་ཧིང་ང་གིས་ས་ཆ་ཨེ་ཀར་1་དེ་ཅིག་ནང་ཨ་ལན་ཅི་བཙུགས་ཏེ་འོང་འབབ་འབུམ་གཅིག་དེ་ཅིག་བཟོ་ཡི། དུས་ཅི་ང་གིས་ཨ་ལན་ཅི་ཨེ་ཀར་2་ནང་བཙུགས་ཡི། ཨིན་རུང་ཨ་ལན་ཅི་ཚུ་འཚོ་བའི་སྐབས་ལ་ལུ་ཅིག་སྐམ་དོ་ཡོདཔ་ལས་ཐོན་ཤུགས་ག་དེ་སྦེ་འོང་ག་མི་ཤེས་པས། དེ་འབདཝ་ལས་ད་རེས་ཨ་ལན་ཅི་དང་གཅིག་ཁར་ས་སྒ་ཡང་བཙུགས་དོ། ཨེ་ཀར་1་དང་གཅིག་གི་ལཱ་འབད་མ་ཚུགས་ལགས། ད་ག་ཅི་འབད་ཟེར་བ་ཅིན་ད་ལོ་ནང་ཏེ་ཡར་ཡར་འགྱོ་སྦེ་ད་མ་པ་ལས་ར་འགྱོ་རུང་ར་མེད་འགྱོ་མས་ལགས། ད་མ་པ་ར་ཀའོ་ཙམ་མས་ལགས། ད་ཨ་ནི་འབད་ཞིནམ་ལས་ལོ་གནམ་མེད་ས་མེད་ཅིག་ལཱ་གནམ་མེད་ས་མེད་ཤུགས་འབད་མི་ཚུགས་པས་ལགས། ཨ་ནི་འབདཝ་ད་ཨེ་ཀར་1་དང་གཅིག་གི་རྩིས་འདི་ཏེ་བཟུམ་ཅིག་ཟེར་ཞུ་ནི་ལགས། ད་གོང་འདི་ལོ་གཅིག་ལོ་གཅིག་ཡར་ཡར་འགྱོ། ཏེ་མང་སུ་མང་སུ་ཐོབ་ད་ཏེ་ག་ར་ཏེ་ལུ་མ་དགའ་མི་དེ་མིན་འདུག་ལགས། ཏེ་ཨིན་རུང་འབད་མི་ཚུགས་པས་ལགས། དེ་སྒང་འབད་བ་ཅིན་འོང་འབབ་ཀྱི་གཞི་གཙོ་བོ་ར་ཚལ་ལུ་ཨིན། ཨིན་རུང་ཚལ་ལུ་ལས་འོང་འབབ་དེ་ཅིག་བཟོ་མ་ཚུགས་པའི་ཤུལ་ལུ་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ཡི། ཨིན་རུང་ད་རེས་ཨ་ལན་ཅི་གུ་ཡང་ནད་འབུབ་རྐྱབ་སྟེ་ཡོད། ནད་འབུབ་ལས་བརྟེན་ངེའི་ཨ་ལན་ཅི་ཕྱེད་ཀ་དེ་ཅིག་ར་མེདཔ་བཏང་ཡི། གོང་དུ་རྒེད་འོག་བདག་སྐྱོང་གིས་སླབ་མི་ནང་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ཚུགསཔ་ཅིག་འབད་དོ་ཟེར་ཨིན་མས། གཅིག་ང་བཅས་ཀྱི་གནས་གཞི་ཐོབ་མི་འདི་ཆུ་ལེགས་ཤོམ་མ་ཐོབ་ནི་འདི་གིས་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀེ་ར་ཨེལ་ཇི་ཟེར་ལགས། ད་ཀི་ལའི་མེཊ་རི་ཟི་ལི་ཡེནསི་གི་ཨ་ནཱ་ལུ་ཕཱནཌ་ཅིག་ཆ་འཇོག་གྲུབ་སྟེ་ཡོད་ལགས། ཏེ་ཨ་ནི་མ་དངུལ་འདི་2026་དང་27་གྱི་དོན་ལས་ལགས། ཏེ་ཡོངས་བསྡོམས་འབད་བ་ཅིན་ང་བཅས་ཀྱིས་ས་ཡ་དྲུག་དང་ཚག་ལྔ་དེ་ཅིག། ཏེ་ད་ལྟོ་ཨ་ལན་ཅི་གི་དོན་ལས་ཨིན་པ་ཅིན་ས་ཡ་བཞི་ལྷགཔ་ཅིག་ཨ་ནི་ནང་ལུ་ཏེ་ང་བཅས་ཀྱིས་རེན་ཝ་ཊར་ཧར་ཝེསི་ཊིང་གི་ཨ་ནི་སི་ཊོ་རེཇ་འདི་ཚུ་བཟོ་ནི་གི་ཨིན་པས་ལགས། ཏེ་ཧེ་མའི་ནམ་དུས་ལུ་སོ་ནམ་པ་ཚུ་གིས་ཨ་ལན་ཅི་ཀེ་ཇི་གང་ལུ་ཏི་རུ་1500་ལྷགཔ་ཅིག་དང་ས་སྒ་ཀེ་ཇི་རེ་ལུ་30་དེ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཁ་ཐུག་གློག་སྐྱེམ་ནི་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5་པའི་ཚེས་16་ལྷག་པའི་ཧེ་མ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་བསྟེན་ནི་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་16་ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་བང་མཛོད་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཏེ་སྐྱེ་ཤིང་མེ་ཏོག་བཙུགས་ནི་དེ་ལས་སྨན་བཟོ་ནི་དང་བསྟེན་ནི་ཏེ་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གསེར་མཚོ་སྤྱི་འོག་གི་ཚོགས་པ་མཐར་ཕྱིན་དང་སྡེ་ཚན་གྱིས་དབོན་པ་གནས་ལུགས་པས་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་བདེ་སྐྱིད་འབྱུང་ནི་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་ཏེ་རང་ཟླ་5་པའི་ཚེས་18་ལས་ཁལ་གཅིག་སྤྱི་ཟླ་7་པའི་སྤྱི་ཚེས་3་ལས་5་ཚུན་མ་གཅིག་ཁྲོས་མ་ནག་མོའི་ཚོགས་འབུམ་དང་རི་བོ་བསང་མཆོད་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་གི་ཚོགས་པ་མཐར་ཕྱིན་དང་གཅིག་ཁར་1765656་4་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་7པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཡོདཔ་མས། དེ་དང་འཁྲིལ་ཏེ་སྨྱོ་རྫས་དེ་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དེ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་གེ་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་གེ་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊཱན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊཱན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གྱི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊཱན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ནི་གངས་རི་གིས་སྐོར་ར་རྐྱབ་སྟེ་གི་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་ས་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་ཀ་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་ཀ་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཡོདཔ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐགས་ཤིང་སྦེ་ལག་ལེན་འཐབ་མ་ཤེས། ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་གླང་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་དེ་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབཔ་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚལ་སིལ་གྱི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚལ་སིལ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ नागपा संगेस का है ना? जुले, सोनम। सोनम। सोनम, सोनम यांगड्रोल। མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གི་དེ་དྲང་གེ་ཟེར་ཁ་བཟངམ་འབད་མི་ཡང་ལེ་ཤ་ཐོན་མས། अच्छा, अच्छा। नहीं तो मैं चाय बनाएगा। अच्छा। छाजा बनाएगा। अच्छा। या, शुक्रिया, शुक्रिया, टाशी देले। अच्छा, अच्छा। या, जुले। हाँ, जुले, या, जुले। འབྲུག་པའི་རྒྱན་ཆ་གྱོན་མི་མཐོང་པའི་སྐབས་མི་ཚུ་དག་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. अच्छा, Drukpa, yeah. Yeah. The Leh is the hidden place and very, very old. Oh. Very few people know. Nowadays it is developed. འདི་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་དགོན་ཅ་ངེའི་མིང་ལགས། ཨོ། བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? Uniform. དགོན་ཅ། དགོན་ཅ། ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One is same almost. ཏེ་ང་བཅས་ཀྱི་ཏེ་ what do you call this pocket? ནམ་རག། ནམ་རག། ང་བཅས་ཧིམ་ཆུ་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། ཨ་སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨ་སྐེ་རགས། There is very little. ཨོ། ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གི་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10ཨིན་མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20ཨིན་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་འདི་ནང་ཡོད་པའི་ལམ་སྲོལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་རྒྱན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གི་རྒྱན་འདི་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ཡང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱོལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་སྦྲམ་རྩི་ལྡན་ལེགས་ཤོམ་ཚུ་བཏུབ་པ་སྦེ་འོངམ་མེན་པར་སབ་ཁེ་ཁེ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སི་ཏུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེ་ཧིང་ག་དེ་སྦེ་ཨིན་ན་མ་ཤེས་རུང་འདི་ནང་འགྱོ་བལྟཝ་ད་གླེ་གི་ས་ཆ་འདི་གཡས་གཡོན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་འདི་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་ཟེར་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་བསྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་ཁྱེགས་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་ཁྱེགས་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆེ། དཀར་ཆེ། ཨ་ལ་ལ། དཀར་ཆེ་མེན་མས་ལགས། ནཱ་ལ་དྭགས་ཀྱི་མིང་། རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆེ་ཟ་མས་ལགས། ཨ་ནི་འདི་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇ་ཨིན་ན་སུ་ཇ། ས་གི་མིང་ག་ཅི་སྨོ། ནཱ་ས་གི་མིང་། ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་ཞིམ་མས་ལགས། ནཱ་མི་རུ་གི་མི་དང་གཅིག་ཁར་དཀར་ཆེ་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་ཞོན་འགྱོ་འགྱོཝ་ཨིན་ན། ཉིན་གྲངས་ག་དེ་ཅིག་ཨིན། བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་ཕར། ཨ་མ་གིས་ཀི་ལོ་ག་དེ་ཅིག་ཡོད། 60 ལྷག་ཙམ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ་ཨ་མ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གཡུས་ཚན་ལེ་ཤ་ཅིག་མཐོངམ་ལས་གཡུས་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་གཡུས་ཁའི་གནས་སྟངས་དང་མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་གཡུས་ཚན་ཅིག་ནང་འཐོན་བལྟ་བའི་སྒང་ཨིན། མིང་བསོད་ནམས། བསོད་ནམས། མེད་རུང་གཡུས་འདི་ས་གནས་མཐའ་ཟུར་ཅིག་ནང་ཨིན་རུང་དེ་ནང་གི་མི་དང་ལས་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་རྒྱལམོ་སྐྱོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སྲོལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་ཡང་མི་ཤོར། ལྟོ་ཟ་སྦེ། ལྟོ་ཟ་སྦེ། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ་ཨ་ནི་བཟུམ་སྦེ་བང་སྒྲོམ་ནང་ཤིང་དང་དེ་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུ་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་གྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལ་གི་མིང་སྟག་ལང་ལ་ཟེར་མི་ཨིན། ལ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་བཤེད་དེ་བུང་བཏང་ནི་ལུ་ལཱ་ཁག་བཏངམ་མས། ལ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབ་སྟེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་ཐོནམ་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? གདན། གདན། གཙུག་གདན། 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 ཁུ་ལུ་གཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ཨ་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་གཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་ཕུ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོངམ་མས། 10། 10 दिन। ལཱ་འཐོན་སར་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་བོ་ལག་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རི་གི་མཐའ་བཞིམ་ལས་སྤུབ་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རི་གིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོགས་ཆགས་ག་ནི་ཡང་མེད་པར་ཡོདཔ་ལས་བྱ་ཐང་ནང་ལྷོད་ལྷོདཔ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་འཐེན་མ་བཏུབ་ལས་ཆུ་འཐེན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བལྟ་དགོཔ་ཨིན་མས། ལག་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་ཐོན་ཏེ་འབད་རུང་འབག་སྟོང་མ་བཏང་པར་དགུན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནང་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པའི་གི་སྲས་ཀྱིས་སྦེ་བཞེངས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བཀོ་འབག་སྟེ་འབག་སྟོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་ལངས་ཏེ་ཡོད། གཡུས་འདི་ནང་ཤིང་དང་ནོར་གྱི་ཨ་ཝ་ཚུ་འཐག་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོངམ་མས། ང་གཡུས་འདི་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལག་ནོར་དང་གཅིག་ཁར་བྱ་སར་སོང་ཡོདཔ་ལས་གཡུས་འདི་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་དཀྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་གཡུས་འདི་གི་སྦོ་ལོགས་ཁ་ལས་ཕར་འཁྱམས་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་ཆུང་པས་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུང་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱུར་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཚུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་གྱི་ལུ་རྐྱངམ་ཅིག་སྡོད་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་དཀརམོ་ཚུ་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་འབུ་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་དཀརམོ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་བྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷ་བྱ་སྦེ་གུས་ཞབས་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལ་ལྷ་མོའི་རྫིང་ཁའི་གསེར་ཐིག་བ་སྒར་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གསེར་མཚོ་སྤྱི་འོག་གི་ཚོགས་པ་མཐར་ཕྱིན་དང་སྡེ་ཚན་གྱིས་ཨོམ་པ་གནས་ལུ་སྦེ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་བདེ་སྐྱིད་འབྱུང་ནི་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་ཏེ་རང་ཟླ་5པའི་ཚེས་18ལས་ཁལ་གཅིག་སྤྱི་ཟླ་7པའི་སྤྱི་ཚེས་3ལས་5ཚུན་མ་གཅིག་ཁྲོས་མ་ནག་མོའི་ཚོགས་འབུམ་དང་རི་བོ་བསང་མཆོད་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་གི་ཚོགས་པ་མཐར་ཕྱིན་དང་གཅིག་ཁར་17656564ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་ཧྲམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱི་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གི་ཕྱུག་པོའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གསེར་མཚོ་སྤྱི་འོག་གི་ཚོགས་པ་མཐར་ཕྱིན་དང་སྡེ་ཚན་གྱིས་ཨོམ་པ་གནས་ལུ་སྦེ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་བདེ་སྐྱིད་འབྱུང་ནི་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་ཏེ་རང་ཟླ་5པའི་ཚེས་18ལས་ཁལ་གཅིག་སྤྱི་ཟླ་7པའི་སྤྱི་ཚེས་3ལས་5ཚུན་མ་གཅིག་ཁྲོས་མ་ནག་མོའི་ཚོགས་འབུམ་དང་རི་བོ་བསང་མཆོད་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ ཐུགས་སྨོན་གནང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་གི་ཚོགས་པ་མཐར་ཕྱིན་དང་གཅིག་ཁར་17656564ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོས་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24Rགྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40Rདང་70Rགྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40Rདང་70Rགྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40Rདང་70Rགྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊཱན་28དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊཱན་35ཨིན། དེ་སྦེ་འབད་བ་ཅིན་24Rགྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24Rགྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊཱན་21.2ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་སྲུང་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་པས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40Rདང་70Rགྱི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊཱན་28ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་གི་བསམ་རང་རོང་ཆུ་བདའ་སྟེ་ཆུ་རུད་བཀག་ནི་གི་རྩིགཔ་ཚུ་རྐྱབ་སྟེ་ཡོད་རུང་མི་ཚུ་གིས་ཤུལ་ལས་རྩིགཔ་དེ་གིས་ཆུ་རུད་ག་དེ་སྦེ་བཀག་ཚུགས་ག་ཟེར་བའི་ཚ་གྱང་ཡོད་ཟེར་ཨིན་མས། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་འདི་གཟའ་པ་སངས་ལས་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་ངང་མཚོ་ཐང་སྟོད་སྤྱི་འོག་གི་མི་སེར་ཚུ་ལོ་ལེགས་བཅད་དེ་བསམ་རང་རོང་ཆུ་ལས་བརྟེན་ཏེ་གཡུས་ཁར་ཆུ་རུད་མི་ཐོན་ག་ཟེར་བའི་ཚ་གྱང་ལང་སྟེ་ར་སྡོད་དགོཔ་ཐོན་ནུག། དེ་ཨིན་རུང་མི་སེར་ཚུ་གིས་ཉེན་སྲུང་གི་དོན་ལུ་ད་རེས་བསམ་རང་རོང་ཆུ་བདའ་སྟེ་ཆུ་རུད་བཀག་ནི་གི་རྩིགཔ་ཚུ་རྐྱབ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་རྩིགཔ་རྐྱབ་མི་དེ་གིས་ཁོང་ལུ་ད་རེས་ཚར་གཅིག་ཕན་ཐོགས་ནི་ཨིན་རུང་ཤུལ་ལས་ཏེ་ཆུ་རུད་སྦོམ་སྦེ་ཐོན་པ་ཅིན་རྩིགཔ་དེ་གིས་བཀག་ཚུགས་པ་ལུ་ལཱ་ཁག་འོང་ནི་མས་ཟེར་བཤད་ཅི། གནམ་བྱཱར་ཨ་རྟག་ར་རོང་ཆུ་འདི་འདྲེས་ཏེ་རྡོ་དང་ཤིང་སྦོམ་ཚུ་འབག་འོང་དོ་ཡོདཔ་ལས་ཆུའི་མཐའ་མར་ཡོད་པའི་གཡུས་ཚན་གྱི་མི་སེར་ཚུ་དང་བསམ་ས་གཞི་དེ་ལས་ཁྱིམ་དང་རྒྱུ་དངོས་ཚུ་གུ་གནོད་པ་འབྱུང་ནི་ཉེན་ཁ་ཡོདཔ་ཨིན་མས། ཏེ་རོང་ཆུ་འདི་འདྲེས་པའི་སྐབས་ཆུའི་ཚད་གཞི་འདི་གཡུས་ཀྱི་རྩ་བར་ར་ལྷོད་དོ་ཡོདཔ་ཨིན་མས། རོང་ཆུ་འདི་ལས་བརྟེན་སྟབས་མ་བདེཝ་སྦོམ་མ་ཐོནམ་ལས་ར་ཉེན་སྲུང་གི་ཐབས་ལམ་ཅིག་སྦེ་རོང་ཆུ་འདི་གི་མཐའམ་བདའ་སྟེ་རྩིགཔ་ཅིག་རྐྱབ་ནུག། ཧེ་མ་འབད་བ་ཅིན་རོང་ཆུ་འདི་གཡུས་སྒོ་གི་ཉེ་འདབས་ལས་འགྱོ་ནི་ར་མེད། ཨིན་རུང་ཡུདཔ་ཅིག་ལས་ཆུ་ཁ་བསྒྱུར་ཏེ་ང་བཅས་ཀྱི་གཡུས་ཚན་གྱི་རྩ་བ་ལས་ར་འགྱོཝ་མས། ད་རེས་རྩིགཔ་རྐྱབ་མི་དེ་གིས་ནཱ་ལུ་ཆུ་རུད་ཐོན་ནི་ལས་བཀག་ཚུགས་པའི་རེ་བ་ཡོད། རྩིགཔ་འདི་ལས་བརྟེན་ང་བཅས་ཚུ་ཉེན་སྲུང་འབད་ཚུགས་པའི་རེ་བ་ཡོད། རྩིགཔ་འདི་མ་རྐྱབ་པ་ཅིན་རོང་ཆུ་འདྲེས་ཏེ་ང་བཅས་ཀྱི་ཁྱིམ་ཚུ་ཕྱགས་འབག་ནི་ཉེན་ཁ་འདུག། རྩིགཔ་རྐྱབ་མི་ལས་བརྟེན་ཆུ་རུད་ཐོན་ནི་ལས་བཀག་སྟེ་ང་བཅས་ལུ་ཕན་ཐོགས་པའི་རེ་བ་ཡོད། ཨིན་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཧེ་མ་ཡང་དེ་བཟུམ་མའི་རྩིགཔ་ཅིག་རྐྱབ་ཡོད་རུང་ཆུ་འདྲེས་པའི་སྐབས་མེདཔ་བཏང་ཡོདཔ་ལས་ད་རེས་ཀྱི་རྩིགཔ་འདི་གིས་ནམ་ཚུན་སྒྲིང་སྒྲིང་སྦེ་སྡོད་ཚུགས་ག་ཟེར་བའི་ཚ་གྱང་ཡོད་ཟེར་བཤད་ཅི། यो जालीले सर फाइदा चाहिँ अब किनभने पछाडिसम्मलाई चाहिँ རྩིགཔ་འདི་ལས་བརྟེན་ད་རེས་ཚར་གཅིག་ཕན་ཐོགས་ནི་ཨིན་རུང་གཏན་འཇགས་ཀྱི་ཐབས་ལམ་ཅིག་འདི་མེན་པས་ཟེར་མནོཝ་མས། རྩིགཔ་འདི་གིས་ལོ་གཉིས་གསུམ་དེ་ཅིག་ཐུབ་ནི་བཟུམ་ཅིག་འདུག། ཏེ་ཆུ་འདི་རྩིགཔ་གི་འོག་ལུ་འཛུལ་བའི་སྒང་ལས་གཞི་འགྱམ་སྒྲིང་སྒྲིང་མེདཔ་བཟོཝ་མས། मेन कुरो चाहिँ यो तलबाट खोलिएर गएपछि यो जाली यसरी यति जुग ति सधैँको लागि चाहिँ རྩིགཔ་འདི་གིས་ཡུན་རིངམོ་སྦེ་འདི་ཐུབ་མི་ཚུགས་ནི་མས་ཟེར་མནོཝ་མས། རྩི་ས་དང་རྡོ་གིས་རྩིགཔ་སྦོམ་ཅིག་རྐྱབ་ཚུགས་པ་ཅིན་དྲག་ནི་མས། ཆུ་འདྲེས་པའི་སྒང་ལས་རག་རོ་དང་འདམ་ཚུ་བསགས་ཏེ་རྩིགཔ་ཡང་ཆུ་ནང་ཐིམ་སོཔ་མས། དེ་འབདཝ་ལས་ཕན་སྦོམ་ཅིག་ཐོགས་མི་ཚུགས་པས། खोलिदिएपछि वाल लडिहाल्छ यताको फेर। ཨིན་རུང་རྒེད་འོག་བདག་སྐྱོང་དང་འཁྲིལཝ་ད་རྩིགཔ་འདི་ལོ་ལྔ་ལྷགཔ་ཅིག་ཐུབ་སྦེ་རྐྱབ་ཡོདཔ་ལས་ཆུ་རུད་ཀྱི་ཉེན་ཁ་འདི་མར་ཕབ་འབད་ཚུགས་ཟེར་བཤད་ཅི། འགོ་དཔོན་ཚུ་གིས་སླབ་མི་ནང་རྩི་ས་དང་རྡོ་གིས་རྩིགཔ་སྦོམ་སྦེ་རྐྱབ་ཚུགས་པ་ཅིན་ཆུ་རུད་ལས་གཏན་འཇགས་སྦེ་ཉེན་སྲུང་འབད་ཚུགས་ནི་ཨིན་རུང་རྒེད་འོག་ལུ་ད་རེས་མ་དངུལ་དེ་ཅིག་མེད་ཟེར་ཨིན་མས། དེ་འབདཝ་ལས་ད་རེས་འགྲོ་སོང་དངུལ་ཀྲམ་ས་ཡ་ལྔ་དེ་ཅིག་བཏང་སྟེ་རྩིགཔ་ཆུང་ཀུ་སྦེ་རྐྱབ་མི་མ་གཏོགས་གཞན་འབད་ཐབས་ཅིག་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་བཀྲ་ཤིས་སྒང་ས་སྟེང་ལུ་The Great Yeti Quest ཟེར་མི་ཏེ་མི་རྒྱུད་ཀྱི་དུས་སྟོན་དེ་ལས་བརྟེན་ཏེ་མི་སྡེ་དེ་ནང་ཕན་ཐོགས་ཏེ་ཡོདཔ་ཨིན་མས། དེ་ཡང་དུས་སྟོན་དེ་དང་འབྲེལ་ཏེ་རྒེད་འོག་དེ་ནང་ཡོད་པའི་གི་ལམ་སྲོལ་ལེ་ཤ་ཅིག་ར་བརྩི་སྲུང་འབད་དེ་ཉམས་སྲུང་འབད་ཚུགས་ཏེ་ཡོདཔ་མ་ཚད་དམིགས་བསལ་གྱིས་ཏེ་ཁྱིམ་སྒྲུབ་འབད་ཐངས་ཀྱི་རྟེན་འབྲེལ་དེ་ཡང་བརྩི་ཡོདཔ་ཨིན་མས། ས་སྟེང་ལུ་ས་གོ་གཞན་དང་མ་འདྲ་བའི་ལམ་སྲོལ་ལེ་ཤ་ཅིག་ར་ཡོད་ས་ལས་གཅིག་ཁྱིམ་སྒྲུབ་ཀྱི་རྟེན་འབྲེལ་བརྩི་ཐངས་མ་འདྲཝ་སྦེ་ཡོད་མི་དེ་ཨིན་མས། ཏེ་ད་རེས་ནངས་པའི་ཁྱིམ་གྱི་བཟོ་བཀོད་དང་རྐྱབ་ཐངས་ཚུ་མ་འདྲཝ་སྦེ་ཡོད་རུང་རབ་གནས་འབད་ཐངས་ཀྱི་ལམ་སྲོལ་དེ་ཧེ་མ་བཟུམ་སྦེ་ར་ཡོདཔ་ཨིན་མས། ཁྱིམ་སྒྲུབ་ཀྱི་སྐབས་ལུ་ཟོག་དང་ལགཔ་ཚུ་དེ་ལས་མགྱོནམ་དང་གཡུས་ཁའི་མི་ཚུ་འཛོམས་དོ་ཡོདཔ་ད་ཁོང་ཆ་ཁྱབ་ལུ་ཇ་དང་གཡུས་ཁའི་ཆང་ཚུ་བྱིན་དོ་ཡོདཔ་ཨིན་མས། ཏེ་ཁྱིམ་སྒྲུབ་ཀྱི་སྐབས་ལུ་གཞན་དང་མ་འདྲ་བའི་ལམ་སྲོལ་ཅིག་ཕོ་མཚན་ཚུ་མི་གི་སྦུག་ལས་ཕར་འབག་སྟེ་མགྱོནམ་དང་ལགཔ་ཚུ་ལུ་ཇ་བྱིན་དོ་བཟུམ་སྦེ་བཟོ་སྟེ་མི་ཚུ་སྤྲོ་བ་འབྱུང་བཅུག་དོ་ཡོདཔ་ཨིན་མས། ཨིན་རུང་དེ་སྦེ་འབད་དགོ་མི་བརྡ་མཚོན་ངོ་མ་འདི་རྐྱེན་བར་ཆད་བཟློག་ནི་གི་དོན་ལུ་ཨིནམ་སྦེ་བཤད་ཅི། ལག་པར་ཕོ་མཚན་འབག་མི་ཚུ་གིས་ཨོམ་དཀྱོག་དོ་བཟུམ་གྱི་སྒྲ་བཏོན་དོ་ཡོདཔ་ཨིན། དེ་ཡང་མི་ཚུ་ཉིནམ་གཅིག་ལཱ་འབད་བའི་ཤུལ་ལུ་ཇ་བྱིན་པའི་བརྡ་མཚོན་སྟོནམ་ཨིན། ཏེ་ཁོང་གིས་རྩེདམོ་རྩེ་དོ་བཟུམ་སྦེ་འབད་བའི་སྐབས་མི་ཚུ་སྤྲོ་བ་བྱུང་ནི་དང་ལ་ལུ་ངོ་ཚ་བཅུག་དོ་ཡོདཔ་ཨིན། དེ་སྦེ་འབད་མི་དེ་གིས་རྐྱེན་བར་ཆད་ཚུ་ལས་བཟློག་ནི་དང་ཁྱིམ་གསརཔ་དེ་ནང་རྟེན་འབྲེལ་བཟང་པོའི་བརྡ་མཚོན་སྟོནམ་ཨིན། དེ་བཟུམ་སྦེ་ལམ་སྲོལ་མ་འདྲཝ་ཅིག་ཁྱིམ་གྱི་ཇོ་བདག་གིས་ཨ་ཞེམ་དང་ཡང་ཅིན་ནུམོ་དེ་མེན་སྤུན་ཆ་ཨམ་སྲུ་ཅིག་ཁྱིམ་གྱི་ཕྱི་ཁ་ལས་ཐོག་ཁ་ལུ་ཐགཔ་གིས་འཐེན་འབག་སྲོལ་ཡོད་མི་འདི་ཨིན་མས། ཏེ་ཨམ་སྲུ་འདི་ཐགཔ་གིས་འཐེན་ནི་འགོ་བཙུགསཔ་དང་འབྲེལ་མི་ཚུ་གིས་འབྲོག་པའི་ཁ་སྐད་ནང་སྦེ་རང་ལུགས་ཀྱི་གླུ་གཞས་ཅིག་འཐེན་ཞིནམ་ལས་ཀླུའི་མཆོད་པ་ཕུལ་ཏེ་སྐྱབས་འཚོལ་དོ་ཡོདཔ་ཨིན་མས། ཏེ་ང་བཅས་ཆུང་ཀུ་སྒང་ལས་ཁྱིམ་རྐྱབ་རི་རྐྱབ་ས་ཨ་ནི་འབད་ས་མཐོང་ཡི་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ཨ་ཙི་ཅིག་ད་རེས་ནངས་པ་མི་འདི་ཚུ་ག་ར་ཟད་འགྲོ་ལུ་བལྟ་སྟེ་ཨ་ཙི་རེ་ཚད་མེད་པ་ལགས། གནས་བདག་གཞི་བདག་གི་ཁམས་གསུམ་ཨ་མ་ཇོ་མོ། ད་ངོ་མ་རབ་བྱུང་པ་ཅིན་ཏེ་ཁམས་གསུམ་ཨ་མ་ཇོ་མོ་འདི་ག་དེ་སྦེ་ཕུལ་ཚུགས་ནི་སྨོ་ལགས། ཨ་ནི་འདི་ཨ་མ་ཇོ་མོ་གི་སྐུ་ཚབ་བཟུམ་ཅིག་ཏེ་རང་གི་སྤུན་ཆ་ཅིག་རིགས་རྒྱུད་ལེགས་ཤོམ་ཅིག་ཏེ་ཨ་ཙི་ཅིག་རང་དང་དམ་ཚིག་ཅིག་ཡང་མཐུན། ཏེ་སྨོན་ལམ་གྱི་ཆེད་དུ་སྦེ་ཏེ་ཡར་ད་ཕུལ་དོ་ཟེར་ཞུ་ནི་ལགས། དེ་གི་ཤུལ་ལས་ཨམ་སྲུ་དེ་གིས་སྒལ་པ་ལུ་ཕོ་མཚན་བཀལ་ཏེ་ཁྱིམ་ནང་འགྱོཝ་ཨིནམ་ད་དེ་སྒང་མི་ཚུ་གིས་ཨ་ལུ་ངུ་བའི་སྐད་རྐྱབ་ས་མཐོངམ་ཨིན་མས། ཏེ་དེ་སྦེ་འབག་དགོ་མི་དེ་ཡང་ཁྱིམ་གྱི་ནང་ན་རྒྱུ་དང་བུ་ནོར་དར་ཞིང་རྒྱས་པའི་རྟེན་འབྲེལ་ལུ་དམིགས་ཏེ་ཨིན་མས། དེ་ལས་བླམ་དེ་གིས་ཁྱིམ་གྱི་རབ་གནས་གནང་བའི་ཤུལ་ལུ་དེ་ཁར་འཛོམས་མི་ག་ར་ལུ་བཞེས་སྒོ་དང་ཆང་ཚུ་ཕྱོགས་སྒྲིག་བཀལ་ཏེ་བྱིནམ་ཨིན་མས། མ་གཞི་ལམ་སྲོལ་འདི་གི་སྐོར་ལས་ཁ་གསལ་ཅིག་ཡིག་ཐོག་ལུ་བཀོད་དེ་མེད་རུང་མི་ཚུ་གིས་ལམ་སྲོལ་འདི་དུས་རབས་13པའི་ནང་ལས་དར་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་དེ་བཟུམ་མའི་ལམ་སྲོལ་ཚུ་མི་རྒྱུད་ཀྱི་དུས་སྟོན་ནང་བརྩི་སྲུང་འབད་མི་དེ་གིས་ད་ལས་ཕར་ན་གཞོན་ཚུ་གིས་ཡང་ལམ་སྲོལ་འདི་ཉམས་མ་བཅུག་པར་བཞག་ནི་ལུ་བརྩོན་ཤུགས་བསྐྱེད་པའི་རེ་བ་ཡོད་ཟེར་བཤད་ཅི། ལམ་སྲོལ་འདི་མགྱོནམ་ཚུ་གིས་ལག་པར་ཁ་དར་གཡུགས་ཏེ་རང་ལུགས་ཀྱི་ཞབས་ཁྲ་ཚུ་འཐེན་ཏེ་མཇུག་བསྡུཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་དགོངས་འདུས་རྒེད་འོག་གི་དག་ས་གཡུས་ཚན་ནང་ཏེ་མི་སེར་ཚུ་གིས་དངུལ་ཐོག་ཚུ་ཨ་ལན་ཅི་ལུ་བཏོན་དོ་ཡོདཔ་ཨིན་མས། ཏེ་ཨིན་རུང་སྤྱི་ལོ་2024ལུ་ཏེ་ཨ་ལན་ཅི་གུ་འབུབ་རྐྱབ་སྟེ་ཐོན་ཤུགས་ལུ་ཐོ་ཕོག་པའི་གི་ཤུལ་ལུ་ཏེ་སོ་ནམ་པ་ཚུ་གི་འོང་འབབ་ཀྱི་དོན་ལུ་ཨ་ལན་ཅི་དང་གཅིག་ཁར་གཞན་མི་ཚོད་བསྲེ་གི་ལཱ་འབད་ནི་ཡང་འགོ་བཙུགས་ནུག། ཏེ་དེ་ཡང་ད་རེས་སོ་ནམ་པ་ཚུ་གིས་ཨ་ལན་ཅི་དང་གཅིག་ཁར་ས་ག་ཚུ་བཙུགས་དོ་ཡོདཔ་ཨིན་མས། དག་ས་གཡུས་ཚན་ནང་སོ་ནམ་གྱི་ཐོན་ཤུགས་གཙོ་བོ་ར་ཨ་ལན་ཅི་ཨིནམ་ད་དག་ས་ཀུ་མ་རྫོང་སྤྱི་འོག་ནང་ཁྱིམ་གུང་པ་63དེ་ཅིག་ཡོད་མི་ཆ་མཉམ་གྱིས་ཨ་ལན་ཅི་གི་ལཱ་འབད་དོ་ཡོདཔ་ཨིན་མས། ཏེ་ཨ་ལན་ཅི་གི་ལཱ་འབད་མི་ཅིག་སྐྱེས་ལོ་53ལང་མི་སྐལ་བཟང་དབང་འདུས་ཨིནམ་ད་ཁོ་གིས་འཕྲལ་ཁམས་ཅིག་ཁར་ཨ་ལན་ཅི་མང་སུ་སྦེ་བཙུགས་ནིའི་དོན་ལུ་ས་ཆ་ཨེ་ཀར་2དེ་ཅིག་བསལ་ཡོདཔ་ཨིན་མས། ཁོ་གི་འོང་འབབ་ལུ་ཕན་ཐོགས་ནིའི་དོན་ལུ་ད་རེས་ཨ་ལན་ཅི་དང་གཅིག་ཁར་ས་ག་ཡང་སླ་བསྲེ་སྦེ་བཙུགས་དོ་ཡོདཔ་སྦེ་བཤད་ཅི། ན་ཧིང་ངེ་གི་ཨ་ལན་ཅི་ཚུ་འབུབ་རྐྱབ་སྟེ་ལ་ལུ་སྐམ་སོཔ་ཨིན་རུང་ང་གིས་འོང་འབབ་འབུམ་གཅིག་དེ་ཅིག་བཟོ་ཚུགས་ཅི། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་གི་གོང་ཨོ་ཏོག་ཏོ་ཐོབ་པས། ཨིན་རུང་འབུབ་དང་ནད་གཞི་ཚུ་ལས་བརྟེན་ལོ་ཐོག་འདི་ལུ་ཐོ་ཕོག་དོ་ཡོདཔ་ལས་ཚ་གྱང་ལངམ་མས། དེ་འབདཝ་ལས་ད་རེས་ཨ་ལན་ཅི་དང་གཅིག་ཁར་ས་ག་ཡང་བཙུགས་དོ། སྐལ་བཟང་བཟུམ་སྦེ་ར་གཞན་མི་སོ་ནམ་པ་ཚུ་གིས་ཡང་ཨ་ལན་ཅི་དང་གཅིག་ཁར་ས་ག་བཙུགས་དོ་ཡོདཔ་ཨིན་མས། སོ་ནམ་པ་ཚུ་གིས་སླབ་མི་ནང་ས་ག་དང་ཨ་ལན་ཅི་འདི་ས་གོ་དང་དྲོད་ཤུགས་ཅོག་ར་འཐདཔ་ནང་འཚོ་དོ་ཡོདཔ་ལས་གཅིག་ཁར་སྦེ་བཙུགས་པ་ཅིན་དྲག་པས་ཟེར་བཤད་ཅི། ཏེ་འོང་འབབ་ལས་དཔྱད་པ་ཅིན་ཨ་ལན་ཅི་འདི་དྲག་དོ་ཡོད་རུང་ས་ག་ཡང་བཙུགས་པ་ཅིན་འོང་འབབ་ཐེབས་སྦེ་ཐོབ་པས་ཟེར་ཨིན་མས། ན་ཧིང་ང་གིས་ས་ཆ་ཨེ་ཀར་1དེ་ཅིག་ནང་ཨ་ལན་ཅི་བཙུགས་ཏེ་འོང་འབབ་འབུམ་གཅིག་དེ་ཅིག་བཟོ་ཡི། དུས་ཅི་ང་གིས་ཨ་ལན་ཅི་ཨེ་ཀར་2ནང་བཙུགས་ཡི། ཨིན་རུང་ཨ་ལན་ཅི་ཚུ་འཚོ་བའི་སྐབས་ལ་ལུ་ཅིག་སྐམ་དོ་ཡོདཔ་ལས་ཐོན་ཤུགས་ག་དེ་སྦེ་འོང་ག་མི་ཤེས་པས། དེ་འབདཝ་ལས་ད་རེས་ཨ་ལན་ཅི་དང་གཅིག་ཁར་ས་ག་ཡང་བཙུགས་དོ། ཨེ་ཀར་1དང་ཕྱེད་ཀ་ལ་འབད་མ་ཚུགས་ལགས། ད་ག་ཅི་འབད་ཟེར་བ་ཅིན་ད་ལོ་ནང་ཏེ་ཡར་ཡར་འགྱོ་སྦེ་ད་མ་པ་ལས་ར་འགྱོ་རུང་ག་མེད་འགྱོ་མས་ལགས། ད་མ་པ་ར་ཀའོ་བཏབ་མས་ལགས། ད་ཨ་ནི་འབད་ཞིནམ་ལས་ལོ་གནམ་མེད་ས་མེད་ཅིག་ལཱ་གནམ་མེད་ས་མེད་ཤུགས་འབད་མི་ཤེས་པས་ལགས། ཨ་ནི་འབདཝ་ད་ཨེ་ཀར་1དང་ཕྱེད་ཀ་ཅིག་འདི་ཏེ་ཙམ་ཅིག་ཟེར་ཞུ་ནི་ལགས། ད་གོང་འདི་ལོ་གཅིག་ལོ་གཅིག་ཡར་ཡར་འགྱོ། ཏེ་མང་སུ་མང་སུ་ཐོབ་ད་ཏེ་ག་ར་ཏེ་ལུ་མ་དགའ་མི་འདི་མིན་འདུག་ལགས། ཏེ་ཨིན་རུང་འབད་མི་ཚུགས་པས་ལགས། དེ་སྒང་འབད་བ་ཅིན་འོང་འབབ་ཀྱི་གཞི་གཙོ་བོ་ར་ཚལ་ལུ་ཨིན། ཨིན་རུང་ཚལ་ལུ་ལས་འོང་འབབ་དེ་ཅིག་བཟོ་མ་ཚུགས་པའི་ཤུལ་ལུ་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ཡི། ཨིན་རུང་ད་རེས་ཨ་ལན་ཅི་གུ་ཡང་ནད་འབུབ་རྐྱབ་སྟེ་ཡོད། ནད་འབུབ་ལས་བརྟེན་ངེའི་ཨ་ལན་ཅི་ཕྱེད་ཀ་དེ་ཅིག་ར་མེདཔ་བཏང་ཡི། དགོངས་འདུས་རྒེད་འོག་བདག་སྐྱོང་གིས་སླབ་མི་ནང་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ཚུགསཔ་ཅིག་འབད་དོ་ཟེར་ཨིན་མས། གཅིག་ང་བཅས་ཀྱིས་གནས་གཞི་ཐོབ་མི་འདི་ཆུ་ལེགས་ཤོམ་མ་ཐོབ་ནི་འདི་གིས་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀེ་ར་ཨེལ་ཇི་ཟེར་ལགས། ད་ཀ་ལའི་མེཊ་རི་ཟི་ལི་ཡེནསི་གི་ནང་ལུ་ཕན་ཅིག་ ཆ་འཇོག་གྲུབ་སྟེ་ཡོད་ལགས། ཏེ་ཨ་ནི་མ་དངུལ་འདི་2026དང་27གྱི་དོན་ལས་ལགས། ཏེ་ཡོངས་བསྡོམས་འབད་བ་ཅིན་ང་བཅས་ཀྱིས་ས་ཡ་དྲུག་དང་ཚག་ལྔ་དེ་ཅིག། ཏེ་ད་ལྟོ་ཨ་ལན་ཅི་གི་དོན་ལས་ཨིན་པ་ཅིན་ས་ཡ་བཞི་ལྷགཔ་ཅིག་ཨ་ནི་ནང་ལུ་ཏེ་ང་བཅས་ཀྱི་rain water harvesting གི་ཨ་ནི་སི་ཊོ་རེཇ་འདི་ཚུ་བཟོ་ནི་གི་ཨིན་པས་ལགས། ཏེ་ཧེ་མའི་ནམ་དུས་ལུ་སོ་ནམ་པ་ཚུ་གིས་ཨ་ལན་ཅི་ཀེ་ཇི་གང་ལུ་ཏི་རུ་1500ལྷགཔ་ཅིག་དང་ས་ག་ཀེ་ཇི་རེ་ལུ་30དེ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་འདི་གཟའ་པ་སངས་ལས་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ད་དེ་འབདཝ་ལས་ལྷོ་ཨེ་ཤི་ཡ་ལུང་ཕྱོགས་རྒྱལ་ཁབ་བདུན་ནང་ལས་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ལུས་རྩལཔ་100ལྷགཔ་ཅིག་རྒྱལ་ཁབ་ནང་ལྷོད་ཡོདཔ་ཨིན་མས། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་16པའི་ནང་འབྲུག་ལས་ཨམ་སྲུའི་ལུས་རྩལཔ་བདུན་བརྩིས་ཏེ་བསྡོམས་ཀྱིས་ལུས་རྩལཔ་40ལྷགཔ་ཅིག་ཐོ་བཀོད་འབད་མི་འདི་ད་ལྟོ་ཚུན་ཚོད་གྱངས་ཁ་མཐོ་ཤོས་ཅིག་ཨིན་མས། ཏེ་འབྲུག་གཟུགས་སྟོབས་ཚོགས་པ་དང་འཁྲིལ་བ་ཅིན་ཧེ་མའི་འགྲན་བསྡུར་དང་ཕྱདཔ་ད་ད་རེས་ཀྱི་འགྲན་བསྡུར་ནང་འབྲུག་པའི་ལུས་རྩལཔ་གྲལ་ཁར་གཏོགས་མི་འདི་བརྒྱ་ཆ་200ལྷགཔ་ཅིག་གིས་ཡར་སེང་སོང་ཡི་ཟེར་ཨིན་མས། དེ་འབདཝ་ལས་རྒྱལ་ཁབ་ནང་གཟུགས་སྟོབས་འདི་ཡར་དྲག་སོང་ཡི་ཟེར་བཤད་ཅི། ང་བཅས་ཀྱི་འབྲུག་རྒྱལ་བཞི་པ་གིས་འབདཝ་ད་ང་བཅས་ཀྱི་ད་སི་པེ་ཤལ་པ་རའིཛ་ཅིག་USD5000གི་པ་རའིཛ་འབདཝ་ད་ང་བཅས་ཀྱི་athletes from the region ཨིན་ཌི་ཡ་ལས་འབད་རུང་ཝརལཌ་ཅེམ་པི་ཡཱན་འདི་ཚུ་ནཱ་འོང་དོ། དེ་ནང་ཐོན་ནི་ལས་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་ན་གཞོན་འདི་ཚུ་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ད་བཅའ་མར་གཏོགས་དོ་ལགས། This time འདི། Bhutan started with a very limited འབྲུག་རྒྱལ་ཁབ་ནང་དེ་སྒང་གཟུགས་སྟོབས་ཀྱི་ལུས་རྩལཔ་ཚད་ཅིག་ལས་བརྒལ་མེད། དེ་ཡང་ལོ་20དེ་ཅིག་གི་ཧེ་མ་ང་འབྲུག་ལུ་སྡོད་པའི་སྐབས་ལུས་རྩལཔ་གཉིས་དང་གསུམ་དེ་ཅིག་ལས་མེད་རུང་ད་རེས་ཀྱི་འགྲན་བསྡུར་ནང་ལུས་རྩལཔ་47གྱིས་བཅའ་མར་གཏོགས་ཏེ་དེ་གིས་སྦེ་འབྲུག་ལུ་གཟུགས་སྟོབས་ཀྱི་རྩེད་རིགས་འདི་ཕོ་སྐྱེས་དང་ཨམ་སྲུ་ཚུ་གི་ནང་འཁོད་ལུ་གནམ་མེད་ས་མེད་ཡར་དྲག་སོང་ནུག། རྩེད་རིགས་འདི་གཟུགས་སྟོབས་ཀྱི་འགྲན་བསྡུར་རྐྱངམ་ཅིག་མེན་པར་གསོ་བའི་དོན་ལུ་ཡང་ཁག་ཆེ་ཤོས་ཅིག་ཨིན། Women are participating. འགྲན་བསྡུར་འདི་ནང་ལུ་ལྷོ་ཨེ་ཤི་ཡའི་གཟུགས་སྟོབས་དང་གཟུགས་གཞི་རྩེད་རིགས་ཚོགས་པའི་འཐུས་མི་རྒྱལ་ཁབ་བདུན་ནང་ལས་རྩེད་འགྲན་པ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཕྱིའི་རྒྱལ་ཁབ་ནང་ལས་ལུས་རྩལཔ་མང་ཤོས་ཅིག་རྒྱ་གར་ལས་29འོང་མི་འདི་ཨིནམ་ད་དེ་གི་ཤུལ་ལས་ཨབ་གྷ་ནི་སི་ཐན་ལས་ལུས་རྩལཔ་15དང་བལ་པོ་ལས་10། དེ་ལས་མཱལ་དིབས་ལས་དྲུག་དང་སི་རི་ལང་ཀ་ལས་ལྔ། དེ་བཟུམ་སྦེ་པ་ཀི་སི་ཐན་ལས་ལུས་རྩལཔ་གསུམ་གྱིས་གྲལ་ཁར་གཏོགས་ནི་ཨིན་མས། དེ་དང་གཅིག་ཁར་ལུས་རྩལཔ་ཚུ་གིས་དབྱར་ཁ་20ནང་དོ་འགྲན་འབད་ནི་ཨིནམ་ད་རྩེད་འགྲན་པ་ཚུ་གིས་ལྗིད་ཚད་དང་རིང་ཐུང་ཚུ་འཇལ་ཏེ་གཟའ་ཕུརཔ་ལུ་ཚོགས་པའི་ཞལ་འཛོམས་ཚོགས་པའི་ཤུལ་འགྲན་བསྡུར་འདི་གཟའ་པ་སངས་ལས་འགོ་བཙུགས་ནི་ཨིན་མས། Bhutan is a country that many people མི་མང་ཤོས་ཅིག་གིས་ར་འབྲུག་ལུ་འགྲན་བསྡུར་འདི་ནང་གྲལ་ཁར་གཏོགས་པར་འོང་ནི་གི་དོན་ལུ་རེ་བ་བསྐྱེད་མི་ཙང་ཙང་ཨིན་མས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་བཙོག་རླུང་མེད་པའི་རྒྱལ་ཁབ་ཅིག་འབདཝ་ལས་རྒྱལ་ཁབ་འདི་ནང་བལྟ་བར་འོང་ནི་གི་དོན་ལུ་ཨིན་མས། དེ་གིས་སྦེ་མི་ཚུ་འབྲུག་ལུ་འོང་དགོ་མནོ་སྟེ་སྡོདཔ་མས། Proper order that people love to be here. ཏེ་སྤྱི་ལོ་2026ལོའི་མིས་ཊར་སའུཐ་ཨེ་ཤི་ཡ་རྒྱལ་ཁ་ཐོབ་མི་གིས་གསོལ་རས་ཡུ་ཨེསི་ཌོ་ལར་5000དང་གཅིག་ཁར་རྒྱལ་རྟགས་ཐོབ་ནི་ཨིནམ་ད་འགྲན་བསྡུར་འདི་གཟའ་ཉིམ་གི་ཚེ་མཇུག་བསྡུ་ནི་ཨིན་མས། ཉིནམ་ལྔའི་འགྲན་བསྡུར་འདི་ཡང་འཛམ་གླིང་གཟུགས་སྟོབས་དང་གཟུགས་གཞི་རྩེད་རིགས་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་གཟུགས་སྟོབས་ཚོགས་པ་གིས་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རྩེད་འགྲན་ནང་ལུ་ཏེ་ན་ཧིང་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་ད་རེས་རྩི་རང་ཨེཕ་སི་ལས་རྒྱལ་ཁ་ཐོབ་པའི་ཤུལ་ལུ་སྐུགས་16ཐོབ་སྟེ་གནས་རིམ་དང་པའི་ནང་ཚུད་ཡོདཔ་ཨིན་མས། ད་རེས་སྤ་རོ་ཨེཕ་སི་གིས་རྩི་རང་ཨེཕ་སི་ལས་གོལ་གཉིས་དང་ཀླད་ཀོར་སྦེ་རྒྱལ་བའི་ཤུལ་ལུ་སྐུགས་བསྡོམས་ཀྱིས་16ཐོབ་སྟེ་འགྲན་བསྡུར་འདི་གི་གནས་རིམ་དང་པའི་ནང་ཚུད་ཡོདཔ་ཨིན། ཏེ་ད་ལྟོ་ཚུན་ཚོད་སྤ་རོ་ཨེཕ་སི་གིས་རྩེད་རིགས་ཁག་བདུན་འབད་ནུག། དེ་ལས་ཐིམ་ཕུག་སི་ཊི་ཨེཕ་སི་གིས་སྐོར་ཐེངས་བདུན་པའི་རྩེད་འགྲན་དང་པའི་སྐབས་ཨུ་རྒྱན་ཨེ་ཀེ་ཌེ་མི་ཨེཕ་སི་ལས་གོལ་བདུན་དང་གཅིག་སྦེ་རྒྱལ་ཁ་ཐོབ་པའི་ཤུལ་སྐུགས་བསྡོམས་ཀྱིས་14ཐོབ་སྟེ་འགྲན་བསྡུར་འདི་གི་གནས་རིམ་གཉིས་པའི་ནང་ཚུད་ནུག། དེ་བཟུམ་སྦེ་སྐྱེས་ལོ་20མན་ཆད་ཀྱི་བི་ཨེཕ་ཨེཕ་ཨེ་ཀེ་ཌེ་མི་དང་རྩི་རང་ཨེཕ་སི་གཉིས་ཀྱིས་སྐུགས་10འདྲན་འདྲ་ཐོབ་ཡོད་རུང་གོལ་གྱི་ཁྱད་པར་ལུ་བརྟེན་བི་ཨེཕ་ཨེཕ་ཨེ་ཀེ་ཌེ་མི་འདི་གནས་རིམ་གསུམ་པ་དང་རྩི་རང་ཨེཕ་སི་འདི་གནས་རིམ་བཞི་པའི་ནང་ཚུད་དེ་འདུག། དེ་ལས་འབྲུག་པ་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་ཡང་སྐུགས་དགུ་དགུ་འདྲན་འདྲ་ཐོབ་སྟེ་ཡོད་རུང་གོལ་གྱི་ཁྱད་པར་ལུ་བརྟེན་འབྲུག་པ་ཨེཕ་སི་གིས་གནས་རིམ་ལྔ་པ་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་གནས་རིམ་དྲུག་པའི་ནང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་ཨར་ཊི་སི་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གཉིས་ཆ་ར་ཡང་སྐུགས་བདུན་བདུན་འདྲན་འདྲ་ཐོབ་སྟེ་གནས་རིམ་བདུན་པ་དང་བརྒྱད་པའི་ནང་ཚུད་དེ་འདུག། དེ་ལས་གནས་རིམ་དགུ་པའི་ནང་སྐུགས་ལྔ་ཐོབ་མི་བསྟན་སྲུང་ཨེཕ་སི་དང་གནས་རིམ་མཇུག་ར་ཨུ་རྒྱན་ཨེ་ཀེ་ཌེ་མི་ཨེཕ་སི་གིས་སྐུགས་གསུམ་ལས་བརྒལ་ཐོབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་གི་བསམ་རང་རོང་ཆུ་དང་དེ་ཏེ་ཆུ་རུད་བཀག་ནི་གི་རྩིགཔ་ཚུ་རྐྱབ་སྟེ་ཡོད་རུང་ མི་ཚུ་གིས་ཤུལ་ལས་རྩིགཔ་དེ་གིས་ཆུ་རུད་ག་དེ་སྦེ་བཀག་ཚུགས་ག་ཟེར་བའི་ཚ་གྱང་ཡོད་ཟེར་ཨིན་མས། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་འདི་གཟའ་པ་སངས་ལས་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཁ་ཐུག་ལུ་གློག་སྐམ་ནི་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་16ལྷག་པའི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི། སྨན་སྦྱོར་ནི་དང་བསྟེན་ནི། རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི། ཚོང་ལཱ་གསརཔ་འགོ་བཙུགས་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི། དེ་ལས་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་16ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། བང་མཛོད་བཙུགས་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི། སྨན་བཟོ་ནི་དང་བསྟེན་ནི། དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་སྙན་གསན་གནང་མི་དང་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གསེར་མཚོ་སྤྱི་འོག་གི་ཚོགས་པ་མཐར་ཕྱིན་དང་སྡེ་ཚན་གྱིས་ཨོམ་པ་གནས་ལུ་སྦེ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་བདེ་སྐྱིད་འབྱུང་ནི་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་ཏེ་རང་ཟླ་5པའི་ཚེས་18ལས་ཁལ་གཅིག་སྤྱི་ཟླ་7པའི་སྤྱི་ཚེས་3ལས་5ཚུན་མ་གཅིག་ཁྲོས་མ་ནག་མོའི་ཚོགས་འབུམ་དང་རི་བོ་བསང་མཆོད་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་གི་ཚོགས་པ་མཐར་ཕྱིན་དང་གཅིག་ཁར་17656564ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོས་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་7པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཨིན་མས། དེ་དང་འཁྲིལ་ཏེ་སྨྱོ་རྫས་འདི་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་འདི་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་སྙིགས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་སྙིགས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་རམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་སྙིགས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་དེ་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་དེ་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་དེ་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ངེའི་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་གདུང་ཆུ་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ང་ལ་དྭགས་ཀྱི་ལུང་གཤོང་ནང་འགྲོ་འགྲུལ་འབད་ཞིནམ་ལས་དེ་ནང་གི་མི་ཚུ་གི་ལུགས་སྲོལ་དང་སྤྱོད་ལམ་ཚུ་རང་གི་ཉམས་མྱོང་ལེན་བལྟ་བའི་སྒང་ཨིན། ལ་དྭགས་ཟེར་མི་གི་ས་གནས་འདི་འབྲུག་རྒྱལ་ཁབ་ལས་ཐག་རིང་ས་ཅིག་ནང་འབད་རུང་དེ་ཁར་གྱི་མི་ཚུ་གིས་ང་བཅས་རའི་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་མཐོངམ་མ་ཚད་འབྲུགཔ་ལུ་བརྩི་མཐོང་སྦོམ་སྦེ་བསྐྱེད་དེ་སྡོད་མི་ལེ་ཤ་ཆེ་ཅི། ཨམ་འབྲུག་པ། ང་ལ་དྭགས་ལུ་སྡོད་པའི་རིང་ལུ་གླེ་གི་ཁྲོམ་ཁར་སྡོད་མི་གི་མི་ཚུ་དང་འབྲེལ་བ་འཐབ་སྟེ་བལྟཝ་མ་ཚད་དེ་ནང་ཡོད་པའི་རྒྱལ་རབས་ཅན་གྱི་ས་ཆ་ལེ་ཤ་ཅིག་ཡོད་མི་ཚུ་ནང་བཤལ་བལྟ་ཡི། ང་གླེ་ཁྲོམ་ཁ་ལས་ལོག་འབྲུག་ལུ་འོང་པ་ཅིན་ལ་དྭགས་ཀྱི་མཐའ་ཟུར་གྱི་མི་ཚུ་གི་བདེ་ཐང་དང་མཐའ་འཁོར་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་བར་ཤུལ་ལས་བློ་གིས་བཀོད་པའི་གཞི་ཅིག་འབདཝ་ལས་མཐའ་ཟུར་གྱི་གཡུས་ཚུ་ནང་བཤལ་བལྟ་ཡི། ས་གི་མིང་ག་ཅི་སྨོ། ས་གི་མིང་གཡུས་ཀྱི་མིང་། ང་བཤལ་འགྱོ་བའི་ལམ་བདའ་མི་ཚུ་ག་ར་ཉམ་ཆུང་སྦེ་མཐོངམ་མ་ཚད་དམ་པའི་ཆོས་ལུ་དད་པ་བསྐྱེད་དེ་བསམ་པ་བཟང་པོ་ཡོད་མི་ཙང་ཙང་དང་ཕྱད་ཅི། क्या है ये? डेन। डेन। चुक डेन। चुक डेन। ང་བྱང་ཐང་ལུང་ཕྱོགས་ནང་བཤལ་འགྱོ་མི་ས་ཆ་ནང་མི་ཚུ་འཚོ་བ་གཙོ་བོ་ལ་ནོར་དང་ར་དང་ལུག་ཚུ་ལུ་བརྟེན་ཏེ་སྡོད་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་མི་ཚེ་གནས་སྟངས་དང་དེ་ནང་གི་ས་ཆ་དང་སེམས་ཅན་མ་འདྲཝ་ཚུ་བལྟ་ནི་སྦེ་ཨིན། ཨ་ནི་འདི་མཚོ་དཀར་ཟེར་མི་འདི་ཨིན་པས་ལགས། ད་ཨ་ནི་མཚོ་ཁག་གཉིས་སྦེ་འདུག་ལགས། ཡར་སྟོད་ཁ་ཐུག་ལུ་འབད་བ་ཅིན་ཏེ་ཚྭ་མེད་པའི་གི་ཏེ་མཚོ་སྦེ་འདུག་ལགས། ཏེ་མར་སྨད་ཁ་ཐུག་ལུ་འབད་བ་ཅིན་ཏེ་ཚྭ་ཁུ་སྦེ་ཏེ་ཚྭ་ཐོན་པའི་གི་ཏེ་མཚོ་ཅིག་འདུག་ལགས། མཚོ་དཀར་གྱི་ས་གནས་འདི་བྱང་ཐང་ལུང་ཕྱོགས་ནང་ཡོདཔ་མ་ཚད་ས་ཆ་འདི་ལ་དྭགས་ལུ་དགའ་ཤོས་ཅིག་སྦེ་བརྩིཝ་ཨིན་མས། དེ་ནང་ཡོད་མི་གི་མཚོ་ཁག་གཉིས་ཀྱི་བཀག་སྒོ་གཙོ་བོ་ར་སྦོ་ལོགས་ཁར་ཡོད་པའི་གངས་སྦོམ་ཚུ་ལས་ཞུ་བའི་ཁྱེགས་དང་ཁཝ་ཚུ་ཨིན་མས། ས་ཆ་འདི་ནང་བཤལ་བལྟ་བའི་སྐབས་མཐོང་སྣང་འདི་མཛེས་ར་མཛེས་པའི་ཁར་གངས་ལས་འབབ་པའི་ཁྱེགས་ཆུ་ཚུ་མཚོ་ནང་འགྱོ་ཞིནམ་ལས་དེ་ནང་བྱ་དང་སེམས་ཅན་མ་འདྲཝ་ལེ་ཤ་ཅིག་མཚོ་འདི་ལུ་བརྟེན་ཏེ་སྐྱིད་ཉམས་སྐྱོང་སྟེ་འདུག། སེམས་ཅན་ཚུ་གིས་མ་ཚད་པར་མི་ཚུ་ཡང་མཚོ་འདི་ལུ་བརྟེན་ཏེ་སྒོ་ནོར་སེམས་ཅན་ཚུ་གསོ་ཞིནམ་ལས་གཡུས་ཡང་སྦོམ་སྦེ་ཆགས་ཏེ་འདུག། ཨ་ནི་འདི་སྟག་ཚང་ཕུ་མཚོ་ཟེར་མི་གི་གཡུས་འདི་ཨིན། གཡུས་ཚན་འདི་མཚོ་ཁག་གཉིས་འཁྱིལ་ཏེ་ཡོད་མི་ལས་ཚྭ་ཁུ་མེད་པའི་གི་མཚོའི་སྦོ་ལོགས་ཁར་ཆགས་ཏེ་འདུག། གཡུས་འདི་ནང་ང་བཤལ་འགྱོ་བའི་སྐབས་ག་ར་ལ་ནོར་དང་ར་དང་ལུག་ཚུ་བྱ་སར་གནས་སྤོ་སྟེ་སོང་ཡོདཔ་ལས་ག་ཡང་མེད་པར་སྟོང་ཧ་ཧ་སྦེ་འདུག། གཡུས་འདི་ནང་ག་ཡང་མེད་པར་སྟོངམ་སྦེ་ཨིན་རུང་ཁོང་གིས་སྒོ་ནོར་སེམས་ཅན་ཚུ་ག་དེ་སྦེ་བཞག་དོ་ཡོདཔ་ཨིན་ན་ཧ་གོ་ཚུགས་པས། གནམ་དགུན་གྱང་བའི་སྐབས་ར་དང་ལུག་ཚུ་གི་ཕྱུ་གུ་ཚུ་སའི་དོང་ནང་སྦེ་རྩིགཔ་གིས་བསྐོར་ཏེ་ཚ་ཏོག་ཏོ་སྦེ་བཞག་དོ་ཡོདཔ་ཨིནམ་ང་གིས་ཧ་གོ་ཡི། དེ་གིས་མ་ཚད་པར་ས་གནས་འདི་ནང་གངས་གཟིག་དང་འཕརཝ་འམ་ཚུ་འོང་དོ་ཡོདཔ་ལས་ནུབ་མོ་གཅན་གཟན་འདི་ཚུ་གིས་གནོདཔ་མི་རྐྱབ་ནི་གི་ཐབས་ཤེས་ཅིག་ཡང་འོང་ནི་མས། ང་གིས་དེ་སྦེ་བལྟཝ་ད་མཚོ་དཀར་འདི་གིས་མི་དང་སེམས་ཅན་ཚུ་ལུ་ཕན་ཐོགས་ཅན་ཅིག་སྦེ་ཡོད་པའི་གུ་ལུ་གནམ་བྱ་བྱའི་རིགས་འདི་ཚུ་ཡང་ས་གནས་འདི་ནང་འོང་ཞིནམ་ལས་བྱིའུ་ཅུང་བརྟེན་སའི་ས་གོ་ཅིག་ཨིན་མས། ཨ་ཕར་མཚོ་གི་སྦུག་ན་ལུ་ཏེ་ཚང་བཅའ་མི་འདི་ཚུ་འདི་ཨིང་སྐད་ནང་འབད་བ་ཅིན་Brown Headed Gulls ཟེར་མི་འདི་གི་ཚང་འདི་ཚུ་ཨིན་མས་ལགས། ཏེ་མ་པ་ཆུ་བྱ་གི་རིགས་ཅིག་མས་པ་ལགས། གཅིག་གཉིས་གསུམ་བཞི་ལྔ་དྲུག་བདུན། ད་ནི་ཚང་གཅིག་ནང་ལུ་ར་ཁོང་བྱ་འདི་ཚུ་གིས་ཏེ་སྒོང་རྡོག་བདུན་དེ་ཅིག་སྦེ་འདུག་ལགས། ཏེ་ཨ་ནི་ག་ར་ཚང་གཅིག་ལུ་སྦེ་མས་པ་ལགས། ཏེ་ཨ་ནི་གླངམོ་སྦོམ་འདི་གི་དོན་ལས་ཁོང་བྱ་འདི་ཚུ་དགའ་སྤྲོ་རྐྱབ་སྟེ་གི་སྦེ་ང་བལྟ་བ་ཅིན་བང་ཨིན་མི་འདི་ཚུ་གིས་བྱིན་ར་མ་བྱིནམ་བཟུམ་ཅིག་མཐོངམ་མས་ལགས། ཨ་མི་མེད་དེ་ལགས། ཡ། ཨ་འདི་འགྱོ་ཡར་སོ་ཡི་ལགས། ཕྱུ་གུ་འདི་ཚུ་ཚང་ནང་འཛུལ་ཡི་ལགས། མ་པ་ནི་མཚོ་གི་མཐའམ་ད་འདི་གིས་ཁྲུང་ཁྲུང་དང་དེ་ལས་བྱ་ཡི་རིགས་འདི་ཚུ་ལུ་གནོད་པ་བཀལ་མི་འདི་ཨ་ནི་མེད་པ་དེ་ལགས། པའོ། ཕྱུ་གུ་འདི་ཨ་ནཱ་དོང་ནང་འཛུལ་སོ་ཡི་ལགས། གཅིག་གཉིས་གསུམ་བཞི་ལྔ། མ་གོ་མ་ཚོར་ར་ས་སྒོ་བཞི་འདུག་ལགས་ཨ་ནཱ་ལགས། རོགས་སེམས་ཅན་ག་བལྟ་ཤིག་ལགས། རང་ལུ་གནོད་པ་རེ་བཀལ་མི་འོང་པ་ཅིན་འགྱོ་འགྱོ་ནི་གི་དོན་ལས་ས་སྒོ་བཞི་དེ་རེ་བཟོ་སྟེ་འདུག་སྟེ། པ་པ་པ་པ། རཝ་སྦོམ་ཤོས་ལགས། ཀེ་ཇི་འབད་བ་ཅིན་ཀེ་ཇི་10་ཙམ་དེ་ཅིག་འོང་ནི་མས་ལགས། ཀེ་ཇི་10་ཙམ་དེ་ཅིག་མགུ་ཏོ་ཁར་བཀལ་སྦེ་ལམ་ར་འགྱོ་མི་ཚུགས་ནི་གི་ལཱ་ཨིན་མས་ནེམ་ལས། ཏེ་ང་བལྟ་བ་ཅིན་ཨ་ནི་སེམས་ཅན་འདི་མང་ཤོས་ར་གངས་གཟིག་གིས་བསད་མས་པ་ལགས། ཨ་ནི་སེམས་ཅན་འདི་གཉན་ཟེར་སླབ་མི་འདི་ཨིན། ཨིང་སྐད་ལས་འབད་བ་ཅིན་ཊི་བེ་ཊན་ཨར་ག་ལི་ཟེར་སླབ་དོ་ཡོདཔ་ད་སེམས་ཅན་འདི་རི་ཁའི་ལུག་གི་གྲས་ལས་སྦོམ་ཤོས་ཅིག་ཨིན་མས། སེམས་ཅན་གཉན་འདི་རྐངམ་རིངམ་སྦེ་ཡོདཔ་མ་ཚད་གཟུགས་དང་རཝ་གཉིས་ཡང་སྦོམ་པའི་ཁར་ཁ་དོག་སྨུགཔོ་འབད་དེ་བྱང་ཁོག་དང་ཕོཝ་དེ་ལས་ཀླད་རྡོག་གི་སྤུ་དཀརཔོ་སྦེ་འོངམ་ཨིན་མས། སེམས་ཅན་འདི་ས་ཁར་མཐོ་ས་མི་ཊར་3600་ལས་4500་གི་བར་ན་འཁྱམས་ཏེ་སྡོདཔ་ཨིན་མས། པ་པ་པ་པ། ས་ཆ་དགའ་མི་དགའ་སྨོ་ལགས། མི་གིས་བཟོ་བཞག་བཞགཔ་བཟུམ་སྦེ་ལགས། པག་ཏ་པོག་ཏོ་འདི་ཚུ་གཟིགས་ཤིག་ལགས། པ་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 པ། ཨ་ཕ་མཚོ་གི་སྦུག་ན་ར་ཁྲུང་ཁྲུང་སྐེ་ནག་གི་ཚང་ཅིག་འདུག་སྟེ་ལགས། ཁྲུང་ཁྲུང་དཀརམོ་འདི་ལ་དྭགས་ཀྱི་ས་གནས་ནང་འབད་བ་ཅིན་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་ས་གནས་ནང་འོང་ཞིནམ་ལས་སྒོང་རྡོག་བུད་དེ་བྱེ་ཆུ་བཏོན་ཏེ་གནམ་དགུན་རན་པའི་སྒང་ལས་བྱ་དེ་ཚུ་ལོག་ས་ཁ་དམའ་ས་ལུ་འཕུར་འགྱོ་དོ་ཡོདཔ་ཨིན་མས། ཁྲུང་ཁྲུང་དཀརམོ་གི་བྱེ་ཆུ་བཏོན་ས་གི་ས་གོ་གཙོ་བོ་འདི་བོད་ཀྱི་ས་གོ་ནང་ཨིན་རུང་བོད་ཀྱི་ཕྱི་ཁར་གནམ་བྱཱར་དེ་སྦེ་འཁྱམས་སྡོད་ས་གི་ས་གནས་འདི་ཧི་མ་ལ་ཡའི་གངས་ལྗོངས་ནང་ལ་དྭགས་ཀྱི་ས་གནས་དག་པ་ཅིག་ནང་ཡོདཔ་ཨིན་མས། འདི་ཚུ་གི་གྲས་ལས་གཅིག་ཨ་ནི་མཚོ་དཀར་གྱི་ལུང་གཤོང་ནང་ཨིན་པའི་ཁར་འདི་ནང་ཁྲུང་ཁྲུང་གྱངས་ཁ་ལེ་ཤ་སྦེ་མེད་རུང་ལོ་ཨ་རྟག་ར་15་དང་21་གི་བར་ན་ས་གནས་ནང་འོང་ཞིནམ་ལས་བྱེ་ཆུ་བཏོན་ཏེ་འགྱོཝ་ཨིན་མས། ང་བཅས་རའི་འབྲུག་ལུ་འབད་བ་ཅིན་ཁྲུང་ཁྲུང་སྦོམ་ཚཝ་དང་རྐྱངམ་ཅིག་ལྷོད་དོ་ཡོདཔ་ལས་བྱེ་ཆུ་ཚུ་ག་དེ་སྦེ་མཐོང་དོ་ཡོད་ག་བལྟ་དགོ་མནོ་སྟེ་ཡོདཔ་ཨིན། ཨ་ནི་འདི་ ལཱ་ཐོབ་ས་སྡོད་མི་གི་ལྗིད་ཚད་ཅིག་མས་ལགས། ཏེ་ཨ་ནི་ང་གིས་བལྟ་བ་ཅིན་ཁྲུང་ཁྲུང་གིས་འཐུ་བཟའ་ས་མཐོང་ཅི་ལགས། ཁོ་གི་མིང་ཚེ་དབང་རིག་འཛིན་ཟེར་སླབ་མས། ཁོ་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཁ་ཐུག་ལས་སྦེ་མཚོ་དཀར་གྱི་ས་ཁོངས་ནང་ཁྲུང་ཁྲུང་ཚུ་གི་ཕན་བདེ་འཛིན་སྐྱོང་འབད་མི་ཅིག་ཨིན་མས། ང་བཅས་གཉིས་ཁྲུང་ཁྲུང་གི་རྗེས་ཤུལ་བལྟ་ནི་སྦེ་འཚོལ་བའི་སྒང་ཨིན། ཁྲུང་ཁྲུང་གི་ཚང་དང་སྒོང་རྡོག་མཐོང་ནི་ལཱ་ཁག་མེད་རུང་ཚང་ནང་ལས་བྱིའུ་ཆུང་བཏོན་ཞིནམ་ལས་བྱིའུ་ཆུང་མཐོང་ཚུགས་ནི་འདི་ལཱ་ཁག་ཅིག་ཨིན་མས། ཁྲུང་ཁྲུང་ཚུ་ར་དང་ལུག་དེ་ལས་གཡག་ཚུ་འཁྱམས་སྡོད་སའི་ས་གནས་ནང་ལས་སླ་བསྲེ་སྟེ་སྡོད་དོ་ཡོདཔ་ལས་འདི་གི་མཐའ་འཁོར་ནང་འཚོལ་བའི་སྒང་ཨིན། ང་བཅས་མི་འོང་ས་མཐོང་པའི་སྒང་ལས་བྱིའུ་ཆུང་འདི་གིས་རྩྭ་དང་ཤིང་ཆུང་ཀུ་ཚུ་གི་འོག་ལུ་འཛུལ་ཏེ་ཡིབ་སྡོད་དོ་ཡོདཔ་མས། ང་བཅས་གཉིས་དུས་ཡུན་ལེ་ཤ་འཚོལ་བའི་ཤུལ་ལས་ཁྲུང་ཁྲུང་གི་བྱིའུ་ཆུང་འདི་མཐོང་ཚུགསཔ་ལས་ང་ཡང་ཁྲུང་ཁྲུང་ཚུ་གི་བྱིའུ་ཆུང་བལྟ་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའཝ་མ་ཚད་བསམ་པ་ཡང་རྫོགས་ཅི། ཨ་མ་ལྕང་རྟ་གཉིས་རྩྭ་ཟ་སྟེ་འདུག་ལགས། ཏེ་མ་པ་ང་གི་ཁ་ལས་འབད་བ་ཅིན་རྐྱང་ཟེར་སླབ་མས་ལགས། རྐྱང་འདི་ཚུ་ཆུང་ཆུང་སྦེ་སྡོད་མས་པ་ལགས། ཏེ་ཆུ་ལ་ལུ་ནང་ལས་ཕར་50་60་སྦེ་སྡོད་མི་འདུག་ལགས། ལ་ལུ་ནང་ལས་ཕར་ལྔ་ལྔ་དྲུག་དྲུག་སྦེ་མཐོང་མས་ལགས། ཨ་ནི་འབད་བ་ཅིན་ཁོང་གཉིས་འདུག་ལགས། ཏེ་ལ་ལུ་རེ་རེ་སྦེ་ཁོ་ར་རྐྱང་པ་སྦེ་སྡོད་མི་འདུག་ལགས། ལྕང་རྟ་འདི་ཡང་བྱ་ཁྲུང་ཁྲུང་བཟུམ་སྦེ་གྱངས་ཁ་མཐོ་དྲགས་མེད་མི་གི་སེམས་ཅན་ཅིག་ཨིནམ་ལས་ཁོང་ཚུ་ད་ལྟོ་ལས་ར་ཉེན་སྲུང་འབད་དགོ་པའི་གི་སེམས་ཅན་སྦེ་བརྩིཝ་ཨིན་མས། ལྕང་རྟ་ཚུ་དེ་སྦེ་བལྟཝ་ད་ང་བཅས་རའི་ཨི་ཏ་དང་འདྲ་སུ་སྦེ་མཐོང་བའི་ཁར་ཁ་དོག་འདི་སྨུག་ཁ་སྦེ་ཡོད་པའི་གུ་དམརཔོ་ཚམ་ཅིག་སྦེ་འདུག། ཁོང་ཚུ་ཡང་ས་ཁ་མཐོ་སར་སྡོད་མི་གི་སེམས་ཅན་ཅིག་ཨིནམ་མ་ཚད་ཆུ་སྦེ་ཉིནམ་གཅིག་ར་རྩྭ་ཟ་སྡོད་ས་མཐོང་མས། ཁོང་ཚུ་ས་གནས་འདི་གི་མི་ཚུ་གིས་དང་འདོད་སྦོམ་ཅིག་མི་བསྐྱེད་དོ་ཡོདཔ་མས། དེ་ཡང་ཁོང་ཚུ་གིས་སྒོ་ནོར་སེམས་ཅན་ཚུ་གི་དོན་ལུ་དགོ་པའི་རྩྭ་ཚུ་ཟ་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་གིས་ཐག་རིང་ས་ལས་ཕར་བདའ་བཏངམ་ཨིན་མས། ཨ་ནི་གཡུས་ཚན་གྱི་མིང་འདི་ཐུགས་རྗེ་ཟེར་སླབ་ཨིན་མས། གཡུས་འདི་མཚོ་དཀར་གྱི་མཚོ་གཉིས་ལས་ཚ་ཁུ་སྦེ་ཡོད་པའི་གི་མཚོ་ཡི་སྦོ་ལོགས་ཁར་སྦེ་འདུག། གཡུས་འདི་གི་ལྟག་ལུ་ལྷ་ཁང་ཅིག་ཡོད་མི་ནང་ནང་རྟེན་གཙོ་བོ་འཕགས་པ་ཐུགས་རྗེ་ཆེན་པོ་ཡོདཔ་ལས་བརྟེན་ཏེ་མིང་ཡང་ཐུགས་རྗེ་དགོན་པ་ཟེར་ཞུ་མི་ལས་དར་ཁྱབ་སོང་ཡོདཔ་ཨིན་མས། གཡུས་འདི་ནང་ཡང་བཤལ་བལྟ་བའི་སྐབས་མི་ག་ཡང་མེདཔ་ལས་མི་ཚུ་དང་འབྲེལ་བ་འཐབ་མ་ཚུགས་རུང་ཁོང་གི་ཁྱིམ་གྱི་སྐད་ཚུ་ག་དེ་སྦེ་མཐོང་དོ་ཡོད་ག་ཧ་གོ་ཚུགས་ཅི། ཁྱིམ་ཚུ་ལུ་བལྟཝ་ད་ག་ར་ཐོག་གཅིག་སྦེ་ཡོདཔ་མ་ཚད་སྒོ་སྒྲིག་ཡང་ཆུང་ཀུ་སྦེ་བཙུགས་ཏེ་ལ་ལུ་ནང་སྒོ་ཆུང་ཅིག་ཡང་མེདཔ་ལས་གནམ་དགུན་ཁཝ་རྐྱབ་ཁྱེགས་ཀྱིས་བསྡམས་པའི་འདི་ལུ་ཚ་ཏོག་ཏོ་སྦེ་བཞག་ནི་གི་ཐབས་ལམ་ཅིག་འོང་ནི་མས། ཏེ་ཁྱིམ་ཚུ་ལས་ཁྲོམ་ཁར་ཡོད་མི་དང་མཐའ་ཟུར་གྱི་ཁྱིམ་གཉིས་མ་འདྲཝ་སྦེ་མཐོངམ་མ་ཚད་ཁྱིམ་ཐོག་ཡང་བཀབ་སྟེ་མིན་ནུག། དང་ཕུ་འབད་བ་ཅིན་མཚོ་དཀར་འདི་ནང་ལས་ཚྭ་ཐོན་སའི་ས་གོ་ཡོངས་གྲགས་ཅིག་ཨིནམ་ལས་ལ་དྭགས་ཀྱི་ས་གནས་གཞན་ཚུ་ནང་ཚྭ་ཡང་འདི་ནང་ལས་འབག་འོང་བའི་གི་ལོ་རྒྱུས་བཤད་ནི་འདུག། ས་གནས་ནང་ལས་ཚྭའི་རིགས་མ་འདྲཝ་གཉིས་ཐོན་ཏེ་མཐོངམ་མས། དེ་ཡང་ང་བཅས་ར་གི་མི་གིས་སྤྱོད་མི་ཚྭ་ཨིང་སྐད་ལས་སོ་ཌི་ཡམ་ཀློ་རའིཌ་དང་གཞན་མི་འདི་བོ་རེགསི་ཟེར་མི་གི་ཚྭའི་རིགས་གཉིས་ཆ་ར་ཐོནམ་ལས་མང་ཤོས་ཅིག་བོ་རེགསི་ཟེར་མི་གི་ཚྭ་འདི་མཐོངམ་མས། ས་ ས་གནས་ནང་གི་མི་རྒན་ཤོས་ལ་ལུ་གིས་རྒྱ་ལས་ཐོན་པའི་ཚྭ་འདི་མེན་པར་ད་རེས་ནངས་པ་ར་འབད་རུང་འདི་ནང་ལས་ཐོན་པའི་ཚྭ་འདི་ར་འཚོལ་དོ་ཡོད་པའི་གི་ལོ་རྒྱུས་སླབ་ནི་འདུག། ས་གནས་འདི་ཆུང་ཀུ་ཅིག་འབད་རུང་སྐྱེ་ལྡན་རིགས་སྣ་ལེ་ཤ་ཡོདཔ་ལས་འདི་ནང་ཞིབ་འཚོལ་པ་ཚུ་ཡང་མ་ཆད་པར་འོང་དོ་ཡོདཔ་ཨིན་མས། ཞིབ་འཚོལ་པ་ཚུ་མང་ཤོས་ར་སྔོ་སྨན་དང་སེམས་ཅན་དེ་ལས་ཆུ་བྱ་ཚུ་གི་སྐོར་ལས་ལྷབ་ནི་གི་དོན་ལས་འོང་དོ་ཡོདཔ་ཨིན་མས། This is the one which is behind me is a freshwater lake. The birds which migrate used to breed here. The different bird species present here are black-necked crane, bar-headed goose, ruddy shelduck, redshank, great crested grebe, and a lot. A total 38 different species of bird have been recorded from this region. Not particularly the breeding birds here in the wetland. I'm basically focusing upon the entire birds species present here. Terrestrial birds, raptors, and this wetland birds. So basically, till now I've recorded some 40 different species, including water birds and this terrestrial birds. Biodiversity wise, I found this area really rich, and you can find different type of mammals like, you know, red fox, even kiang, argali. Even among the small mammals, you can find marmot, pika. མཚོ་ནང་ང་བཅས་ར་གིས་དེ་སྦེ་བལྟ་སྟེ་འབད་རུང་བྱ་ངང་པ་དང་ཁྲུང་ཁྲུང་གིས་བརྩིས་ཏེ་བྱའི་རིགས་ལེ་ཤ་ཅིག་ར་མཐོང་ཚུགས་པས། སྤྱིར་བཏང་གི་ལ་དྭགས་ཀྱི་ས་ཆ་འདི་བྱེ་མའི་ཐང་སྦེ་ཡོདཔ་ལས་ཤིང་ནགས་ཚུ་ལེ་ཤ་མེད་དེ་ར་འབད་རུང་ས་གནས་ནང་གི་གནམ་གཤིས་གནས་སྟངས་དང་བསྟུན་ཏེ་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པས། མི་ཚུ་གིས་སླབ་མི་ནང་མཚོ་དཀར་འདི་དང་ཕུ་འབད་བ་ཅིན་སྦོམ་སྦེ་འཁྱིལ་ཏེ་ཡོད་པའི་གི་ལོ་རྒྱུས་ཡོདཔ་ལས་ད་ལྟོ་མཚོའི་མཐའམ་བལྟ་སྟེ་བལྟ་རུང་དང་ཕུ་མཚོ་སྦོམ་དེ་སྦེ་ཤུལ་ཚུ་ཧིང་སངས་ས་སྦེ་མཐོང་ཚུགས་པས། མཚོ་འདི་གི་ཤུལ་ལུ་བལྟ་སྟེ་ངེ་གི་སེམས་ཁར་ད་རེས་ནངས་པ་འཛམ་གླིང་ཚ་དྲོད་ཡར་འཕར་འགྱོ་མི་ལས་བརྟེན་ཏེ་འཁྱེགས་མཚོ་ཚུ་བཞུ་མ་ཚད་ལ་ཁར་ཡོད་པའི་གི་མཚོ་འདི་ཚུ་སྐམ་སྟེ་གངས་ལས་འབབ་པའི་གཙང་ཆུའི་རྐ་ངོ་མ་ཚུ་ཡལ་ནི་ཨིན་མི་གི་ཉེན་བརྡ་བཟུམ་ཅིག་སྦེ་ཚོརཝ་ལས་མཐའ་འཁོར་གནས་སྟངས་ཉམས་མ་བཅུག་པར་བདག་འཛིན་འཐབ་དགོཔ་འདི་ཁག་ཆེ་བའི་སྐོར་ལས་དྲན་པ་ཐེབས་ཅིག་ར་ཚོར་ཡི། མཚོ་དཀར་གྱི་ལུང་གཤོང་ནང་ལས་ཐག་མ་རིངམ་ཅིག་ཁར་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་སྤུ་ག་ཟེར་སླབ་མི་གི་ས་ཆ་ཅིག་འདུག། ས་ཆ་འདི་ཡང་དགའ་ཏོག་ཏོ་སྦེ་ཡོད་པའི་ཁར་འདི་ནང་ཡང་ཁྲུང་ཁྲུང་དག་པ་ཅིག་དང་བྱ་དང་སེམས་ཅན་གཞན་ལེ་ཤ་ཅིག་འཁྱམས་ཏེ་འདུག། ས་གནས་ནང་ས་ཆུ་དག་པ་ཅིག་ཡོད་མི་ཚུ་ནང་རང་གི་ལགཔ་རྐྱབ་ཚུགས་མ་ཚུགས་ཀྱི་དྲེག་མཐོ་དྲགས་སྦེ་ཡོད་པའི་ཆུ་སྲིན་ཚུ་སའི་ནང་ལས་ཤུགས་སྦེ་ཐོན་ཏེ་འདུག། དེ་འབདཝ་ལས་ས་གནས་ནང་རྒྱ་གཞུང་གི་ཁ་ཐུག་ལས་ཨ་ནི་ཆུ་སྲིན་ཚུ་ལས་ནུས་ཤུགས་བསྡུ་ལེན་འབད་ནི་གི་ལས་འགུལ་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་མས། ལ་དྭགས་ཀྱི་ས་ཆ་ནང་འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་ག་ཏེ་ར་འབད་རུང་ཕྱི་རྟེན་ཚུ་ང་བཅས་རའི་རྒྱལ་ཁབ་ནང་བཟུམ་སྦེ་ལ་མཐོ་ས་དང་གཞུང་ལམ་ཚུ་ནང་བཞེངས་ཏེ་མཇལཝ་མས། ཨ་ནི་འདི་ང་བཅས་རའི་རྒྱལ་ཁབ་ནང་བཟུམ་སྦེ་མ་ཎི་གདང་རིམ་གྱི་ཚུལ་སྦེ་ཨིན་མས། མ་ཎི་ལ་ལུ་དེ་སྦེ་བཞེངས་ཏེ་ར་མཇལ་རུང་ས་གནས་ལ་ལུ་ནང་རྡོ་ཚུ་དེ་སྦེ་ར་བརྩིགས་བཞག་སྟེ་སྦེ་དེ་གི་ཐོག་ཁར་མ་ཎི་ཡི་གུ་ཚུ་དེ་ལུ་གུ་བརྐོ་སྟེ་བྲིས་བཞག་སྟེ་སྦེ་ང་བཅས་རའི་རྒྱལ་ཁབ་ནང་ཡོད་མི་དང་དུམ་གྲ་ཅིག་མ་འདྲཝ་སྦེ་འདུག། ལ་དྭགས་ཀྱི་ས་གནས་ནང་བཤལ་སོང་ཞིནམ་ལས་མཐའ་འཁོར་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་ཧ་གོཝ་མ་ཚད་མི་ཚུ་གི་སྤྱོད་ལམ་དེ་ལས་ཁོང་ཚུ་གི་མི་ཚེ་གནས་སྟངས་ཚུ་ལེགས་ཤོམ་སྦེ་ར་ཧ་གོ་ཚུགས་ཅི། ས་ཆ་ཚུ་གཞན་དང་མ་འདྲཝ་སྦེ་རྒྱ་ཆེ་ཆེ་སྦེ་ཡོདཔ་མ་ཚད་མི་ཚུ་དང་འབྲེལ་བ་འཐབ་སྟེ་ལམ་སྲོལ་མ་འདྲཝ་དང་མི་མ་འདྲཝ་ཚུ་དང་ཕྱད་དེ་ཁོང་གི་ལམ་ལུགས་སྲོལ་ཚུ་གི་སྐོར་ལས་ཡང་ལེ་ཤ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན། ཡི་སེམས་འདི་གཏོང་བ་རེད། ཁྱོད་མེད་ན་ཡི་སེམས་གཏོང་བ་རེད། ཁྱོད་མེད་ན་ཡི་སེམས་གཏོང་བ་རེད། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་དུང་ཕྱུག་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་གར་བརྒྱུད་དེ་ཕྱི་རུ་ཆུ་ཚོད་6ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གསེར་མཚོ་སྤྱི་འོག་གི་ཚོགས་པ་མཐར་ཕྱིན་དང་སྡེ་ཚན་གྱིས་ཨོམ་པ་གནས་ལུ་སྦེ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་བདེ་སྐྱིད་འབྱུང་ནི་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་ཏེ་རང་ཟླ་ལྔ་པའི་ཚེས་18ལས་ཁལ་གཅིག་སྤྱི་ཟླ་བདུན་པའི་སྤྱི་ཚེས་3ལས་5ཚུན་མ་གཅིག་ཁྲོས་མ་ནག་མོའི་ཚོགས་འབུམ་དང་རི་བོ་བསང་མཆོད་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་གི་ཚོགས་པ་མཐར་ཕྱིན་དང་གཅིག་ཁར་1765654ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R་གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R་དང་70R་གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R་དང་70R་གི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R་དང་70R་གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35ཨིན། དེ་སྦེ་འབད་བ་ཅིན་24R་གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་ཧྲམ་ནི་མེནམ་འདྲས། 24R་གི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱི་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་མཐུད་འབྲེལ་གྱི་གཞི་བཟུམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་སྲུང་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ་ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R་དང་70R་གི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28་ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་གི་བསམ་རང་རོང་ཆུ་བདའ་སྟེ་ཏེ་ཆུ་རུད་བཀག་ནི་གི་རྩིགཔ་ཚུ་རྐྱབ་སྟེ་ཡོད་རུང་མི་ཚུ་གིས་ཤུལ་ལས་རྩིགཔ་དེ་གིས་ཆུ་རུད་ག་དེ་སྦེ་བཀག་ཚུགས་ག་ཟེར་བའི་ཚ་གྱང་ཡོད་ཟེར་ཨིན་མས། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་དེ་གཟའ་པ་སངས་ལས་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་ངང་མཚོ་ཐང་སྟོད་སྤྱི་འོག་གི་མི་སེར་ཚུ་ལོ་ལེགས་བཅད་དེ་བསམ་རང་རོང་ཆུ་ལས་བརྟེན་ཏེ་གཡུས་ཁར་ཆུ་རུད་མི་ཐོན་ག་ཟེར་བའི་ཚ་གྱང་ལང་སྟེ་ར་སྡོད་དགོཔ་ཐོན་ནུག། དེ་ཨིན་རུང་མི་སེར་ཚུ་གི་ཉེན་སྲུང་གི་དོན་ལུ་ད་རེས་བསམ་རང་རོང་ཆུ་བདའ་སྟེ་ཆུ་རུད་བཀག་ནི་གི་རྩིགཔ་ཚུ་རྐྱབ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་རྩིགཔ་རྐྱབ་མི་དེ་གིས་ཁོང་ལུ་ད་རེས་ཚར་གཅིག་ཕན་ཐོགས་ནི་ཨིན་རུང་ཤུལ་ལས་ཏེ་ཆུ་རུད་སྦོམ་སྦེ་ཐོན་པ་ཅིན་རྩིགཔ་དེ་གིས་བཀག་ཚུགས་པ་ལུ་ལཱ་ཁག་འོང་ནི་མས་ཟེར་བཤད་ཅི། གནམ་བྱཱར་ཨ་རྟག་ར་རོང་ཆུ་འདི་བྲལ་ཏེ་རྡོ་དང་ཤིང་སྦོམ་ཚུ་འབག་འོང་དོ་ཡོདཔ་ལས་ཆུའི་མཐའ་མར་ཡོད་པའི་གཡུས་ཚན་གྱི་མི་སེར་ཚུ་དང་བསམ་ས་གཞི་དེ་ལས་ཁྱིམ་དང་རྒྱུ་དངོས་ཚུ་གུ་གནོད་པ་འབྱུང་ནི་ཉེན་ཁ་ཡོདཔ་ཨིན་མས། ཏེ་རོང་ཆུ་འདི་བྲལ་བའི་སྐབས་ཆུའི་ཚད་གཞི་འདི་གཡུས་ཀྱི་རྩ་བར་ར་ལྷོད་དོ་ཡོདཔ་ཨིན་མས། རོང་ཆུ་འདི་ལས་བརྟེན་སྟབས་མ་བདེཝ་སྦོམ་མ་ཐོནམ་ལས་ར་ཉེན་སྲུང་གི་ཐབས་ལམ་ཅིག་སྦེ་རོང་ཆུ་འདི་གི་མཐའམ་བདའ་སྟེ་རྩིགཔ་ཅིག་རྐྱབ་ནུག། ཧེ་མ་འབད་བ་ཅིན་རོང་ཆུ་འདི་གཡུས་སྒོ་གི་ཉེ་འདབས་ལས་འགྱོ་ནི་ར་མེད། ཨིན་རུང་ཡུདཔ་ཅིག་ལས་ཆུ་ཁ་བསྒྱུར་ཏེ་ང་བཅས་ཀྱི་གཡུས་ཚན་གྱི་རྩ་བ་ལས་ར་འགྱོཝ་མས། ད་རེས་རྩིགཔ་རྐྱབ་མི་དེ་གིས་ནཱ་ལུ་ཆུ་རུད་ཐོན་ནི་ལས་བཀག་ཚུགས་པའི་རེ་བ་ཡོད། རྩིགཔ་འདི་ལས་བརྟེན་ང་བཅས་ཚུ་ཉེན་སྲུང་འབད་ཚུགས་པའི་རེ་བ་ཡོད། རྩིགཔ་འདི་མ་རྐྱབ་པ་ཅིན་རོང་ཆུ་བྲལ་ཏེ་ང་བཅས་ཀྱི་ཁྱིམ་ཚུ་ཕྱགས་འབག་ནི་ཉེན་ཁ་འདུག། རྩིགཔ་རྐྱབ་མི་ལས་བརྟེན་ཆུ་རུད་ཐོན་ནི་ལས་བཀག་སྟེ་ང་བཅས་ལུ་ཕན་ཐོགས་པའི་རེ་བ་ཡོད། ཨིན་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཧེ་མ་ཡང་དེ་བཟུམ་མའི་རྩིགཔ་ཅིག་རྐྱབ་ཡོད་རུང་ཆུ་བྲལ་བའི་སྐབས་མེདཔ་བཏང་ཡོདཔ་ལས་ད་རེས་ཀྱི་རྩིགཔ་འདི་གིས་ནམ་ཚུན་སྒྲིང་སྒྲིང་སྦེ་སྡོད་ཚུགས་ག་ཟེར་བའི་ཚ་གྱང་ཡོད་ཟེར་བཤད་ཅི། यो जालीले सर फाइदा चाहिँ अब किनभने पछाडिसम्मलाई चाहिँ རྩིགཔ་འདི་ལས་བརྟེན་ད་རེས་ཚར་གཅིག་ཕན་ཐོགས་ནི་ཨིན་རུང་གཏན་འཇགས་ཀྱི་ཐབས་ལམ་ཅིག་འདི་མེན་པས་ཟེར་མནོཝ་མས། རྩིགཔ་འདི་གིས་ལོ་གཉིས་གསུམ་དེ་ཅིག་ཐུབ་ནི་བཟུམ་ཅིག་འདུག། ཏེ་ཆུ་འདི་རྩིགཔ་གི་འོག་ལུ་འཛུལ་བའི་སྒང་ལས་གཞི་འགྱམ་སྒྲིང་སྒྲིང་མེདཔ་བཟོཝ་མས། मेन कुरो चाहिँ यो तलबाट खोलिएर गएपछि यो जाली यसरी यति जुग यति सधैँको लागि चाहिँ རྩིགཔ་འདི་གིས་ཡུན་རིངམོ་སྦེ་འདི་ཐུབ་མི་ཚུགས་ནི་མས་ཟེར་མནོཝ་མས། རྩི་ས་དང་རྡོ་གིས་རྩིགཔ་སྦོམ་ཅིག་རྐྱབ་ཚུགས་པ་ཅིན་དྲག་ནི་མས། ཆུ་བྲལ་བའི་སྒང་ལས་རག་རོག་དང་འདམ་ཚུ་བསགས་ཏེ་རྩིགཔ་ཡང་ཆུ་ནང་ཐིམ་སོཔ་མས། དེ་འབདཝ་ལས་ཕན་སྦོམ་ཅིག་ཐོགས་མི་ཚུགས་པས། खोलिदिएपछि वाल लडिहाल्छ यता घोप्टेर। ཨིན་རུང་རྒེད་འོག་བདག་སྐྱོང་དང་འཁྲིལཝ་ད་རྩིགཔ་འདི་ལོ་ལྔ་ལྷགཔ་ཅིག་ཐུབ་སྦེ་རྐྱབ་ཡོདཔ་ལས་ཆུ་རུད་ཀྱི་ཉེན་ཁ་འདི་མར་ཕབ་འབད་ཚུགས་ཟེར་བཤད་ཅི། འགོ་དཔོན་ཚུ་གིས་སླབ་མི་ནང་རྩི་ས་དང་རྡོ་གིས་རྩིགཔ་སྦོམ་སྦེ་རྐྱབ་ཚུགས་པ་ཅིན་ཆུ་རུད་ལས་གཏན་འཇགས་སྦེ་ཉེན་སྲུང་འབད་ཚུགས་ནི་ཨིན་རུང་རྒེད་འོག་ལུ་ད་རེས་མ་དངུལ་དེ་ཅིག་མེད་ཟེར་ཨིན་མས། དེ་འབདཝ་ལས་ད་རེས་འགྲོ་སོང་དངུལ་ཀྲམ་ས་ཡ་ལྔ་དེ་ཅིག་བཏང་སྟེ་རྩིགཔ་ཆུང་ཀུ་སྦེ་རྐྱབ་མི་མ་གཏོགས་གཞན་འབད་ཐབས་ཅིག་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལ་དབང་ཕྱུག་གི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་བཀྲ་ཤིས་སྒང་སག་སྟེང་ལུ་The Great Yeti Quest ཟེར་མི་ཏེ་མི་རྒྱུད་ཀྱི་དུས་སྟོན་དེ་ལས་བརྟེན་ཏེ་མི་སྡེ་དེ་ནང་ཕན་ཐོགས་ཏེ་ཡོདཔ་ཨིན་མས། དེ་ཡང་དུས་སྟོན་དེ་དང་འབྲེལ་ཏེ་རྒེད་འོག་དེ་ནང་ཡོད་པའི་གི་ལམ་སྲོལ་ལེ་ཤ་ཅིག་ར་བརྩི་སྲུང་འབད་དེ་ཉམས་སྲུང་འབད་ཚུགས་ཏེ་ཡོདཔ་མ་ཚད་དམིགས་བསལ་གྱི་ཏེ་ཁྱིམ་གྲུབ་འབད་ཐངས་ཀྱི་རྟེན་འབྲེལ་དེ་ཡང་བརྩི་ཡོདཔ་ཨིན་མས། སག་སྟེང་ལུ་ས་གོ་གཞན་དང་མ་འདྲ་བའི་ལམ་སྲོལ་ལེ་ཤ་ཅིག་ར་ཡོད་ས་ལས་གཅིག་ཁྱིམ་གྲུབ་ཀྱི་རྟེན་འབྲེལ་བརྩི་ཐངས་མ་འདྲཝ་སྦེ་ཡོད་མི་འདི་ཨིན་མས། ཏེ་ད་རེས་ནངས་པའི་ཁྱིམ་གྱི་བཟོ་བཀོད་དང་རྐྱབ་ཐངས་ཚུ་མ་འདྲཝ་སྦེ་ཡོད་རུང་རབ་གནས་འབད་ཐངས་ཀྱི་ལམ་སྲོལ་འདི་ཧེ་མ་བཟུམ་སྦེ་ར་ཡོདཔ་ཨིན་མས། ཁྱིམ་གྲུབ་ཀྱི་སྐབས་ལུ་བཟོ་དང་ལག་བཙུགས་དེ་ལས་མགྱོནམ་དང་གཡུས་ཁའི་མི་ཚུ་འཛོམས་དོ་ཡོདཔ་ད་ཁོང་ཆ་ཁྱབ་ལུ་ཇ་དང་གཡུས་ཁའི་ཆང་ཚུ་བྱིན་དོ་ཡོདཔ་ཨིན་མས། ཏེ་ཁྱིམ་གྲུབ་ཀྱི་སྐབས་ལུ་གཞན་དང་མ་འདྲ་བའི་ལམ་སྲོལ་ཅིག་ཕོ་མཚན་ཚུ་མི་གི་སྦུག་ལས་ཕར་འབག་སྟེ་མགྱོནམ་དང་ལག་བཙུགས་ལུ་ཇ་བྱིན་དོ་བཟུམ་སྦེ་བཟོ་སྟེ་མི་ཚུ་སྤྲོ་བ་འབྱུང་བཅུག་དོ་ཡོདཔ་ཨིན་མས། ཨིན་རུང་དེ་སྦེ་འབད་དགོ་མི་བརྡ་མཚོན་ངོ་མ་འདི་རྐྱེན་བར་ཆད་བཟློག་ནི་གི་དོན་ལུ་ཨིནམ་སྦེ་བཤད་ཅི། ལག་པར་ཕོ་མཚན་འབག་མི་ཚུ་གིས་ཨོམ་དཀྱོག་དོ་བཟུམ་གྱི་སྒྲ་བཏོན་དོ་ཡོདཔ་ཨིན། དེ་ཡང་མི་ཚུ་ཉིནམ་གཅིག་ལཱ་འབད་བའི་ཤུལ་ལུ་ཇ་བྱིན་པའི་བརྡ་མཚོན་སྟོནམ་ཨིན། ཏེ་ཁོང་གིས་རྩེདམོ་རྩེ་དོ་བཟུམ་སྦེ་འབད་བའི་སྐབས་མི་ཚུ་སྤྲོ་བ་བྱུང་ནི་དང་ལ་ལུ་ངོ་ཚ་བཅུག་དོ་ཡོདཔ་ཨིན། དེ་སྦེ་འབད་མི་དེ་གིས་རྐྱེན་བར་ཆད་ཚུ་ལས་བཟློག་ནི་དང་ཁྱིམ་གསརཔ་དེ་ནང་རྟེན་འབྲེལ་བཟང་པོའི་བརྡ་མཚོན་སྟོནམ་ཨིན། དེ་བཟུམ་སྦེ་ལམ་སྲོལ་མ་འདྲཝ་ཅིག་ཁྱིམ་གྱི་ཇོ་བདག་གི་ཨ་ཞེམོ་དང་ཡང་ཅིན་ནུམོ་དེ་མེན་སྤུན་ཆ་ཨམ་སྲུ་ཅིག་ཁྱིམ་གྱི་ཕྱི་ཁ་ལས་ཐོག་ཁ་ལུ་ཐགཔ་གིས་འཐེན་འབག་སྲོལ་ཡོད་མི་དེ་ཨིན་མས། ཏེ་ཨམ་སྲུ་འདི་ཐབ་ཀྱི་འཐེན་ནི་འགོ་བཙུགསཔ་དང་འབྲེལ་མི་ཚུ་གིས་འབྲོག་པའི་ཁ་སྐད་ནང་སྦེ་རང་ལུགས་ཀྱི་གླུ་གཞས་ཅིག་འཐེན་ཞིནམ་ལས་ཀླུའི་མཆོད་པ་ཕུལ་ཏེ་སྐྱབས་འཚོལ་དོ་ཡོདཔ་ཨིན་མས། ཏེ་ང་བཅས་ཆུང་ཀུའི་སྒང་ལས་ཁྱིམ་རྐྱབ་རེ་རྐྱབ་ས་ཨ་ནི་འབད་ས་མཐོང་ཡི་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ཨ་ཙི་ཅིག་ད་རེས་ནངས་པ་མི་འདི་ཚུ་ག་ར་ཟད་འགྲོ་ལུ་བལྟ་སྟེ་ཨ་ཙི་རེ་ཚད་མེད་པ་ལགས། གནས་བདག་གཞི་བདག་གི་ཁམས་གསུམ་ཨ་མ་ཇོ་མོ། ད་ངོ་མ་རབ་བྱུང་པ་ཅིན་ཏེ་ཁམས་གསུམ་ཨ་མ་ཇོ་མོ་འདི་ག་དེ་སྦེ་ཕུལ་ཚུགས་ནི་སྨོ་ལགས། ཨ་ནི་འདི་ཨ་མ་ཇོ་མོ་གི་སྐུ་ཚབ་བཟུམ་ཅིག་ཏེ་རང་གི་སྤུན་ཆ་ཅིག་རིགས་རྒྱུད་ལེགས་ཤོམ་ཅིག་ཏེ་ཨ་ཙི་ཅིག་རང་དང་དམ་ཚིག་ཅིག་ཡང་མཐུན་ཏེ་སྨོན་ལམ་གྱི་ཆེད་དུ་སྦེ་ཏེ་ཡར་ད་ཕུལ་དོ་ཟེར་ཞུ་ནི་ལགས། དེ་གི་ཤུལ་ལས་ཨམ་སྲུ་དེ་གིས་སྒལ་པ་ལུ་ཕོ་མཚན་བཀལ་ཏེ་ཁྱིམ་ནང་འགྱོཝ་ཨིནམ་ད་དེ་སྒང་མི་ཚུ་གིས་ཨ་ལོ་ངུ་བའི་སྐད་རྐྱབ་ས་མཐོངམ་ཨིན་མས། ཏེ་དེ་སྦེ་འབག་དགོ་མི་དེ་ཡང་ཁྱིམ་གྱི་ནང་ན་རྒྱུ་དང་བུ་ནོར་དར་ཞིང་རྒྱས་པའི་རྟེན་འབྲེལ་ལུ་དམིགས་ཏེ་ཨིན་མས། དེ་ལས་བླམ་དེ་གིས་ཁྱིམ་གྱི་རབ་གནས་གནང་བའི་ཤུལ་ལུ་དེ་ཁར་འཛོམས་མི་ག་ར་ལུ་བཞེས་སྒོ་དང་ཆང་ཚུ་ཕྱོགས་སྒྲིག་བཀལ་ཏེ་བྱིནམ་ཨིན་མས། མ་གཞི་ལམ་སྲོལ་འདི་གི་སྐོར་ལས་ཁ་གསལ་ཅིག་ཡིག་ཐོག་ལུ་བཀོད་དེ་མེད་རུང་མི་ཚུ་གིས་ལམ་སྲོལ་འདི་དུས་རབས་13པའི་ནང་ལས་དར་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་དེ་བཟུམ་མའི་ལམ་སྲོལ་ཚུ་མི་རྒྱུད་ཀྱི་དུས་སྟོན་ནང་བརྩི་སྲུང་འབད་མི་དེ་གིས་ད་ལས་ཕར་ན་གཞོན་ཚུ་གིས་ཡང་ལམ་སྲོལ་འདི་ཉམས་མ་བཅུག་པར་བཞག་ནི་ལུ་བརྩོན་ཤུགས་བསྐྱེད་པའི་རེ་བ་ཡོད་ཟེར་བཤད་ཅི། ལམ་སྲོལ་འདི་མགྱོནམ་ཚུ་གིས་ལག་པར་ཁ་དར་གཡུགས་ཏེ་རང་ལུགས་ཀྱི་ཞབས་ཁྲ་ཚུ་འཐེན་ཏེ་མཇུག་བསྡུཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་དགོངས་འདུས་རྒེད་འོག་གི་དག་ས་གཡུས་ཚན་ནང་ཏེ་མི་སེར་ཚུ་གིས་དངུལ་ཐོག་ཚུ་ཨ་ལན་ཅི་ལུ་བཏོན་དོ་ཡོདཔ་ཨིན་མས། ཏེ་ཨིན་རུང་སྤྱི་ལོ་2024ལུ་ཏེ་ཨ་ལན་ཅི་གུ་འབུབ་རྐྱབ་སྟེ་ཐོན་ཤུགས་ལུ་ཐོ་ཕོག་པའི་གི་ཤུལ་ལུ་ཏེ་སོ་ནམ་པ་ཚུ་གི་འོང་འབབ་ཀྱི་དོན་ལུ་ཨ་ལན་ཅི་དང་གཅིག་ཁར་གཞན་མི་ཚོད་བསྲེ་གི་ལཱ་འབད་ནི་ཡང་འགོ་བཙུགས་ནུག། ཏེ་དེ་ཡང་ད་རེས་སོ་ནམ་པ་ཚུ་གིས་ཨ་ལན་ཅི་དང་གཅིག་ཁར་ས་ག་ཚུ་བཙུགས་དོ་ཡོདཔ་ཨིན་མས། དག་ས་གཡུས་ཚན་ནང་སོ་ནམ་གྱི་ཐོན་ཤུགས་གཙོ་བོ་ར་ཨ་ལན་ཅི་ཨིནམ་ད་དག་ས་ཀུ་མ་རྫོང་སྤྱི་འོག་ནང་ཁྱིམ་གུང་པ་63དེ་ཅིག་ཡོད་མི་ཆ་མཉམ་གྱིས་ཨ་ལན་ཅི་གི་ལཱ་འབད་དོ་ཡོདཔ་ཨིན་མས། ཏེ་ཨ་ལན་ཅི་གི་ལཱ་འབད་མི་ཅིག་སྐྱེས་ལོ་53ལང་མི་སྐལ་བཟང་དབང་འདུས་ཨིནམ་ད་ཁོ་གིས་འཕྲལ་ཁམས་ཅིག་ཁར་ཨ་ལན་ཅི་མང་སུ་སྦེ་བཙུགས་ནིའི་དོན་ལུ་ས་ཆ་ཨེ་ཀར་2དེ་ཅིག་བསལ་ཡོདཔ་ཨིན་མས། ཁོ་གི་འོང་འབབ་ལུ་ཕན་ཐོགས་ནིའི་དོན་ལུ་ད་རེས་ཨ་ལན་ཅི་དང་གཅིག་ཁར་ས་ག་ཡང་སླ་བསྲེ་སྦེ་བཙུགས་དོ་ཡོདཔ་སྦེ་བཤད་ཅི། ན་ཧིང་ངེ་གི་ཨ་ལན་ཅི་ཚུ་འབུབ་རྐྱབ་སྟེ་ལ་ལུ་སྐམ་སོཔ་ཨིན་རུང་ང་གིས་འོང་འབབ་འབུམ་གཅིག་དེ་ཅིག་བཟོ་ཚུགས་ཅི། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་གི་གོང་ཨོ་ཏོ་ཏོ་ཐོབ་པས། ཨིན་རུང་འབུབ་དང་ནད་གཞི་ཚུ་ལས་བརྟེན་ལོ་ཐོག་འདི་ལུ་ཐོ་ཕོག་དོ་ཡོདཔ་ལས་ཚ་གྱང་ལངམ་མས། དེ་འབདཝ་ལས་ད་རེས་ཨ་ལན་ཅི་དང་གཅིག་ཁར་ས་ག་ཡང་བཙུགས་དོ། སྐལ་བཟང་བཟུམ་སྦེ་ར་གཞན་མི་སོ་ནམ་པ་ཚུ་གིས་ཡང་ཨ་ལན་ཅི་དང་གཅིག་ཁར་ས་ག་བཙུགས་དོ་ཡོདཔ་ཨིན་མས། སོ་ནམ་པ་ཚུ་གིས་སླབ་མི་ནང་ས་ག་དང་ཨ་ལན་ཅི་འདི་ས་གོ་དང་དྲོད་ཤུགས་ཅོག་ར་འཐདཔ་ནང་འཚོ་དོ་ཡོདཔ་ལས་གཅིག་ཁར་སྦེ་བཙུགས་པ་ཅིན་དྲག་པས་ཟེར་བཤད་ཅི། ཏེ་འོང་འབབ་ལས་དཔྱད་པ་ཅིན་ཨ་ལན་ཅི་འདི་དྲག་དོ་ཡོད་རུང་ས་ག་ཡང་བཙུགས་པ་ཅིན་འོང་འབབ་ཐེབས་སྦེ་ཐོབ་པས་ཟེར་ཨིན་མས། ན་ཧིང་ང་གིས་ས་ཆ་ཨེ་ཀར་1དེ་ཅིག་ནང་ཨ་ལན་ཅི་བཙུགས་ཏེ་འོང་འབབ་འབུམ་གཅིག་དེ་ཅིག་བཟོ་ཡི། དུས་ཅི་ང་གིས་ཨ་ལན་ཅི་ཨེ་ཀར་2ནང་བཙུགས་ཡི། ཨིན་རུང་ཨ་ལན་ཅི་ཚུ་འཚོ་བའི་སྐབས་ལ་ལུ་ཅིག་སྐམ་དོ་ཡོདཔ་ལས་ཐོན་ཤུགས་ག་དེ་སྦེ་འོང་ག་མི་ཤེས་པས། དེ་འབདཝ་ལས་ད་རེས་ཨ་ལན་ཅི་དང་གཅིག་ཁར་ས་ག་ཡང་བཙུགས་དོ། ཨེ་ཀར་1དང་1ལ་འབད་མ་ཚུགས་ལགས། ད་ག་ཅི་འབད་ཅིན་ད་ལོ་ན་ཏེ་ཡར་ཡར་འགྱོ་སྦེ་ད་མ་པ་ལས་ར་འགྱོ་རུང་ག་མེད་འགྱོ་མས་ལགས། ད་མ་པ་ར་ཨོ་ཙམ་མས་ལགས། ད་ཨ་ནི་འབད་ཞིནམ་ལས་ལོ་གནམ་མེད་ས་མེད་ཅིག་ལགས་གནམ་མེད་ས་མེད་ཤུགས་འབད་མི་ཤེས་པས་ལགས། ཨ་ནི་འབདཝ་ད་ཨེ་ཀར་1དང་1གི་རྩིས་འདི་ཏེ་བཟུམ་ཅིག་ཟེར་ཞུ་ནི་ལགས། ད་གོང་འདི་ལོ་གཅིག་ལོ་གཅིག་ཡར་ཡར་འགྱོ། ཏེ་མང་སུ་མང་སུ་ཐོབ་ད་ཏེ་ག་ར་ཏེ་ལུ་མ་དགའ་མི་འདི་མིན་འདུག་ལགས། ཏེ་ཨིན་རུང་འབད་མི་ཚུགས་པས་ལགས། དེ་སྒང་འབད་བ་ཅིན་འོང་འབབ་ཀྱི་གཞི་གཙོ་བོ་ར་ཚལ་ལུ་ཨིན། ཨིན་རུང་ཚལ་ལུ་ལས་འོང་འབབ་དེ་ཅིག་བཟོ་མ་ཚུགས་པའི་ཤུལ་ལུ་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ཡི། ཨིན་རུང་ད་རེས་ཨ་ལན་ཅི་གུ་ཡང་ནད་འབུབ་རྐྱབ་སྟེ་ཡོད། ནད་འབུབ་ལས་བརྟེན་ངེའི་ཨ་ལན་ཅི་ཕྱེད་ཀ་དེ་ཅིག་ར་མེདཔ་བཏང་ཡི། གོང་དུ་རྒེད་འོག་བདག་སྐྱོང་གིས་སླབ་མི་ནང་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ཚུགསཔ་ཅིག་འབད་དོ་ཟེར་ཨིན་མས། གཅིག་ང་བཅས་ཀྱི་ནད་གཞི་ཐོབ་མི་འདི་ཆུ་ལེགས་ཤོམ་མ་ཐོབ་ནི་འདི་གིས་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀེ་ར་ཨེལ་ཇི་ཟེར་ལགས། ད་ཀི་ལའི་མེཊ་རི་ཟི་ལི་ཡེནསི་གི་ནང་ལུ་ཕཱནཌ་ཅིག་ཆ་འཇོག་གྲུབ་སྟེ་ཡོད་ལགས། ཏེ་ཨ་ནི་མ་དངུལ་འདི་2026དང་27གྱི་དོན་ལས་ལགས། ཏེ་ཡོངས་བསྡོམས་འབད་བ་ཅིན་ང་བཅས་ཀྱིས་ས་ཡ་དྲུག་དང་ཚག་ལྔ་དེ་ཅིག་ ཏེ་ད་ལྟོ་ཨ་ལན་ཅི་གི་དོན་ལས་ཨིན་པ་ཅིན་ས་ཡ་བཞི་ལྷགཔ་ཅིག་ཨ་ནི་ནང་ལུ་ཏེ་ང་བཅས་ཀྱི་རེན་ཝ་ཊར་ཧར་ཝེསི་ཊིང་གི་ཨ་ནི་སི་ཊོ་རེཇ་འདི་ཚུ་བཟོ་ནི་གི་ཨིན་པས་ལགས། ཏེ་ཧེ་མའི་ནམ་དུས་ལུ་སོ་ནམ་པ་ཚུ་གིས་ཨ་ལན་ཅི་ཀེ་ཇི་གང་ལུ་ཏི་རུ་1500ལྷགཔ་ཅིག་དང་ས་ག་ཀེ་ཇི་རེ་ལུ་30དེ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་འདི་གཟའ་པ་སངས་ལས་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ད་དེ་འབདཝ་ལས་ལྷོ་ཨེ་ཤི་ཡ་ལུང་ཕྱོགས་རྒྱལ་ཁབ་བདུན་ནང་ལས་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་ལུས་རྩལཔ་100ལྷགཔ་ཅིག་རྒྱལ་ཁབ་ནང་ལྷོད་ཡོདཔ་ཨིན་མས། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་16པའི་ནང་འབྲུག་ལས་ཨམ་སྲུའི་ལུས་རྩལཔ་བདུན་བརྩིས་ཏེ་བསྡོམས་ཀྱིས་ལུས་རྩལཔ་40ལྷགཔ་ཅིག་ཐོ་བཀོད་འབད་མི་འདི་ད་ལྟོ་ཚུན་ཚོད་གྱངས་ཁ་མཐོ་ཤོས་ཅིག་ཨིན་མས། ཏེ་འབྲུག་གཟུགས་སྟོབས་ཚོགས་པ་དང་འཁྲིལ་བ་ཅིན་ཧེ་མའི་འགྲན་བསྡུར་དང་ཕྱདཔ་ད་ད་རེས་ཀྱི་འགྲན་བསྡུར་ནང་འབྲུག་པའི་ལུས་རྩལཔ་གྲལ་ཁར་གཏོགས་མི་འདི་བརྒྱ་ཆ་200ལྷགཔ་ཅིག་གིས་ཡར་སེང་སོང་ཡི་ཟེར་ཨིན་མས། དེ་འབདཝ་ལས་རྒྱལ་ཁབ་ནང་གཟུགས་སྟོབས་འདི་ཡར་དྲག་སོང་ཡི་ཟེར་བཤད་ཅི། ང་བཅས་ཀྱི་འབྲུག་རྒྱལ་བཞི་པ་གིས་འབདཝ་ད་ང་བཅས་ཀྱི་ད་སི་པེ་ཤལ་པ་རའིཛ་ཅིག་USD5000གི་པ་རའིཛ་འབདཝ་ད་ང་བཅས་ཀྱི་athletes from the region ཨིན་ཌི་ཡ་ལས་འབད་རུང་ཝརལཌ་ཅེམ་པི་ཡཱན་འདི་ཚུ་ཨིན་ན་འོང་དོ། དེ་ནང་ཐོན་ནི་ལས་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་ན་གཞོན་འདི་ཚུ་ཡང་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ད་བཅའ་མར་གཏོགས་དོ་ལགས། This time འདི། Bhutan started with a very limited འབྲུག་རྒྱལ་ཁབ་ནང་དེ་སྒང་གཟུགས་སྟོབས་ཀྱི་ལུས་རྩལཔ་ཚད་ཅིག་ལས་བརྒལ་མེད། དེ་ཡང་ལོ་20དེ་ཅིག་གི་ཧེ་མ་ང་འབྲུག་ལུ་སྡོད་པའི་སྐབས་ལུས་རྩལཔ་གཉིས་དང་གསུམ་དེ་ཅིག་ལས་མེད་རུང་ད་རེས་ཀྱི་འགྲན་བསྡུར་ནང་ལུས་རྩལཔ་47གིས་བཅའ་མར་གཏོགས་ཏེ་དེ་གིས་སྦེ་འབྲུག་ལུ་གཟུགས་སྟོབས་ཀྱི་རྩེད་རིགས་འདི་ཕོ་སྐྱེས་དང་ཨམ་སྲུ་ཚུ་གི་ནང་འཁོད་ལུ་གནམ་མེད་ས་མེད་ཡར་དྲག་སོང་ནུག། རྩེད་རིགས་འདི་གཟུགས་སྟོབས་ཀྱི་འགྲན་བསྡུར་རྐྱངམ་ཅིག་མེན་པར་གསོ་བའི་དོན་ལུ་ཡང་ཁག་ཆེ་ཤོས་ཅིག་ཨིན། Women are participating. འགྲན་བསྡུར་འདི་ནང་ལུ་ལྷོ་ཨེ་ཤི་ཡའི་གཟུགས་སྟོབས་དང་གཟུགས་གཞི་རྩེད་རིགས་ཚོགས་པའི་འཐུས་མི་རྒྱལ་ཁབ་བདུན་ནང་ལས་རྩེད་འགྲན་པ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཕྱིའི་རྒྱལ་ཁབ་ནང་ལས་ལུས་རྩལཔ་མང་ཤོས་ཅིག་རྒྱ་གར་ལས་29འོང་མི་འདི་ཨིནམ་ད་དེ་གི་ཤུལ་ལས་ཨབ་གྷ་ནི་སི་ཐན་ལས་ལུས་རྩལཔ་15དང་བལ་པོ་ལས་10། དེ་ལས་མཱལ་དིབསི་ལས་དྲུག་དང་སི་རི་ལང་ཀ་ལས་ལྔ། དེ་བཟུམ་སྦེ་པ་ཀི་སི་ཐན་ལས་ལུས་རྩལཔ་གསུམ་གྱིས་གྲལ་ཁར་གཏོགས་ནི་ཨིན་མས། དེ་དང་གཅིག་ཁར་ལུས་རྩལཔ་ཚུ་གིས་དབྱར་ཁ་20ནང་དོ་འགྲན་འབད་ནི་ཨིནམ་ད་རྩེད་འགྲན་པ་ཚུ་གིས་ལྗིད་ཚད་དང་རིང་ཐུང་ཚུ་འཇལ་ཏེ་གཟའ་ཕུརཔ་ལུ་ཚོགས་པའི་ཞལ་འཛོམས་ཚོགས་པའི་ཤུལ་འགྲན་བསྡུར་འདི་གཟའ་པ་སངས་ལས་འགོ་བཙུགས་ནི་ཨིན་མས། Bhutan is a country that many people མི་མང་ཤོས་ཅིག་གིས་ར་འབྲུག་ལུ་འགྲན་བསྡུར་འདི་ནང་གྲལ་ཁར་གཏོགས་པར་འོང་ནི་གི་དོན་ལུ་རེ་བ་བསྐྱེད་མི་ཙང་ཙང་ཨིན་མས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་བཙོག་རླུང་མེད་པའི་རྒྱལ་ཁབ་ཅིག་འབདཝ་ལས་རྒྱལ་ཁབ་འདི་ནང་ལྟ་བར་འོང་ནི་གི་དོན་ལུ་ཨིན་མས། དེ་གིས་སྦེ་མི་ཚུ་འབྲུག་ལུ་འོང་དགོ་མནོ་སྟེ་སྡོདཔ་མས། Proper order that people love to be here. ཏེ་སྤྱི་ལོ་2026ལོའི་མིསི་ཊར་སའུཐ་ཨེ་ཤི་ཡ་རྒྱལ་ཁ་ཐོབ་མི་གིས་གསོལ་རས་ཡུ་ཨེསི་ཌོ་ལར་5000དང་གཅིག་ཁར་རྒྱལ་རྟགས་ཐོབ་ནི་ཨིནམ་ད་འགྲན་བསྡུར་འདི་གཟའ་ཉིམ་གི་ཚེ་མཇུག་བསྡུ་ནི་ཨིན་མས། ཉིནམ་ལྔའི་འགྲན་བསྡུར་འདི་ཡང་འཛམ་གླིང་གཟུགས་སྟོབས་དང་གཟུགས་གཞི་རྩེད་རིགས་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་གཟུགས་སྟོབས་ཚོགས་པ་གིས་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དེ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རྩེད་འགྲན་ནང་ལུ་ཏེ་ན་ཧིང་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་ད་རེས་རྩི་རང་ཨེཕ་སི་ལས་རྒྱལ་ཁ་ཐོབ་པའི་ཤུལ་ལུ་སྐུགས་16ཐོབ་སྟེ་གནས་རིམ་དང་པའི་ནང་ཚུད་ཡོདཔ་ཨིན་མས། ད་རེས་སྤ་རོ་ཨེཕ་སི་གིས་རྩི་རང་ཨེཕ་སི་ལས་གོལ་གཉིས་དང་ཀླད་ཀོར་སྦེ་རྒྱལ་བའི་ཤུལ་ལུ་སྐུགས་བསྡོམས་ཀྱིས་16ཐོབ་སྟེ་འགྲན་བསྡུར་འདི་གི་གནས་རིམ་དང་པའི་ནང་ཚུད་ཡོདཔ་ཨིན། ཏེ་ད་ལྟོ་ཚུན་ཚོད་སྤ་རོ་ཨེཕ་སི་གིས་རྩེད་རིང་ཁག་བདུན་འབད་ནུག། དེ་ལས་ཐིམ་ཕུག་སི་ཊི་ཨེཕ་སི་གིས་སྐོར་ཐེངས་བདུན་པའི་རྩེད་འགྲན་དང་པའི་སྐབས་ཨུ་རྒྱན་ཨེ་ཀེ་ཌེ་མི་ཨེཕ་སི་ལས་གོལ་བདུན་དང་གཅིག་སྦེ་རྒྱལ་ཁ་ཐོབ་པའི་ཤུལ་སྐུགས་བསྡོམས་ཀྱིས་14ཐོབ་སྟེ་འགྲན་བསྡུར་འདི་གི་གནས་རིམ་གཉིས་པའི་ནང་ཚུད་ནུག། དེ་བཟུམ་སྦེ་སྐྱེས་ལོ་20མན་ཆད་ཀྱི་བི་ཨེཕ་ཨེཕ་ཨེ་ཀེ་ཌེ་མི་དང་རྩི་རང་ཨེཕ་སི་གཉིས་ཀྱིས་སྐུགས་10འདྲན་འདྲ་ཐོབ་ཡོད་རུང་གོལ་གྱི་ཁྱད་པར་ལུ་བརྟེན་བི་ཨེཕ་ཨེཕ་ཨེ་ཀེ་ཌེ་མི་འདི་གནས་རིམ་གསུམ་པ་དང་རྩི་རང་ཨེཕ་སི་འདི་གནས་རིམ་བཞི་པའི་ནང་ཚུད་དེ་འདུག། དེ་ལས་འབྲུག་པ་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་ཡང་སྐུགས་དགུ་དགུ་འདྲན་འདྲ་ཐོབ་སྟེ་ཡོད་རུང་གོལ་གྱི་ཁྱད་པར་ལུ་བརྟེན་འབྲུག་པ་ཨེཕ་སི་གིས་གནས་རིམ་ལྔ་པ་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་གནས་རིམ་དྲུག་པའི་ནང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་ཨར་ཊི་སི་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གཉིས་ཆ་ར་ཡང་སྐུགས་བདུན་བདུན་འདྲན་འདྲ་ཐོབ་སྟེ་གནས་རིམ་བདུན་པ་དང་བརྒྱད་པའི་ནང་ཚུད་དེ་འདུག། དེ་ལས་གནས་རིམ་དགུ་པའི་ནང་སྐུགས་ལྔ་ཐོབ་མི་བསྟན་སྲུང་ཨེཕ་སི་དང་གནས་རིམ་མཇུག་ར་ཨུ་རྒྱན་ཨེ་ཀེ་ཌེ་མི་ཨེཕ་སི་གིས་སྐུགས་གསུམ་ལས་བརྒལ་ཐོབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་གི་བསམ་རང་རོང་ཆུ་བདའ་སྟེ་ཏེ་ཆུ་རུད་བཀག་ནི་གི་རྩིགཔ་ཚུ་རྐྱབ་སྟེ་ཡོད་རུང་མི་ཚུ་གིས་ཤུལ་ལས་རྩིགཔ་དེ་གིས་ཆུ་རུད་ག་དེ་སྦེ་བཀག་ཚུགས་ག་ཟེར་བའི་ཚ་གྱང་ཡོད་ཟེར་ཨིན་མས། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་16པ་འདི་གཟའ་པ་སངས་ལས་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཁ་ཐུག་ལུ་གློག་སྐམ་ནི་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་16ལྷག་པའི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི། སྨན་སྦྱོར་ནི་དང་བསྟེན་ནི། རྟེན་གསུམ་གསརཔ་བཞེངས་ནི་དང་དགོ་ནི་གསར་བཀོད་འབད་ནི། ཚོང་ལཱ་གསརཔ་འགོ་བཙུགས་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི། དེ་ལས་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་16ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། བང་མཛོད་བཙུགས་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི། སྨན་བཟོ་ནི་དང་བསྟེན་ནི། དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་སྙན་གསན་གནང་མི་དང་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་དུང་ཕྱུར་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལྷ་མོའི་རྫིང་ཁའི་གསེར་ཐིག་བ་སྒར་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་དེ་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་དེ་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གསེར་མཚོ་སྤྱི་འོག་གི་ཚོགས་པ་མཐར་ཕྱིན་དང་སྡེ་ཚན་གྱིས་ཨོམ་པ་གནས་ལུགས་སྦེ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་བདེ་སྐྱིད་འབྱུང་ནི་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་ཏེ་རང་ཟླ་5པའི་ཚེས་18ལས་20་སྤྱི་ཟླ་7པའི་སྤྱི་ཚེས་3ལས་5ཚུན་མ་གཅིག་ཁྲོས་མ་ནག་མོའི་ཚོགས་འབུམ་དང་རི་བོ་བསང་མཆོད་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་གི་ཚོགས་པ་མཐར་ཕྱིན་དང་གཅིག་ཁར་17656564ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོཔ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གྱི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གྱི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གྱི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གྱི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོངམ་པ། ཟམ་ཧྲམ་ནི་མེནམ་འདྲས། 24R གྱི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབདཝ་ཨིན་ཏེ། ཁྱོད་མ་ཤེས་བོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱི་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གི་ཕྱུག་པོའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་བཟོ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུལ་གཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གྱི་ཟམ་ཅིག་འབདཝ་ལས་ཉིན་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ག་ར་གིས་མ་མཁྱེནམ་དང་མ་མཇལཝ་ཅིག་རྩ་དང་སྤུ་ལས་ར་མེད་ལགས། ང་བཅས་རའི་རྒྱལ་ཁབ་ནང་ལུ་ཐིམ་ཕུག་ཁྲོམ་སྡེ་དང་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་བཙག་འཐུ་འདི་རན་དོ་ཡོདཔ་ཨིནམ་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི། ད་ང་བཅས་ར་ཁྲོམ་ཟེར་སྒང་ལས་ང་བཅས་རའི་རྒྱལ་ཁབ་ནང་ལུ་ཁྲོམ་འདི་ག་དེམ་ཅིག་ཁག་ཆེཝ་ཨིན་ན། དཔལ་འབྱོར་གྱི་ཐད་ཁར་བཏང་སྟེ་འབད་རུང་ཡང་འདྲ། ཚོང་འབྲེལ་གྱི་ཐད་ཁར་བཏང་སྟེ་འབད་རུང་ཡང་འདྲ། དེ་བཟུམ་སྦེ་ལྟ་བཤལ་གྱི་དབང་དུ་བཏང་སྟེ་འབད་ཟེར་ཅི་རུང་ཏེ་ང་བཅས་ལུ་ག་དེམ་ཅིག་ཁག་ཆེཝ་ཨིན་ན་འདི་ག་ར་གིས་མཁྱེན་ས་དང་གཟིགས་ས་ཅིག་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཁྲོམ་དཔོན་འདི་ཚུ་བཙག་འཐུ་འབད་བའི་གི་སྐབས་ལས་མ་འོངས་ང་བཅས་རའི་བུ་བརྒྱུད་འདི་ཚུ་གི་དོན་ལས་ཁོང་གི་ཁ་ཐུག་ལས་ཁས་བླངས་འདི་ཚུ་ག་དེ་སྦེ་ཡོདཔ་ཨིན་ན། ཁོང་གི་ཁ་ཐུག་ལས་མ་འོངས་ང་བཅས་རའི་རྒྱལ་ཁབ་ཀྱི་དོན་ལས་ལཱ་འགོ་འདི་ཚུ་ག་དེ་སྦེ་འབད་བཏངམ་ཡོདཔ་ཨིན་ན། ཏེ་འདི་ཚུ་ཡང་ང་བཅས་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་རེས་བཟུམ་ཅིག་འབད་བ་ཅིན་ནཱ་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་ ཏེ་འདེམས་ངོ་ཁོང་གཉིས་དང་གཅིག་ཁར་ལུ་ཁོང་རའི་གི་ནང་ལས་མར་ལས་འགུལ་འདི་ཚུ་ག་དེ་སྦེ་འབད་བཀྲམ་ཡོདཔ་ཨིན་ན་དང་ཁོང་རའི་གི་ཁས་བླངས་གསལ་བསྒྲགས་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ནཱ་ལུ་འབད་བ་ཅིན་ཏེ་ཕུན་ཚོགས་གླིང་ཁྲོམ་སྡེ་གི་འདེམས་ངོ་དི་པིན་ག་ལེ་དང་བཀྲ་ཤིས་དབང་ཕྱུག་ཁོང་གཉིས་ནཱ་ལུ་བཞུགས་ཏེ་སྦེ་ཡོད། ནཱ་གཉིས་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་དང་པ་ར་ནཱ་ལས་སྦེ་འགོ་བཙུགས་དགོ་པས་ལགས། དྲི་བ་འདི་ད་ང་བཅས་ར་ཁྲོམ་འདི་ང་བཅས་རའི་རྒྱལ་ཁབ་ནང་ལུ་ག་དེམ་ཅིག་ཁག་ཆེཝ་ཨིན་ན་འདི་ང་བཅས་ག་ར་གིས་མཁྱེན་ས་དང་གཟིགས་ས་ཅིག་ཨིན་པས་ལགས། ནཱ་གིས་ག་དེམ་ཅིག་མཁྱེན་སྨོ་ལགས། ད་ག་དེམ་ཅིག་སྦེ་ནཱ་ཁྲོམ་སྤེལ་བའི་བཙག་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་ལགས། ཁ་ཙ་ནཱ་གི་མི་མང་རྩོད་འགྲན་གྱི་སྐབས་ལུ་ཕུན་ཚོགས་གླིང་ཁྲོམ་ཁ་ལུ་སྟབས་བདེཝ་མ་བདེཝ་ཡོད་པའི་གི་སྐོར་ལས་ལེ་ཤ་ར་གསུངས་ཏེ་སྨོ་ལགས། སྣུམ་འཁོར་འདི་ཚུ་མ་ཤོང་པའི་གི་དཀའ་ངལ། དེ་བཟུམ་སྦེ་ཏེ་ཆུ་རུད་ས་རུད་ཐོན་པའི་གི་དཀའ་ངལ། དེ་བཟུམ་སྦེ་ཁྱིམ་མ་ལང་པའི་གི་དཀའ་ངལ། འཐུང་ཆུ་མ་ལང་པའི་གི་དཀའ་ངལ། དཀའ་ངལ་ལེ་ཤ་ཡོད་པའི་གི་སྐོར་ལས་གསུངས་ཏེ་འབད་ལགས། ད་ཨ་ནི་དཀའ་ངལ་འདི་ཚུ་སེལ་ནི་གི་དོན་ལས་ནཱ་ཁྲོམ་སྤེལ་བའི་བཙག་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་འགོ་ཐོག་ཉིནམ་100ཅིག་གི་ནང་འཁོད་ལུ་ནཱ་གི་དཀའ་ངལ་ལེ་ཤ་ཡོད་པའི་གི་གྲས་ཁ་ལས་འགོ་དང་པ་ར་ག་འདི་སེལ་ནི་སྦེ་འབད་བཅའ་འོང་ཟེར། ད་ཨ་ནི་ལན་འདི་གསུངམ་ད་འབདན་ཏེ་ནཱ་གིས་སྲིད་ཀྱི་དབང་དུ་མ་བཏང་སྨོ་ལགས། དེ་བཟུམ་སྦེ་ཚོགས་རྒྱན་གྱི་དབང་དུ་མ་བཏང་པར་འབད་ཞིནམ་ད་རང་འབྲུག་མི་ཅིག་ཨིན་པའི་གི་ཆ་ལས་ནཱ་གིས་མཛད་ཚུགས་མི་ཅིག་ལྷག་བསམ་རྣམ་དག་གི་སྒོ་ལས་སྦེ་གསུང་དགོ་ནི་མས། ག་དེ་ཅིག་ནཱ་གིས་གཙོ་བོ་བཏོན་ཏེ་གིས་སྦེ་སེལ་གནང་འོང་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་གོ་སྐབས་གནང་མི་འདི་ལུ་ཏེ་ཐད་ཀར་དུ་ད་ང་ར་གིས་ཏེ་ལན་སྦེ་ཕུལཝ་འདྲཝ་འབད་བ་ཅིན་ཏེ་ད་ལྟོ་ང་བཅས་ར་ཕུན་ཚོགས་གླིང་བཞུགས་མི་མི་སེར་ག་ར་ལུ་ད་ལྟོ་ག་ར་གིས་མཁྱེན་ལགས། ད་ཁྱིམ་མ་ལང་པའི་དཀའ་ངལ་འདི་ད་གནམ་མེད་ས་མེད་སྐྱོ་དྲགས་སྦེ་ར་ཡར་སོ་ཡི་ལགས། ག་ཅི་ཟེར་བ་ཅིན་ཏེ་ང་བཅས་བཟའ་ཚང་དམའ་བའི་ད་འོང་འབབ་དམའ་བའི་བཟའ་ཚང་ཚུ་གི་ནང་འཁོད་ལུ་ང་བཅས་ལུ་ད་ཁྱིམ་འདི་ད་བཟོ་སྐྲུན་གྱི་ཁྱིམ་ད་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་ཁོང་ལུ་ད་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་འགྱོཝ་མས་ལགས། ག་ཅི་ཟེར་བ་ཅིན་ཏེ་ང་བཅས་ཀྱི་ད་བཞུགས་མི་ད་ང་བཅས་ཀྱི་འབྲུག་པའི་མི་འདི་ག་ར་ད་ས་མཚམས་ཕར་རྒྱལ་ཁོངས་ལས་ཏེ་ཁོང་ཁང་གླ་ལེན་ཏེ་གིས་སྦེ་ཏེ་སྡོད་པའི་སྒང་ལས་འདི་ག་ར་མར་འགྱོ་བའི་སྐབས་ལུ་ང་བཅས་ཀྱི་ད་ཨ་ནི་དཔལ་འབྱོར་ལུ་ཡང་ཏེ་ད་ཐད་ཀར་དུ་ཕོག་འོང་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་འདི་ཁྱིམ་འདི་ངོས་འཛིན་འབད་དེ་གིས་སྦེ་ཏེ་ཁང་གླ་འདི་ཨ་ཙི་ཉུང་སུ་ཅིག་སྦེ་ང་བཅས་ཀྱིས་ད་བྱིན་ཚུགསཔ་སྦེ་ཏེ་འབད་ཚུགས་པ་ཅིན་འདི་ཁྲོམ་སྡེ་ནང་བཞུགས་མི་དང་སྡོད་མི་ག་ར་ལུ་ཏེ་ལེགས་ཤོམ་འགྱོ་ནི་མས་ཟེར་ང་གི་ཁ་ཐུག་ལས་ཨ་ནེ་སྦེ་ཞུ་ནི་ལགས། ལགས། ནཱ་འདེམས་ངོ་གིས་འབདཝ་འདྲཝ་ཅིག་འབད་བ་ཅིན་ག་དེམ་ཅིག་སྦེ་ནཱ་ཁྲོམ་སྤེལ་བའི་བཙག་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་འགོ་ཐོག་ཉིན་གྲངས་100ཅིག་གི་ནང་འཁོད་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲས་ཁ་ལས་གཙོ་བོ་འདི་ཁྱིམ་མ་ལང་པའི་གི་དཀའ་ངལ་འདི་སེལ་ནི་ཨིན་ཟེར་ཨིན་པས་སྨོ་ལགས། ད་དྲི་བ་འདི་འཕྲོ་མཐུད་དེ་གིས་སྦེ་ནཱ་ལུ་དྲི་བ་འདི་ཅོག་ར་འཐད་ལགས། ག་དེམ་ཅིག་སྦེ་ནཱ་ཁྲོམ་སྤེལ་བའི་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་འགོ་ཐོག་ཉིན་གྲངས་100ཅིག་གི་ནང་འཁོད་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲས་ཁ་ལས་ག་འདི་གུ་གཙོ་རིམ་བཟུང་སྟེ་གིས་སྦེ་སེལ་འོང་ཟེར་མི་ཅིག་ལགས། ད་ང་གིས་འབད་བ་ཅིན་འཐུང་ཆུ་འདི་ད་ག་ར་ལུ་ཁྱབ་སྦེ་གོམ་པ་རེ་རེ་བཞིན་དུ་ལུ་ལྷོད་ནི་གི་དོན་ལུ་ཐོགས་ཆགས་ག་ནི་ཡང་མེད་པར་སྦེ་ཆུ་ཧིང་སངས་ས་འཐུང་ཆུ་འདི་སྤྲོད་ཚུགསཔ་སྦེ་ར་འབད་ནི་གི་ཏེ་ང་གིས་ཁས་བླངས་ཡོད་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ད་ཉིནམ་100ཅིག་གི་ནང་འཁོད་ནང་ཨིན་པས་པ་ཏེ་སྨོ་ཤིག་ལགས། ཏེ་100ཅིག་གི་ནང་འཁོད་ནང་འདི་འཐུང་ཆུ་བཀྲམ་སྤེལ་ཏེ་འདེམས་ཁོངས་དྲུག་ནང་འདི་རེ་རེ་བཞིན་དུ་གི་ཁྱིམ་ནང་ལུ་ལྷོད་ཚུགསཔ་སྦེ་ར་འདི་མེན་པར་ཧེ་མ་ར་གཙོ་མི་གཙོ་ར་འདི་མ་འབད་བའི་གི་ཧེ་ལས་འདི་འཐུང་ཆུ་གི་ས་གོ་འདི་ག་ཏེ་ཧོང་ཏོ་ཡོདཔ་ཨིན་ན་གཙང་ཏོག་ཏོ་ཆུ་འཐུང་བཏུབ་མི་ཨ་ནི་ས་གོ་འདི་འཚོལ་ནི་ལུ་ཏེ་གཙོ་བཏོན་བསྐྱེད་ནི་སྦེ་ཨིན་ལགས། གཙོ་བོ་ཨ་ནཱ་ལུ་བཏོན་སྦེ་དེ་ལས་རྐྱངམ་ཅིག་ཆུ་ག་ཏེ་ཡོདཔ་ཨིན་ན་འདི་ས་གོ་འདི་བལྟ་འཚོལ་བར་འགྱོ། འདེམས་ཁོངས་དྲུག་གི་ནང་འཁོད་ནང་ལུ་འདེམས་ཁོངས་རེ་རེ་བཞིན་དུ་གི་ནང་འཁོད་ནང་ལུ་ཆུ་གཙང་ཏོག་ཏོ་སྦེ་འཐུང་བཏུབ་མི་སྨོ་ཤིག་ལགས། འཐུང་ཚུགས་མི་ཨ་ནི་འདི་ག་ཏེ་ཡོདཔ་ཨིན་ན་འདི་བརྟག་དཔྱད་འབད་དབྱེ་ཞིབ་འབད་དེ་ལས་རྐྱངམ་ཅིག་གོམ་པ་རེ་རེ་བཞིན་དུ་ནང་ལུ་ཆུ་ཧིང་སངས་ས་འདི་བཏང་ནི་གི་ག་ཅི་ལོ་ལཱ་འབད་ནི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་འཕྲོ་མཐུད་དེ་གིས་སྦེ་ནཱ་ལུ་ཞུ་དགོ་པས་ལགས། ནཱ་གིས་ད་ཅི་གསུངས་དེ་སྦེ་ལགས། ཏེ་ག་དེམ་ཅིག་སྦེ་ནཱ་ཁྲོམ་སྤེལ་བའི་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་འགོ་ཐོག་ཉིནམ་100ཅིག་གི་ནང་འཁོད་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲས་ཁ་ལས་ཁྱིམ་མ་ལང་པའི་གི་དཀའ་ངལ་འདི་སེལ་ནི་ཨིན་ཟེར། ཏེ་ང་བཅས་ཀྱིས་ཨ་ནེ་སྦེ་མཇལཝ་འདྲཝ་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་ཁ་ལུ་སྟབས་མ་བདེཝ་གཞན་སྦོམ་ཡང་ལེ་ཤ་འདུག་སྨོ་ལགས། ང་བཅས་ར་ས་རུད་ཆུ་རུད་ཀྱི་ཉེན་ཁ་འདུག། འབྱུང་བ་བཞི་གི་སྟབས་མ་བདེཝ་འདི་ཚུ་ཡོད་པའི་གི་སྐོར་ལས་ཁ་ཙ་ཏེ་ནཱ་གི་མི་མང་རྩོད་འགྲན་ནང་ལུ་ཡང་མ་ཐུབ་ཐུབ་སྦེ་སེལ་གནང་དེ་ལགས། ད་ཨ་ནི་དང་ཕྱདཔ་ད་ཁྱིམ་མ་ལང་པའི་གི་དཀའ་ངལ་འདི་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་སོངམ་ཨིན་ན་ཟེར་མི་ཅིག་ང་བཅས་ར་མི་སེར་གྱི་ཐུགས་ལུ་དོགས་པ་ཆགས་ནི་མས་པ་ལགས། ཨ་ནི་ཅིག་སེལ་གནང་དགོ། ག་ཅི་ལས་བརྟེན་ཏེ་གིས་སྦེ་ཁྱིམ་མ་ལང་པའི་གི་དཀའ་ངལ་འདི་སེལ་ནི་ནང་ལུ་དང་པ་གཙོ་རིམ་བཟུང་དགོ་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན་ལགས། ལགས་བཀའ་དྲིན་ཆེ་ལགས། ཏེ་དང་པ་གཙོ་རིམ་བཟུང་དགོ་མི་འདི་ཏེ་ང་གིས་ད་ག་ཅི་ཟེར་བ་ཅིན་ཏེ་ང་བཅས་ར་མང་ཤོས་ར་ཏེ་ང་བཅས་ཀྱི་མི་སེར་ད་ཡོད་མི་ད་སྦྱིན་བདག་ཚུ་གིས་འདི་དྲིན་ཅན་ཡོད་མི་ཚུ་ལུ་ད་དཀའ་ངལ་མེད་ཟེར་ཞུ་ནི་ལགས། མང་ཤོས་ར་ང་བཅས་ཀྱི་ད་རྫོང་ཁག་མཐའམ་ཐད་ཁར་ལས་ཕར་ནཱ་ཕུན་ཚོགས་གླིང་ནང་བྱོན་ཏེ་ལཱ་འདི་ཚུ་ག་ར་ནཱ་འབད་དེ་གིས་སྦེ་འབདཝ་ད་འདི་ཏེ་ཁྱིམ་གྱི་ཏེ་ཁང་གླ་འདི་གནམ་མེད་ས་མེད་མཐོ་དྲགས་སྦེ་ར་ཡར་སོ་ཡི། ཨ་ནི་འབད་ནི་འདི་གིས་འདི་ཏེ་མི་ཉམ་ཆུང་ལུ་ཏེ་ཨ་ཙི་ཅིག་ཏེ་ད་ཁོང་ར་གི་ཚོང་བཙོང་ནི་གི་དོན་ལུ་ཏེ་ཨ་ཙི་ཅིག་ཏེ་གནམ་མེད་ས་མེད་ལཱ་ཁག་ཕོག་སྟེ་གི་སྦེ་ཏེ་ང་བཅས་ར་ནཱ་ད་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཡང་ཏེ་མ་པ་ས་གོ་འདི་ངོས་འཛིན་འབད་དེ་འབད་ར་ཡོད་ལགས། ཏེ་ཕར་རབ་བརྟན་གྱི་ཨེ་རི་ཡ་བཟུམ་ཅིག་འབད་བ་ཅིན་འདི་ལགས། ཨ་ནི་བཟུམ་ཅིག་གི་ཏེ་ང་བཅས་ཀྱིས་ཏེ་དོ་རུང་ཏེ་ཕར་པ་ས་ཁ་ལས་འབད་བ་ཅིན་ཏེ་ང་བཅས་ཀྱིས་ཁོང་ལཱ་འབད་མི་ལས་མི་འདི་ཚུ་ཏེ་བཟའ་ཚང་ལེ་ཤ་ཡོད་ལགས། ཏེ་ཨ་ནི་འདི་ཁོང་ལས་ང་བཅས་ཀྱིས་ཁྱིམ་ད་མ་ལང་མི་དཀའ་ངལ་འདི་ཕར་ཡང་ཏེ་ང་བཅས་ཀྱིས་བཟོ་སྐྲུན་འབད་དེ་གི་སྦེ་འབད་ཚུགས་པ་ཅིན་འདི་ང་བཅས་ཀྱིས་ད་འགྲུལ་སྐྱེལ་འདི་མར་ཕབ་འབད་ཚུགསཔ་ལགས། ཏེ་ང་བཅས་ག་ར་ཏེ་ནཱ་ཀོར་ཊའུན་ནང་ཏེ་ང་བཅས་ཀྱི་ཁྲོམ་ནང་ར་ག་ར་རག་ལས་མི་འོང་ལགས། ཨ་ནི་འབད་ནི་འདི་གིས་ང་གཙོ་བཏོན་མི་འདི་ཨ་ནི་ཞུ་ནི་ལགས། ལགས་སོ་ལགས། ད་ནཱ་འདེམས་ངོ་ལུ་ཡང་དྲི་བ་འདི་ཅོག་ར་འཐདཔ་སྦེ་ལགས། ཏེ་སྟབས་མ་བདེཝ་ལེ་ཤ་འདུག་སྨོ་ལགས། སྣུམ་འཁོར་འདི་ཚུ་མ་ཤོང་པའི་གི་དཀའ་ངལ་འདུག། ཏེ་ད་ཅི་ཞུ་དོ་བཟུམ་སྦེ་ས་རུད་ཆུ་རུད་འདི་ཚུ་འབྱུང་བ་བཞི་གི་རྐྱེན་ངན་འདི་ཚུ་ཐོན་ནི་གི་སྟབས་མ་བདེཝ་ལེ་ཤ་ཡོད་པའི་གི་སྐོར་ལས་ཁ་ཙ་ནཱ་གིས་མི་མང་ཚོགས་ར་ནང་ལུ་གསུངས་གནང་དེས་པ་ལགས། ད་ཨ་ནི་འབདཝ་ད་ནཱ་གི་འཐུང་ཆུ་ལུ་གཙོ་བོ་བཏོན་ནི་ཟེར། ཉིན་གྲངས་100གི་ནང་འཁོད་ལུ་འཐུང་ཆུ་འདི་ཐོབ་སྦེ་ར་འབད་ཚུགས་ནི་ཟེར། བཀྲམ་ཚུགསཔ་སྦེ་ར་ཕྱག་ཞུ་ནི་ཟེར། ད་ཨ་ནི་ལུ་གཙོ་རིམ་བཟུང་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། སོ་སོ་འདི་ཚུ་དང་ཕྱདཔ་ད་འདི་ག་དེ་སྦེ་ཁག་ཆེ་སོང་སྨོ་ཟེར་མི་ཅིག་ལགས། ག་ཅི་སྦེ་ཟེར་བ་ཅིན་ད་ཆུ་ཅིག་མེད་པ་ཅིན་ཁྱིམ་ནང་ལྟོ་བཟོ་ནི་ལས་འགོ་བཟུང་། ད་གཟུགས་འཁྱུ་ནི་ལས་འགོ་བཟུང་སྨོ་ཤིག་ལགས། འདི་དགོ་པས་ལགས། དེ་ལས་ང་བཅས་འཐུང་ནི་གི་དོན་ལུ། དེ་ལས་ལྟོ་ཐབ་ཚང་ནང་དགོ་པས། ཆུ་ག་ཏེ་དགོ་པས་ལགས། ད་ག་རི་འཁྱུ་ནི་ལས་འགོ་བཟུང་སྟེ་གི་སྦེ་ར་འདི་ཆུ་ར་དགོ་པས་སྨོ་ཤིག་ལགས། ཆུ་ཅིག་མེད་པ་ཅིན་ང་བཅས་ཀྱིས་ཉིནམ་གཅིག་ཡང་ཆགས་མི་ཚུགས་ལགས། ང་བཅས་དེ་ལས་གཟུགས་ལས་ཡང་ཏེ་དྲེག་པ་དྲིམ་མནམ་མི་འགོ་བཙུགས་སྨོ་ཤིག་ལགས། ནད་གཞི་བཏང་། འདི་འབདཝ་ལས་བརྟེན་ཏེ་གི་ཆུ་འདི་མ་པ་ལས་ར་འཐུང་ཆུ་འདི་ཐོགས་ཆགས་ག་ནི་ཡང་མེད་པར་ཁྱིམ་གུང་པ་རེ་རེ་བཞིན་དུ་ནང་ལུ་ཏེ་ཧིང་སངས་ས་སྦེ་བསྐྱལ་ཚུགསཔ་སྦེ་ར་འབད་ནི་གི་འདི་དམིགས་ཡུལ་བསྐྱེད་དེ་གི་སྦེ་ར་ཏེ་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་འཕྲོ་མཐུད་དེ་གི་སྦེ་ད་རུང་དྲི་བ་ནཱ་ལུ་ཞུ་དགོ་ནི་མས་ལགས། ད་ང་བཅས་ར་ཕུན་ཚོགས་གླིང་ཁྲོམ་ཟེར་མི་འདི་ཁྲོམ་སྦོམ་ཅིག་ང་བཅས་རའི་རྒྱལ་ཁབ་ནང་ལུ་འབད་བ་ཅིན་ཁྲོམ་སྦོམ་སྦེ་ར་ཆ་བཞག་དགོ་པས་ལགས། འདི་ནང་ལུ་ལཱ་ག་ཅི་ར་འབད་དེ་འབད་ས་ཅིག་རུང་ཚོང་འབྲེལ་སྦོམ་གྱི་ལཱ་འབད་རུང་འདི་ནང་ལུ་འབདཝ་ཨིན་པས། དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་ལཱ་འབད་དགོ་དེ་འབད་ས་ཅིག་རུང་འདི་ནང་ལུ་འབདཝ་ཨིན་པས། བཟོ་སྐྲུན་གྱི་ལཱ་འདི་ཚུ་ཡང་འདི་ནང་ལུ་ཐོན་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ཁྲོམ་འདི་ཁར་ལུ་ཚོང་ལཱ་སྦོམ་འབད་མི་ཆུང་ཀུ་འབད་མི་གཉིས་ཆ་ར་འདུག་ཟེར། འདི་ཚུ་གི་གྲས་ཁ་ལས་ཁག་ཆེ་ཤོས་ཅིག་འདི་ག་ཅི་སྨོ་ཟེར་བ་ཅིན་ཚོང་ལཱ་ཆུང་ཀུ་འདི་ཚུ་ཡང་ང་བཅས་ཀྱིས་མཐོང་དགོཔ་ཁག་ཆེ་ཟེར། མང་ཤོས་ཅིག་སྦོམ་བལྟ་སྡོདཔ་ད་ཆུང་ཀུ་མ་མཐོང་པར་ལུས་ནི་གི་ཉེན་ཁ་འདུག་པ་ལགས། ད་ག་དེམ་ཅིག་སྦེ་ནཱ་ཁྲོམ་དཔོན་སྦེ་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་ཚོང་ལཱ་ཆུང་ཀུ་འབད་མི་འདི་ཚུ་ལུ་རྒྱབ་སྐྱོར་ཕུལ་ནི་གི་ཚོང་ལཱ་ཆུང་ཀུ་འབད་མི་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ལཱ་འགོ་འདི་ཚུ་ག་དེ་སྦེ་ར་ཡོད་ཟེར། ཁས་བླངས་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་མི་ཅིག་ལགས། ལགས་སོ། མ་གཞི་ད་ཚོང་ཁང་ཆུང་ཀུ་འདི་ཚུ་ཁོང་ལུ་རྒྱབ་སྐྱོར་ང་བཅས་ད་ཁྲོམ་དཔོན་འབདཝ་ད་ཅིག་འབད་བ་ཅིན་ཁྲོམ་སྡེ་གིས་ག་བཟུམ་ཅིག་ཁོང་ལུ་གོ་སྐབས་ད་ཨ་ནི་བྱིན་ཚུགསཔ་སྦེ་དེ་ལས་ཁོ་ར་ཨ་ཙི་ཅིག་སྦེ་ར་གྲབས་བཟོ་ཚུགས་ནི་གི་དོན་ལུ་མེན་པ་ཏེ་སྨོ་ཤིག་ལགས། དེ་འདི་ང་བཅས་ད་BCCI ཡོད་སྨོ་ཤིག་ལགས། ཁོང་དང་ཆ་མཐུན་ལམ་བཟོ། ཁོང་དང་ཆ་བསྟུན་གྲོས་རྐྱབ། ཏེ་ཨ་ནི་ཆུང་ཀུ་འདི་ཚུ་ལུ་ཡང་ཅིན་འཕྲལ་གྱི་ཐད་ཁ་ལས་མར་ཕབ་ཅིག་འབད་ནི་ཅིག་དང་སྨོ་ཤིག་ལགས། སྲིད་བྱུས་ཨ་ནི་བཟུམ་ཅིག་བརྩམས་འབད་བ་ཅིན་རང་བཞིན་གྱིས་སྦེ་ར་འབད་ཚུགས་ཟེར་མནོཝ་མས་ལགས། ཁོང་ཆུང་ཀུ་འདི་ཚུ་ཡང་ཏེ་ཨ་ཙི་ཡར་འོང་ཚུགས་པས། ད་སྦོམ་འདི་ཚུ་འདི་སྦོམ་ཁོ་ར་བསྟུན་གྱི་ཕར་ཁྲིད་ཁྲིད་དོ་བ་ཏེ་སྨོ་ཤིག་ལགས། དེ་དང་བསྟུན་སྦེ་ཏེ་ཆུང་ཀུ་འབད་བ་ཅིན་ཆུང་ཀུ་དང་བསྟུན་སྦེ་ཏེ་ཁོ་ར་གིས་ད་དབྱེ་ཞིབ་འབད་དགོ། དེ་འབདཝ་ད་ད་ར་ཨ་ཁོ་ཆུང་ཀུ་ཨིན་མས་ཟེར་སླབ་སྟེ་ནེ་སླབ་སྟེ་འགྱོ་མི་བཏུབ་པས། རོགས་ཕར་ཕྱི་རྒྱལ་ཨ་ནི་ཚོང་ཁང་ཚུ་ནང་ལས་ཕར་བལྟཝ་ད་གདོང་ཁ་ལུ་ཚོང་ཁང་ཆུང་ཀུ་ཅིག་བཞག་སྦེ་ལྟ་མ་ཨེག་ཅན་པར་ཁི་ལ་ཟེར་སླབ་སྦེ་ཕྱི་ཁར་འགྱོ་ཅིག་ཕར་གོ་ཌའུན་འདི་བ་སྦོམ་སྦེ་འོང་མས་པ་ལགས། ཨ་ནི་བཟུམ་སྦེ་མེན་པར་འདི་ཚུ་ག་ར་ཨ་ནི་ཚོང་ཁང་ཆུང་ཀུ་འདི་ག་དེམ་ཅིག་འདུག་ག་ག་ཏེ་ར་འདུག་ག་འདི་ལྟ་ཞིནམ་དུ་དབྱེ་ཞིབ་འབད་བཞིན་དུ་དེ་ལས་རྐྱངམ་ཅིག་འདི་དང་བསྟུན་སྦེ་ཏེ་ད་འདི་དང་ཁོ་གི་ཨ་ནི་ཕར་ཐོབ་ཐང་དང་བསྟུན་སྦེ་ཏེ་ཁྲལ་འདི་ཨ་ཙི་མར་ཕབ་སྦེ་ཏེ་ཁོ་ལུ་རྒྱབ་སྐྱོར་འདི་ཨ་ནི་གི་ཐད་ཁ་ལས་འབད་བ་ཅིན་འབད་ཚུགས་མི་བཟུམ་ཅིག་འདུག་ཟེར་མནོ་ཡི་ལགས། དེ་ལས་ཁོ་གིས་ཡང་ཏེ་གྲོས་འགོ་བཏང་སྦེ་ཏེ་ཨ་ནི་མ་དངུལ་འདི་གི་ཐད་ཁ་ལས་ཚོང་ཡང་ཡར་སེང་འབད་ཚུགས་པས། དེ་ལས་མི་ལུ་བཙོང་ཚུགས་པས། ཏེ་མ་དངུལ་ཡང་ཁོ་ཐོབ་པས། ཏེ་སྟབས་བདེ་ནི་མས་ཟེར་མནོ་ཡི་ལགས། ད་ཡར་ཨ་ནི་ལེ་བཱལ་དང་འདྲན་འདྲ་བཟོ་དགོ་པ་ཅིན་ལགས། ལགས་སོ། ལགས་སོ། འཕྲོ་མཐུད་དེ་གི་སྦེ་ནཱ་གིས་འབད་བ་ཅིན་ག་དེ་སྦེ་མཛད་ནི་གི་ཅིག་ཐུགས་བཞེད་གནང་ཡི། ལགས། འཕྲོ་མཐུད་དེ་གི་སྦེ་འབད་བ་ཅིན་ཏེ་ད་ཚོང་འབྲེལ་ཆུང་ཀུ་འདི་ཚུ་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འདི་ག་དེ་སྦེ་ཕུལ་ནི་ཟེར་བ་ཅིན་ཏེ་ང་བཅས་ཀྱིས་ད་འདི་ཆོག་ཐམ་གྱི་ད་ང་བཅས་ཏེ་ལེ་ཤ་ཡོད་ལགས། ད་ང་བཅས་ཀྱིས་ད་small scale industries ད་ medium large སྦེ་ཨ་ནི་སྦེ་འབདཝ་ད་འདི་ཏེ་ཆོག་ཐམ་གྱི་ད་ཨ་ནི་ཏེ་གོང་ཚད་ད་ཕིསི་ལགས། ད་ཨ་ནི་འདི་ཡང་ཏེ་ཨ་ཙི་ཅིག་ད་ང་བཅས་ལས་སྡེ་ཏེ་ད་འབྲེལ་བ་ཡོད་པའི་གི་ལས་སྡེ་ད་BCCI དང་གཅིག་ཁར་བསྟུན་ཏེ་ལེགས་ཤོམ་སྦེ་འབད་དེ་གིས་ཏེ་ཚོང་ཁང་ཨ་ནི་མཐོ་དྲགས་ད་big business གི་དོན་ལུ་ད་ང་བཅས་ཆུང་ཀུ་ཚོང་ར་གི་དོན་ལུ་ཏེ་ག་དེ་རྒྱབ་སྐྱོར་ཏེ་དྲག་དྲག་ང་བཅས་ཕུལ་ཚུགསཔ་ཅིག་འདི་ད་ཕུལ་ནི་ཟེར་ཞུ་ནི་ལགས། དེ་གིས་ད་ང་བཅས་ར་ད་ཕུན་ཚོགས་གླིང་ཊའུན་ཤིབ་ཌི་ཝེ་ལོབ་མེནཊ་ནང་ཡང་ད་ང་བཅས་ཀྱིས་ས་གོ་ངོས་འཛིན་འབད་དེ་ཡོདཔ་ཨིན་ན་ནི་ད་ང་བཅས་ཀྱིས་གཙོ་བོ་ར་ད་ང་བཅས་ཚོང་འབྲེལ་ཏེ་ཆུང་ཀུ་ནང་ལུ་གོ་སྐབས་ད་རྒྱབ་སྐྱོར་ཕུལ་ཏེ་གིས་སྦེ་ཁོང་གིས་ག་དེ་མང་མང་ཁོང་ཚུ་གི་ད་ཚོང་ཁང་ ད་འབད་ནི་ལུ་ད་ང་བཅས་ཀྱིས་ཏེ་ཚོགས་གཏམ་འབད་དེ་འབད་ས་ཅིག་རུང་ད་ཨ་ནི་ང་བཅས་ཀྱིས་ས་གོ་ཡང་ངོས་འཛིན་འབད་དགོ་ལགས། ཨ་ནི་འབད་དེ་གིས་ཏེ་པར་མིཊ་མ་ཐོབ་མི་གི་གནང་བ་མ་ཐོབ་མི་གི་དཀའ་ངལ་ཨ་ནི་འདི་ཚུ་ཡོད་ལགས། ད་ག་དེམ་ཅིག་འབད་ཚུགསཔ་ཅིག་འདི་ད་ཚོང་འབྲེལ་ད་ཆུང་ཀུ་འདི་ཚུ་ལུ་ང་བཅས་ལུ་རྒྱབ་སྐྱོར་འབད་དེ་གིས་སྦེ་ང་བཅས་ད་ཏུར་ས་ད་ང་བཅས་མ་འོངས་པའི་གི་ད་གོང་འཕེལ་གྱི་ས་གོ་ནང་འདི་ད་རྒྱབ་སྐྱོར་འབད་དེ་གིས་སྦེ་ཁོང་ལུ་ད་ཨ་ནི་རྩིས་སྤྲོད་ནི་གི་ཨ་ནི་ཡོད་ལགས། ད་ང་བཅས་ཀྱི་ཁ་ཐུག་ལས་ལགས། ལགས་སོ་ལགས། ད་ད་ལྟོ་ནཱ་གཉིས་ཀྱི་ཁ་ཐུག་ལས་ཚོང་འབྲེལ་ཆུང་བ་འདི་ཚུ་ལུ་ཏེ་ནཱ་གི་ཁ་ཐུག་ལས་རྒྱབ་སྐྱོར་མཛད་ནི་གི་དོན་ལས་ལཱ་ཁག་འདི་ཚུ་ག་དེ་སྦེ་ཡོདཔ་ཨིན་ན། གནས་སྐབས་འདི་ཚུ་ག་དེ་སྦེ་བཏོན་ན། ཏེ་འདི་ཚུ་མི་སེར་འདི་ཚུ་ལུ་ཧིང་སངས་ས་སྦེ་ཞུ་གནང་དེས་ཟེར། ཏེ་ག་དེམ་ཅིག་སྦེ་ནཱ་གཉིས་ག་གིས་ར་ཁྲོམ་དཔོན་ཐོབ་སྟེ་འབད་ས་ཅིག་རུང་ཏེ་ནཱ་གིས་གསུང་དོ་བཟུམ་སྦེ་ར་མཛད་གནང་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་ལས་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་དྲི་བ་ནཱ་ལུ་ལགས། ད་ང་བཅས་ར་ཕུན་ཚོགས་གླིང་ཁྲོམ་ཁ་ལུ་ད་རེས་ནངས་པ་མི་སྡེ་བརྡ་བརྒྱུད་འདི་ཚུ་འབད་རུང་འདྲ། གསར་ཤོག་འབད་རུང་འདྲ། རྒྱང་བསྒྲགས་འབད་རུང་འདྲ། ཨ་ནཱ་ཕར་གཟིགསཔ་འདྲཝ་ཅིག་འབད་བ་ཅིན་ཆུ་རུད་ཀྱི་སྟབས་མ་བདེཝ་འདི་སྦོམ་སྦེ་ར་ཡོད་པའི་གི་ལོ་རྒྱུས། ཆུ་རུད་ཀྱི་སྟབས་མ་བདེཝ་འདི་ཏེ་ཐོན་དོ་ཡོད་པའི་གི་ལོ་རྒྱུས་འདི་ཁྲལ་ཁྲལ་སྦེ་ར་གོ་འབདཝ་ད་ལུ་ཨ་ནི་འདི་ཚུ་གུ་ལུ་གཙོ་བོ་བཏོན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་སྦེ་དེ་སྦེ་མཇལ་ཡི་ལགས། ད་ག་དེམ་ཅིག་སྦེ་ནཱ་ཁྲོམ་དཔོན་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ལགས། ཨ་ནི་ཆུ་རུད་ཀྱི་དཀའ་ངལ་འདི་སེལ་ནི་གི་དོན་ལས་ཨ་ནི་སྟབས་མ་བདེཝ་འདི་ཡུན་བརྟན་སྦེ་སེལ་ནི་གི་དོན་ལས་ནཱ་གིས་ཐབས་ལམ་ཅིག་ག་ཅི་སྒྲིག་སྟེ་ཡོད་གོ་ཟེར། ཧེ་མ་གི་ཁྲོམ་དཔོན་འདི་ཚུ་གིས་ལེ་ཤ་ར་མཛད་ནུག་ལགས། ཆུའི་ཀ་ར་རྐྱབ་ནི་ལོ་ལེ་ཤ་ར་མཛད་ནུག། ཨ་ནི་མེན་པའི་གི་ནཱ་གིས་ཐབས་དང་གནས་སྐབས་སོ་སོ་ཅིག་ག་ཅི་མཛད་ནི་གི་ལཱ་འགོ་བརྩམས་ཏེ་ཡོད་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ། ད་འཕྲོ་མཐུད་དེ་སྦེ་ར་ད་ང་བཅས་ཀྱི་ཕུན་ཚོགས་གླིང་བཟུམ་ཅིག་གི་ས་གོ་འབད་བ་ཅིན་ང་ཏེ་ཁ་ཙ་ཡང་ཏེ་མི་མང་རྩོད་འགྲན་གྱི་འགྲན་བསྡུར་ནང་ད་ང་གིས་ཞུ་ཡི་ལགས། ད་ང་བཅས་ར་ཕུན་ཚོགས་གླིང་འབད་བ་ཅིན་ཏེ་ད་ཕྱོགས་གཅིག་ལས་བལྟ་བ་ཅིན་ཏེ་གྱེན་ས་དྲགས་ད་སི་ཊིབ་ཧི་མ་ལ་ཡ་ཟེར་ཏེ་ཕར་ལས་བལྟ་བ་ཅིན་ཏེ་ཨ་མ་ཆུ་བཞུར་བའི་གཙང་ཆུ་གི་བར་ན་ཆགས་ཏེ་ཡོད་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ག་དེམ་ཅིག་ཉེན་སྲུང་དང་ལྡན་པའི་ཏེ་བཞག་ཐབས་ལུ་ད་བཟོ་རིག་འགོ་དཔོན་དང་གཅིག་ཁར་ཏེ་ད་ཨ་ནི་འབྲེལ་བའི་ཏེ་མཁས་མཆོག་ཚུ་དང་གཅིག་ཁར་ཏེ་ང་བཅས་ཀྱིས་ལེགས་ཤོམ་སྦེ་ད་ཁོང་འདི་ཚུ་དང་གཅིག་ཁར་ད་ཨ་ནི་བསྟུན་གྲོས་འབད་དེ་གིས་སྦེ་ཕར་ཏུར་ས་བཟུམ་ཅིག་གི་ཨ་མ་ཆུ་འབད་བ་ཅིན་ང་བཅས་ཀྱིས་ཏེ་ཝཱལ་པྲོ་ཊེག་ཤཱན་ཝཱལ་ཟེར་ཏེ་ཨ་ནི་ཏེ་བཟོ་སྐྲུན་འབད་ནི་ད་ང་བཅས་ཉེན་ཁ་ཆེ་བའི་གི་ས་གོ་ཏེ་ཕར་འགྲམ་དྲ་ར་འབད་དེ་འབད་ས་ཅིག་རུང་འདྲ། ཏེ་ཕར་པ་ས་ཀ་ལས་འབད་བ་ཅིན་ཏེ་ང་བཅས་ཆུ་རུད་ཀྱི་ཏེ་ཉེན་ཁ་ཆེ་བའི་གི་ས་གོ་ཨིན། ད་རི་ཊེ་ནིང་ཝཱལསི་འདི་ཚུ་ག་ར་གྱང་འདི་ཚུ་ལེགས་ཤོམ་སྦེ་ཏེ་ང་བཅས་ཀྱིས་སྤུས་ཚད་དང་ལྡན་པའི་བཟོ་སྐྲུན་འབད་དེ་གིས་སྦེ་ང་བཅས་ཉེན་སྲུང་དང་ལྡན་པའི་བཞག་ཐབས་ཀྱི་དོན་ལུ་ད་ང་བཅས་ཀྱིས་ཨ་ནི་གཙོ་བོ་འདི་ཨིན་ཟེར་ཞུ་ནི། ལགས་སོ། ནཱ་འདེམས་ངོ་གིས་འཕྲོ་མཐུད་དེ་སྦེ་ལགས་དྲི་བ་ཅོག་ར་འཐད་ལགས། དེ་གི་ཐད་ཁར་ལུ་ང་གིས་ག་ཅི་ཞུ་ནི་ཡོདཔ་སྨོ་ཟེར་བ་ཅིན་ང་བཅས་ཀྱིས་ད་ལྟོ་ཚུན་ཚོད་མ་པ་ང་བཅས་ཕུན་ཚོགས་གླིང་ནང་ལུ་ཏེ་ཆུ་རུད་ཀྱི་དཀའ་ངལ་འདི་ཐོན་ཐོནམ་ས་ཨིན་ལགས། ག་ར་གིས་མཁྱེན་ཏེ་ཡོད། ཏེ་འདི་ད་བཀག་ཐབས་ད་ལས་ཕར་ད་ང་ག་དེམ་ཅིག་སྦེ་ཁྲོམ་དཔོན་འབདཝ་འདྲཝ་ཅིག་འབད་བ་ཅིན་ད་ང་གིས་ག་ཅི་མཐོང་ཡི་ཟེར་སླབ་པ་ཅིན་ད་ང་བཅས་ར་གི་ནང་ན་གི་མཁས་མཆོག་འདི་ཚུ་འོང་སྦེ་ཨ་ནི་རྡོ་གཟར་རྐྱབ་ཅི་ར་ཝཱལ་ཆམ་ཆིམ་རྐྱབ་ཅི་ར་ཏེ་དེ་ནི་ཨིན་པ་ཅིན་འདི་ང་བཅས་ཀྱིས་ཨ་ནི་ཆུ་རུད་འདི་ཚུ་ཏེ་ང་བཅས་བཀག་ཐབས་འབད་ནི་བཟུམ་འབད་ཚུགསཔ་བཟུམ་ཅིག་འདི་མ་མཐོང་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདི་ག་དེ་སྦེ་བཀག་ཐབས་འབད་ན་མི་ཚུ་ལུ་རྐྱེན་མ་བྱུངམ་སྦེ་ཏེ་ག་དེ་སྦེ་ཁྲོམ་སྡེ་གིས་ག་ཅི་ཅིག་འབད་བ་ཅིན་དྲག་ནི་མས་ཟེར་བ་ཅིན་མི་མཁས་མཆོག་ཕྱི་རྒྱལ་ཁབ་ལས་ར་འབོ་དགོ་ལགས། རོགས་ developed country like Japan ལུ་ཡོད། ཅའི་ན་ལུ་འདུག་ལགས། ད་ཁོང་འདི་ཚུ་འབོ་ནི་གི་དོན་ལུ་མ་དངུལ་འདི་དགོ་ལགས། ཏེ་ཨ་ནེ་སྦེ་མེན་པ་ཅིན་འདི་ང་བཅས་ཨ་ནེ་སྦེ་ར་ལུས་འོང་ལགས། ལོ་ལྟར་བཞིན་དུ་ང་བཅས་ཆརཔ་རྐྱབ་པའི་སྐབས་ལུ་དཀའ་ངལ་ཐོན་ར་ཐོན་འོང་། དེ་འབདཝ་ལས་བརྟེན་ཏེ་གིས་ད་ལས་ཕར་ཨ་ནི་བཟུམ་གྱི་དཀའ་ངལ་ཐོག་ཆགས་མི་འོང་ནི་གི་དོན་ལུ་ང་བཅས་ཀྱིས་མཁས་མཆོག་ཕྱི་ལས་ར་ལྷང་དགོ་པས་ལགས། དེ་ལས་འདི་དང་བསྟུན་གྱི་ཅ་ཆས་འདི་དང་བསྟུན་གྱི་ཕར་ཅ་ལ་ཕར་ལཱ་འབདཝ་ད་གི་ལགས། ཏེ་ཨ་ནི་བཟུམ་ཅིག་ཏེ་ང་བཅས་ཕྱི་ལས་ར་ལྷང་དགོ་པས་ཟེར་ཞུ་བ་ཕུལ་དོ་ལགས། ལགས། ད་རུང་འཕྲོ་མཐུད་དེ་གིས་སྦེ་དྲི་བ་འདི་ནཱ་ལུ་ར་ཞུ་ནི་མས་ལགས། ལགས་སོ། ད་ང་བཅས་ར་ཕུན་ཚོགས་གླིང་ཁྲོམ་འདི་འབྲུག་ནང་འཁོད་ལུ་ཁྲོམ་སྦོམ་ཅིག་སྦེ་འབདཝ་ད་ལུ་འདི་ནང་ལུ་ཕྱག་ལཱ་གནང་མི་ཚོང་པ་ཡང་འོངམ་ཨིན་པས། ཡིག་ཚང་གི་ཕྱག་ལཱ་གནང་མི་འོངམ་ཨིན་པས། དེ་བཟུམ་སྦེ་གཞན་དང་གཞན་ནི་ལཱ་གཡོག་འཚོལ་མི་གི་ན་གཞོན་འདི་ཚུ་ལེ་ཤ་འོངམ་ཨིན་པས་ལགས། ད་ཁྲོམ་འདི་ནང་ལུ་མི་ལེ་ཤ་སྤུངས་པའི་སྒང་ལས་འདི་ནང་ལུ་མི་རྒན་ཤོས་ཡང་འོང་། དེ་བཟུམ་སྦེ་ང་བཅས་ར་ན་གཞོན་འདི་ཚུ་ལེ་ཤ་ར་ལཱ་གཡོག་གི་གོ་སྐབས་འཚོལ་མི་ཚོང་འབྲེལ་གྱི་གོ་སྐབས་འཚོལ་མི་འཕྲུལ་རིག་བརྡ་རིག་བརྡ་བརྒྱུད་འདི་ཚུ་གི་གོ་སྐབས་འཚོལ་མི་ལེ་ཤ་ར་འདུག་པ་ལགས། ད་ཨ་ནི་འབདཝ་ད་ནཱ་ཁྲོམ་དཔོན་ཅིག་ག་དེམ་ཅིག་སྦེ་ཁྲོམ་དཔོན་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཨ་ནི་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་ཕུལ་དགོཔ་ཁག་ཆེ་ཟེར། ན་གཞོན་འདི་ཚུ་ལུ་ཚོང་འབྲེལ་གྱི་གོ་སྐབས་ཕུལ་དགོཔ་ཁག་ཆེ་ཟེར། ཏེ་ཁོང་ལུ་གོ་སྐབས་ཕུལ་དཔ་འདྲཝ་ཅིག་འབད་བ་ཅིན་ཁྲོམ་འདི་མ་འོངས་ལུ་སྒྲིང་སྒྲི་འགྱོ་ནི་ཨིནམ་འདི་ཐག་ཆོད་ཨིན་པས་ལགས། ད་ཨ་ནི་འབདཝ་ད་ནཱ་གིས་ན་གཞོན་འདི་ཚུ་ལུ་གོ་སྐབས་ག་ཅི་གི་ཐད་ལས་ག་དེ་སྦེ་ཕུལ་ནི་གི་ཐུགས་བཞེད་ཅིག་གནང་ཡི་ཟེར་མི་ཅིག། ལགས་སོ་ལགས། བཀའ་དྲིན་ཆེ། ད་ང་བཅས་ཀྱི་ན་གཞོན་མ་འོངས་པའི་ན་གཞོན་ལུ་ལཱ་སྤྲོད་ནི་ཟེར་སླབ་ད་ལུ་ད་མི་ག་ར་ཌོག་ཊར་དང་པུ་ལིསི་རྐྱངམ་ཅིག་འབད་སྡོད་པ་ཅིན་ཏེ་ད་དཔེར་ན་ཌོག་ཊར་འབད་སྡོད་པ་ཅིན་ནདཔ་མེད་པ་ཅིན་ཏེ་ཌོག་ཊར་ཁུངས་ར་མིན་འདུག་སྨོ་ལགས། ནདཔ་ཅིག་ཡང་དགོ་པས། དེ་ལས་བཀྲ་མ་ཤིསཔ་འབད་མི་ཅིག་མེད་པ་ཅིན་པུ་ལིསི་ཡང་མི་དགོ་པས་ཏེ་ལགས། ང་བཅས་ཁྲིམས་སྲུང་འགག་པ་མི་དགོ་པས་ཏེ། ནི་དང་འདྲཝ་སྦེ་ད་འདྲ་མཉམ་སྦེ་ད་ལཱ་གཡོག་སྤྲོད་ལཱ་གཡོག་གི་ཐད་ཁར་ལྷོད་པའི་སྒང་ལས་ང་བཅས་ལཱ་ཆུང་ཀུ་ཅིག་ར་འབད་རུང་ཁོ་ར་བཟའ་ནི་འཐུང་ནི་ལམ་ཅིག་དང་གྱོན་ནི་ལམ་ཅིག་དང་སྡོད་ནི་ལམ་ཅིག་གི་ཏི་རུ་ཡོད་དེ་འབད་ས་ཅིག་རུང་དེ་ལས་ཟད་འགྲོ་བཏང་ནི་ཅིག་གི་ཏི་རུ་ལམ་ཅིག་ཡོད་ བཟོ་ནི་དང་དེ་ལས་ཨ་ནི་གི་དོན་ལུ་ད་ལཱ་ཆུང་ཀུ་དཔེར་ན་ད་ང་གིས་ཁ་ཙ་ཞུ་ཡི། ཨ་ནི་ཨ་མོ་ཆུ་གི་པྲོ་ཇེཀཊ་རྐྱངམ་ཅིག་མེན་པར་མ་པ་གཞན་ཁར་འབད་རུང་བཏུབ་པས་ལགས། ཨོམ་ཆུ་ལགས། ནཱ་ཨ་ནི་ག་ཅི་ལོ་ཨ་མོ་ཆུ་མེན་པར་ང་བཅས་ནཱ་ཨོམ་ཆུ། ཨོམ་ཆུ་གི་ཁ་ཐུག་ལུ་རོགས་ཕར་སྔོན་མ་ལས་ར་འཆར་གཞི་བརྩམས་ཏེ་འདུག་པ་ལགས། ཨ་ནཱ་ལུ་རོགས་ཕར་ཝཱལ་རྐྱབ་སྟེ་གི་སྦེ་ལམ་བཟོ། པེ་ཌེསི་ཊི་རི་ཡན་བཟོ། མི་འདི་ཚུ་ལམ་འགྱོ་ནི་གི་ས་གོ་བཟོ། ཡང་ཅིན་ཨ་ནཱ་ལུ་ཚོང་ཁང་བཙུགས་ནི་གི་ས་གོ་འདི་ཚུ་བཟོ་ནི་ཟེར་ཨིན་པས། ད་ང་གིས་འབད་བ་ཅིན་འདི་འགོ་བཙུགས་སྦེ་འགོ་བཙུགས་འདྲཝ་ཅིག་འབད་བ་ཅིན་ཨ་ནཱ་ལས་ཚོང་ཁང་དཔེར་ན་100་200་དེ་ཅིག་གི་ཁོ་ཨ་ནི་ས་གོ་ཆུང་ཀུ་ཆུང་ཀུ་བཟོ་སྦེ་དེ་ནང་ལུ་ཆུ་ཡང་ཡོད་པས། ཨི་ལེག་ཊི་སི་ཊི་སྨོ་ཤིག་ལགས་གློག་མེ། དེ་ལས་ཕར་སྡོད་སའི་གི་ས་གོ་ཅིག་བཟོ། ཁོ་དེ་ནང་ལུ་ཅ་ལ་ཕྱི་ཁ་ལས་འབག་སྟེ་བཙོང་ནི་ཨིན་རུང་ཨིན། ཡང་ཅིན་ཁོ་ར་གི་ཁྱིམ་ནང་གི་ཅ་ལ་ཡོད་མི་བཙོང་ནི་ཨིན་རུང་ཨིན། ཨ་ནི་ཨི་ནོ་ཝེ་ཊིབ་ཨའི་ཌི་ཡ་ཅིག་འདུག་པ་ལགས། ཁོ་ལུ་མར་འགྱོ་འབད་མ་ཚུགས་པ་ཅིན་ཁོ་ར་ནང་ན་ཡོད་མི་འདི་ར་ཁོ་གིས་ཅིག་འབད་ཚུགས་ནི་མས། སེ་ཀེནཌ་ཧེནཌ་གུཌསི་ཟེར་ད་རང་གི་རྒན་རྒོནམ་ཅ་ལ་ག་ཅི་གི་ཐད་ཁར་ལུ་འབད་དེ་འབད་རུང་ཧིང་སངས་ས་ཆུ་ལོན་ཌི་རི་འབད་དེ་ཨ་ནཱ་ལུ་འབག་འོང་སྟེ་བཙོང་ཚུགས་པས་ལགས། དེ་ལས་ཇ་བཙོང་མི་གིས་ཇ་བཙོང་ཚུགས་པས། ཏེ་ཨ་ནི་འདི་དུས་ཚོད་ག་དེམ་ཅིག་ལས་འགོ་བཙུགསཔ་སྨོ་ཟེར་བ་ཅིན་ཕྱི་རུ་ཆུ་ཚོད་10ལས་བརྒལ་ཚུན་ཚོད། འདི་ག་ཅི་སྦེ་ཟེར་བ་ཅིན་ཁ་ཙ་ང་ཞུ་མ་ཚུགས་ལགས། ག་ཅི་སྦེ་ཟེར་ན་གཞན་རོགས་ཚོང་ཁང་རྐྱབ་མི་མི་འདི་ཚུ་ལུ་ཐོ་མ་བྱུང་པས་ལགས། ཐོ་བཀོད་མ་བྱུང་པས། ཁོ་ལུ་སྟབས་མ་བདེཝ་མ་ཐོན་པས། ནེ་མ་ཅིག་ཁོ་གིས་ལགས་པ་ཁོ་གིས་ཕར་འདི་ཁྲལ་ཡང་ཉུང་སུ་ཅིག་སྦེ། ཏེ་དེ་ལས་འབདན་ཁོ་གིས་ཨ་ནཱ་ལས་ཕར་ག་ར་ཚངམ་སྦེ་འདུག་ཟེར་ཅ་ལ། ཏེ་ང་བཅས་ནཱ་ཚོང་པ་ཚུ་ག་ཅི་འབད་ནི་ཟེར་ཏེ། སྔོན་མ་ལས་ར་ནཱ་ཚོང་ཁང་འགྱོ་འགྱོཝ་མེད་ཟེར་ཨ་ནི་བཟུམ་གྱི་ལོ་རྒྱུས་ཐོན་འོང་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཕྱི་རུ་ཆུ་ཚོད་10ལས་དྲོ་པ་ཆུ་ཚོད་8ཚུན་ཚོད་ལགས། ཏེ་ཨ་ནི་བཟུམ་ཅིག་གི་ད་གནས་སྐབས་ཅིག་ང་གིས་མནོ་བསམ་འཆར་ཡར་སོ་ཡི་ལགས། ཏེ་ནཱ་ལུ་ཕུལ་བའི་ད་ལྟོ་ལགས། ཨ་ནཱ་ལས་ཇ་ཧ་ལམ་ཤོང་ལགས། ཨ་ནཱ་ལུ་སི་ཊོལ་འདི་བཊ་ཝནསི་ད་ང་བཅས་ཚར་གཅིག་འགོ་བཙུགས་པའི་སྒང་ལས་འདི་ག་ལས་ཧ་གོ་མས་པ། ཏེ་ལགས་སྟབས་བདེཝ་མ་བདེཝ་འདི་ལས་ཐོན་འོང་སྨོ་ལགས། འདི་ལས་བརྟེན་ཏེ་གིས་སྦེ་ད་འབད་ཚུགས་མི་འདི་ང་གིས་འབད་ཚུགས་ཟེར་ད་ལྟོ་ང་ནཱ་ལུ་ཞུ་བཞག་གེ་ལགས། ད་ཨ་ནི་ཨོམ་ཆུ་གི་པྲོ་ཇེཀཊ་འདི་འོང་པའི་སྒང་ལས་ལགས། ལགས། ལགས། འཕྲོ་མཐུད་དེ་གིས་སྦེ་ནཱ་འདེམས་ངོ་གིས་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་ནཱ་གི་ན་གཞོན་འདི་ཚུ་ལུ་གོ་སྐབས་བྱིན་ནི་གི་དོན་ལས་ཏེ་ལཱ་ཁག་འདི་ཚུ་ག་དེ་སྦེ་བརྩམས་ཏེ་ཡོད་ཟེར་མི་ཅིག། ལགས་སོ་ལགས། ད་ང་ར་གིས་ད་མདོར་བསྡུས་ཅིག་དེ་སྦེ་ཞུ་བ་ཅིན་འདི་ད་ན་གཞོན་འདི་ཚུ་ལུ་ཏེ་རྒྱབ་སྐྱོར་དང་གོ་སྐབས་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱི་འོས་འབབ་ཅན་གྱི་ས་གོ་ཏེ་ད་ཅི་གསུངས་དོ་བཟུམ་སྦེ་ད་ཏུར་ས་ཨེ་རི་ཡ་ཏེ་ང་བཅས་ནཱ་ལས་ཕར་ཏེ་ག་ར་ཏེ་ང་བཅས་ཚོང་རྐྱབ་སྟེ་འབད་རུང་ཏེ་ང་བཅས་ཀྱི་ཏེ་ལྟ་བཤལ་གྱི་དོན་ལུ་ཏེ་ང་བཅས་ད་ཨ་ནི་ཊུ་རི་ཛམ་པོའིནཊ་ཟེར་ང་བཅས་ད་ལྟོ་ཡོད་ལགས། ད་ཟམ་འདི་ཟམ་ཅིག་ནཱ་ལས་ཕར་ད་ཨ་ནི་བེ་ལི་ཟམ་ཟེར་ཨ་ནཱ་འདི་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་ཀྱི་ནཱ་ཟངས་མདོག་དཔལ་རི་ཨེ་རི་ཡ་དང་ང་བཅས་ཀྱི་ནཱ་མཁར་བན་ཏི་ཨེ་རི་ཡ་རྐྱངམ་ཅིག་མེན་པར་རྒྱ་སྐྱེད་ཏེ་ཨེ་རི་ཡ་ནང་ལས་ཕར་ཏེ་ང་བཅས་ཀྱི་འོས་འབབ་ཅན་གྱི་ད་ལྟ་བཤལ་པ་འོང་ནི་གི་ཡང་ཏེ་ས་གོ་འདུག་ལགས། ད་ཡ་འབད་བ་ཅིན་ཏེ་ང་བཅས་ཀྱི་ཕར་མི་ལ་རས་པ་ད་དགོན་པ་ད་འདི་བཟུམ་སྦེ་ཏེ་ང་བཅས་ཀྱི་ཕར་ཨ་ནི་གའི་ཁུ་རེ་ཟེར་ཏེ་ང་བཅས་ཀྱི་དགོན་པ་ཡོད་ལགས། དེ་འབདཝ་ད་འདི་མི་ན་གཞོན་ཚུ་ལུ་ག་དེ་སྦེ་རྒྱབ་སྐྱོར་ཕུལ་ནི་ན་ཟེར་བ་ཅིན་ཏེ་ས་གནས་ཀྱི་ད་ལམ་སྟོན་པ་སྦེ་ཏེ་ང་བཅས་ཀྱི་ད་ཊུ་རི་ཛམ་ད་ལོ་ཀཱལ་ཊུ་རིསཊ་གའིཌ་ཟེར་ཏེ་ཨ་ནི་གོ་སྐབས་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཁོང་འདི་ཚུ་ལུ་ཡང་ཏེ་ལེགས་ཤོམ་འགྱོ་ནི་མས་ཟེར་ཏེ་ང་ར་གི་བསམ་འཆར་དེ་སྦེ་ཡོད་ལགས། ལགས། ལགས་སོ་ལགས། ཏེ་ནཱ་ཉིད་ཀྱི་ལས་རིམ་འདི་ཚུ་ག་དེ་སྦེ་བརྩམས་ཏེ་ཡོདཔ་ཨིན་ན། མ་འོངས་ན་གཞོན་འདི་ཚུ་གི་དོན་ལས་ཐུགས་བཞེད་འདི་ཚུ་ག་དེ་སྦེ་གནང་ཡོདཔ་ཨིན་ན། ཏེ་ནཱ་གིས་ནཱ་ལས་གསུངས་འབདཝ་ད་ལུ་སྙན་གསན་མི་འདི་ཚུ་གིས་ཏེ་ལེགས་ཤོམ་སྦེ་ར་གསན་གསནམ་འོང་ནི་རེ་བ་ཡོད་ཟེར། གཟིགས་བཞུགས་མི་འདི་ཚུ་གིས་ལེགས་ཤོམ་སྦེ་ར་གཟིགས་གཟིགསཔ་འོང་ནི་རེ་བ་ཡོད་ཟེར། ད་འཕྲོ་མཐུད་དེ་གིས་སྦེ་དྲི་བ་འདི་ནཱ་འཐུས་མི་ལུ་ར་ཞུ་དགོ་ནི་མས་ལགས། ད་ང་བཅས་ར་ཁྲོམ་ཁྲོམ་ཟེརཝ་ཅིག་མང་ཤོས་ཀྱིས་མནོ་བསམ་ག་ཅི་བཏངམ་མས་ཟེར་བ་ཅིན་ཁྲོམ་ཁ་ལུ་དྲིན་ཅན་འདི་ཚུ་ལེགས་ཤོམ་སྦེ་ཡོད་པས། ཏེ་ཁྲོམ་ཁ་ལུ་འཁོར་ལམ་འདི་ཚུ་ལེགས་ཤོམ་སྦེ་ཡོད་དོ་བཟུམ་སྦེ། ཨ་ནེམ་ཅིག་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཁྲོམ་གྱི་གྲལ་ཁ་ལུ་ཚུདཔ་ཨིན་པས་ལགས། དེ་འབདཝ་ད་ཁྲོམ་འདི་ལེགས་ཤོམ་སྦེ་མཐོང་དགོཔ་འདྲཝ་ཅིག་འབད་བ་ཅིན་འཆར་གཞི་དང་དྲིན་ཅན་གྱི་བཟོ་བཀོད་འདི་ནང་ལུ་སྣུམ་འཁོར་གྱི་འཁོར་ལམ་འདི་ཚུ་ལེགས་ཤོམ་ཡོད་པའི་གི་ནང་ལས་ཁག་ཆེ་ཤོས་ཅིག་འདི་ཁྲོམ་འདི་ནང་སྡོད་མི་གི་མི་སེར་འདི་ཚུ་གཟུགས་ཁམས་འབད་རུང་བདེ་ཏོག་ཏོ་སེམས་ཁམས་འབད་རུང་བདེ་ཏོག་ཏོ་སྦེ་བཞག་དགོཔ་འདི་ཁག་ཆེ་བས་ལགས། ད་ཁོང་གི་གཟུགས་ཁམས་དང་སེམས་ཁམས་འདི་བདེ་ཏོག་ཏོ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་མི་འདི་ཚུ་ལུས་སྦྱོང་འབད་ས་གི་གླིང་ག་འདི་ཚུ་ཡང་དགོ་པས་སྨོ་ལགས། ང་བཅས་ར་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་འདི་མ་ཉམས་པར་བཞག་པའི་གི་ས་གོ་ཅིག་དགོ་པས། ད་ཨ་ནི་གི་ཐད་ཁར་ལུ་ཡང་འཆར་གཞི་ཅིག་ག་དེ་སྦེ་བརྩམས་ཏེ་ཡོད་ཟེར་མི་ཅིག་ལགས། ལགས་སོ་ལགས། ཏེ་མང་ཤོས་ར་ད་ང་བཅས་ཀྱི་ནཱ་ཕུན་ཚོགས་གླིང་ནང་བཞུགས་མི་མི་འབདཝ་ད་འདི་ང་བཅས་ར་ད་གཟུགས་ཁམས་དང་འཕྲོད་བསྟེན་གྱི་ད་སྐོར་ལས་ད་ང་གིས་ཞུ་བ་ཅིན་ཏེ་ང་བཅས་ར་ཏེ་ཨ་ནི་ཕུཊ་པཱཐ་གི་ད་ཕེ་སི་ལི་ཊིས་ད་ཨིན་ཕ་ར་སི་ཊག་ཅར་ཨ་ནི་འདི་ང་བཅས་ར་ཡངས་དྲགས་སྦེ་ཏེ་ད་ལྟོ་ཡོད་མི་འདི་ད་གནམ་མེད་ས་མེད་ད་ནེ་རོ་སྦེ་ཡོད་དེ་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ག་དེམ་ཅིག་ད་ཡར་སེང་འབད་ཚུགསཔ་ཅིག་ཏེ་ཕུཊ་པཱཐ་གི་ཨ་ནི་བཟོ་ད་པ་ཅིན་འདི་གནམ་མེད་ས་མེད་ད་མི་འདི་ཚུ་ལུ་ཡང་ཏེ་གཟུགས་ཁམས་འཕྲོད་བསྟེན་འདི་གི་དོན་ལུ་ཏེ་ཁོང་འདི་ཚུ་ཝོཀ་འགྱོ་སྟེ་འབད་ཚུགས་པའི་ཅིག་རུང་འདྲ་ཨ་ནི་ལུ་ཅན་ཤུགས་བསྐྱེད་འགྱོཝ་མས་ལགས། ཏེ་ཨ་ནི་ཏེ་ཕུཊ་པཱཐ་ར་ལེགས་ཤོམ་མེད་པ་ཅིན་ཏེ་ཁོང་འདི་ཚུ་འདི་ད་གནམ་ཚད་སྦེ་ཏེ་ད་ག་རི་ནང་ར་འགྱོ་དགོཔ་ཐོནམ་མས། ཏེ་ཨ་ནི་འབད་ནི་འདི་གིས་ཅན་ཤུགས་བསྐྱེད་ནི་གི་དོན་ལུ་ག་དེ་མང་མང་ང་བཅས་ཀྱི་འདི་ནཱ་ཁྲོམ་སྡེ་ནང་ཡོད་མི་ཕུཊ་པཱཐ་འདི་ཏེ་ད་ཡོད་དེ་འབད་ས་ཅིག་རུང་དོ་རུང་ཏེ་ང་བཅས་ཀྱིས་རྒྱ་སྐྱེད་བཏང་སྟེ་གིས་སྦེ་ཏེ་མཐའམ་ཐད་ཁར་ལས་ཕར་ང་བཅས་ཕུཊ་པཱཐ་འདི་ཏེ་ལེ་ཤ་ཏེ་ཡངས་དྲགས་སྦེ་ཏེ་བཟོ་ནི་ནང་ལུ་ཏེ་ཨ་ནི་སྦེ་ ཁས་བླངས་ཕུལ་ནི་ལགས། ལགས། འཕྲོ་མཐུད་དེ་གི་སྦེ་འཐུས་མི་ལུ་དྲི་བ་འདི་ཅོག་ར་འཐད་ལགས། ང་གིས་འབད་བ་ཅིན་ད་ནཱ་གིས་གསུང་ནི་འདུག། ད་ང་ར་འདི་མ་པ་སྔོན་མ་ལས་ར་ལུས་སྦྱོང་འབད་འབད་སྡོད་མི་མི་ཅིག་ཨིན་ལགས། ད་ལྟོ་ཚུན་ཚོད་ཨ་ནི་གི་ཐད་ཁར་ལས་བལྟཝ་ད་ལུ་ང་བཅས་འདེམས་ཁོངས་དྲུག་ཡོད་ས་ནང་ལུ་སྨོ་ཤིག་ལགས། ད་ང་ཤེས་ལགས། ཨ་ནཱ་ལུ་ག་ཅི་འབད་དགོཔ་འདུག་ག། ད་ལུས་ཀྱི་ཐད་ཁར་ལས་ད་ལུས་གཟུགས་ཁམས་སྒྲིང་སྒྲིང་རྡོག་རིལ་རིལ་སྦེ་ན་ཚ་མེདཔ་སྦེ་སྡོད་ནི་གི་དོན་ལུ་ང་རྐྱངམ་ཅིག་མེན་པར་ད་ང་ར་མི་སེར་ག་ར་ཕུན་ཚོགས་གླིང་ནང་བཞུགས་མི་ཚུ་འདེམས་ཁོངས་དྲུག་ནང་བཞུགས་མི་འདི་ཚུ་ག་ར་རྡོག་རིལ་རིལ་སྦེ་སྡོད་ནི་གི་དོན་ལུ་འདི་ག་ཅི་འབད་ནི་ཟེར་མནོ་ཡི་ཟེར་སླབ་པ་ཅིན་ད་ཇིམ་ཆུང་ཀུ་མཐའ་འཁོར་ཆུང་ཀུ་ཅིག་འཚོལ་དགོ་ལགས། དེ་ནང་སྦ་སྒོར་བཟུམ་ཅིག་རྐྱབ་བཞག། གནམ་མེད་ས་མེད་དྲག་ཆེམ་ཆེམ་ཕར་གོ་སྒྲིག་སྦེ་ཝཱལ་རྐྱབ་དགོཔ་མེད་ལགས། ལྕགས་ཤོག་ཅིག་བཀབ། ཆུ་རུད་ནང་ན་མ་འོང་པས་སྨོ་ཤིག་ལགས། ཆུ་མ་རེག་པས། རླུང་མ་བསིལ་ཏོང་ཏོ་སྦེ་འོང་ནི་གི་དོན་ལུ་ཏེ་ལྕགས་ཤོག་ཅིག་བཀབ། ནང་ན་ལུ་ལྕགས་ཅིག་ཨིན་ཌི་ཡ་ནང་ལེ་ཤ་ཡོད་ལགས། རོགས་པཱརཀ་ནང་ལས་ཕར་ཇིམ་ཡང་རྐྱབ་བཏུབ་ཟེར། ཨ་ལུ་རྩེད་ས་གི་ཐང་ཨ་ནི་བཟུམ་ཆུང་ཀུ་ཆུང་ཀུ་ཏེ་འདེམས་ཁོངས་དྲུག་ནང་ལུ་བཙུགས་ནི་གི་དམིགས་ཡུལ་ཡོད་ལགས། ཨ་ནེམ་ཅིག་ཞུ་བཞག་གེ་ལགས། ལགས་སོ། འཕྲོ་མཐུད་དེ་གི་སྦེ་ནཱ་གིས་མདོར་བསྡུས་སུ་ཅིག་སྦེ་ལགས། ལགས་སོ། ད་ང་བཅས་ར་དམངས་གཙོ་གི་གཞུང་ཅིག་སྦེ་འབད་ནི་དེ་གིས་ག་ཏེ་ར་འབད་དེ་འབད་ས་ཅིག་རུང་སྲིད་བྱུས་ཅིག་བརྩམས་ཏེ་འབད་ས་ཅིག་རུང་ད་གོང་འཕེལ་གྱི་ལས་སྣ་ག་ཅི་ར་འབད་དེ་འབད་ས་ཅིག་རུང་ང་བཅས་ར་མི་སེར་འདི་ཚུ་གྲལ་གཏོགས་འབད་དེ་གི་སྦེ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དམངས་གཙོ་གི་གཞུང་ཅིག་འབད་ནི་དེ་གིས་ལགས། ད་ག་དེམ་ཅིག་སྦེ་ནཱ་ཁྲོམ་སྦེ་སྦེ་གདམ་འཐུ་གྲུབ་འགྱོཝ་ཅིག་འབད་བ་ཅིན་ལགས། ཏེ་ཁྲོམ་ཁ་ལུ་སྲིད་བྱུས་བརྩམས་ཏེ་འབད་ས་ཅིག་རུང་ད་དེ་བཟུམ་སྦེ་ཁྲོམ་ཁ་ལུ་གོང་འཕེལ་གྱི་ལས་སྣ་ག་ཅི་ར་མཛད་དེ་འབད་ས་ཅིག་རུང་མར་མི་སེར་ཉམ་ཆུང་ཅིག་ལས་འགོ་བཙུགས་ཏེ་གི་སྦེ་ཡར་འགོ་དཔོན་འདི་ཚུ་ག་ར་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་གྲལ་གཏོགས་འབད་དེ་གི་སྦེ་མཛད་དགོཔ་ཁག་ཆེ་ཟེར། ད་ཨ་ནི་འབདཝ་ད་ནཱ་ཁྲོམ་སྦེ་སྦེ་གདམ་འཐུ་གྲུབ་འགྱོཝ་ཅིག་འབད་བ་ཅིན་ལགས། ང་བཅས་ར་འཛོམས་འདུ་རྐྱངམ་ཅིག་མེན་པར་འབད་ཞིན་ན་སྲིད་བྱུས་བརྩམ་ནི་དེ་བཟུམ་སྦེ་གོང་འཕེལ་གྱི་ལས་སྣ་འདི་ཚུ་ནང་མི་ག་ར་གྲལ་གཏོགས་འབད་ནི་གི་དོན་ལས་ནཱ་གིས་གོ་སྐབས་ཅིག་ག་དེ་སྦེ་ཕུལ་ཚུགས་ཟེར་མི་ཅིག་ལགས། ལོ་ལྔ་གི་རིང་གི་ནང་སྨོ་ཤིག་ལགས། འོང་ལགས། ལགས། གོ་སྐབས་ཟེར་གཙོ་བོ་བསྟན་ག་ལུ་བསྟན་ནི་ཟེར་ཨིན་ན། ད་ང་བཅས་ར་མི་སེར་འདི་ཚུ་སྲིད་བྱུས་བརྩམ་ནི་ནང་གྲལ་གཏོགས་འབད་ནི། ལགས། དེ་བཟུམ་སྦེ་ལགས་སོ། ཧ་གོ་ཡི་ལགས། ལགས་སོ། བཀའ་དྲིན་ཆེ། འདི་འབད་ནི་གི་དོན་ལུ་ང་བཅས་ད་ཁྲོམ་སྡེ་ནང་ལུ་འཆར་གཞི་བརྩམས། ལོ་རྒྱུས་རེ་སླབ། སྟབས་མ་བདེཝ་ག་ཅི་གི་ཐད་ཁར་ལས་འབད་དེ་འབད་ས་ཅིག་རུང་དེ་ལས་འཆར་གཞི་གསརཔ་གོང་འཕེལ་གྱི་ཐད་ཁར་ལས་འབད་རུང་ནང་ན་གི་ང་བཅས་སྟབས་མ་བདེཝ་ཁྲོམ་སྡེ་གི་ནང་ན་སྟབས་མ་བདེཝ་ཚོང་འབྲེལ་གྱི་ཐད་ཁར་ལས་འབད་རུང་ད་ཨ་ལུ་གཞོནམ་ཚུ་གི་ག་ཅི་གི་ཐད་ཁར་གྱི་སྟབས་མ་བདེཝ་འདི་ཚུ་གཅིག་གིས་གཅིག་བཤད་ནི་གི་དོན་ལུ་འདི་ཟླཝ་རེ་རེ་གི་ནང་འཁོད་ནང་ལུ་ང་མི་སེར་འདི་ཚུ་འདེམས་ཁོངས་ནང་ལས་འབོ་སྦེ་ཏེ་གཅིག་གིས་གཅིག་ལུ་སླབ། ལོ་རྒྱུས་འདི་ཚུ་སླབ། གཅིག་གིས་གཅིག་སྟབས་མ་བདེཝ་འདི་ཚུ་ལགས། ཕར་ཚུར་བཤད་སྦེ་འབད་ནི་གི་ཨ་ནི་ཅིག་ཏེ་ང་བཟོ་ར་བཟོ་ནི་སྦེ་ཨིན་ལགས། ལགས། ལོ་གཅིག་གི་ནང་འཁོད་ནང་ལུ་ཚར་10་12་ཨིན་མས་ལགས། 12་དེ་ཆེ་ར་ཆེ་སྦེ་དེ་ལས་ང་བཅས་གཅིག་གིས་གཅིག་ལུ་གཅིག་སླབ། སྟབས་མ་བདེཝ་འདི་ཚུ་ག་ར་འདི་ནང་བསྟན། ད་གོང་འཕེལ་གྱི་ཐད་ཁར་ལས་འབད་རུང་ནང་ན་གི་སྟབས་མ་བདེཝ་ག་ཅི་ཡོདཔ་ཨིན་ན་རེ་རེ་བཞིན་དུ་གི་འདི་ཚུ་ག་ར་ཁོང་ཕར་འོང་སྦེ་ཏེ་ང་བཅས་ལུ་སླབ། དེ་གིས་ཏེ་ཐབས་དང་གནས་སྐབས་འདི་ཚུ་འདི་ནང་བསྟན་ནི་ཟེར་ཨིན་ལགས། ལགས། བཀའ་དྲིན་ཆེ། འཕྲོ་མཐུད་དེ་གི་སྦེ་འཐུས་མི་གིས་ལགས། ལགས་ལགས། ད་ང་བཅས་ཀྱི་ད་དམངས་གཙོ་གི་རིང་ལུགས་འགོ་བཙུགསཔ་ད་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ཡང་ཏེ་ང་བཅས་ས་གནས་གཞུང་འདི་ད་འགོ་བཙུགསཔ་ད་ཏེ་ང་བཅས་ཀྱི་ས་གནས་གཞུང་འདི་ཏེ་ང་བཅས་ཀྱི་གཞུང་གི་གནས་རིམ་མང་ཤོས་མེན་པར་ཏེ་ང་བཅས་ར་མི་སེར་ཚུ་དང་ད་ཉེ་འདབས་དང་ཐག་ཉེ་ཤོས་ཅིག་གི་ད་ཕྱག་ལཱ་གནང་མི་ཅིག་འབདཝ་ལས་ས་གནས་གཞུང་འདི་དེ་འབདཝ་ད་ཏེ་ང་བཅས་ཀྱི་ད་ནངས་པ་གནངས་ཚེ་ད་ང་བཅས་ཀྱི་མི་སྡེ་ནང་ལས་ད་མི་མང་ད་ང་བཅས་ཀྱི་ད་པབ་ལིཀ་ག་ར་ད་བསྟུན་གྲོས་སྦུག་ལུ་བཙུགས་ཏེ་སྦེ་ག་ང་བཅས་ཐག་བཅད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ང་གིས་དེ་སྦེ་མཇལཝ་མས་ལགས། ས་གནས་གཞུང་འབད་བའི་སྒང་ལས་འདི་ཨ་ནི་འདི་ང་བཅས་ཀྱི་འདི་མི་སེར་དང་གཞུང་གི་བར་ན་ཕྱག་ལཱ་གནང་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ད་གཞུང་དང་མི་སེར་གྱི་བར་ན་ཏེ་ང་ལགས་ཟམ་ཅིག་སྦེ་ཏེ་ངོ་ཚབ་འབད་སྦེ་ཕྱག་ལཱ་གནང་ནི་གི་ཨ་ནི་ཡོད་ལགས། ལགས་སོ་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་འདེམས་ངོ་གཉིས་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི། དེ་ཅིག་སྦེ་མཛད་ཚར་ཡི་ཟེར་ཞུ་ནི། ཏེ་ཁོང་རའི་གི་ཁ་ཐུག་ལས་མ་འོངས་ཕུན་ཚོགས་གླིང་ཁྲོམ་སྡེ་བདེ་ཏོག་ཏོ་བཟོ་ནི་གི་དོན་ལས་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལས་ན་གཞོན་འདི་ཚུ་ལུ་གོ་སྐབས་ཕུལ་ནི་གི་དོན་ལས་ཐབས་དང་གནས་སྐབས་སྲིད་བྱུས་བརྩམ་ནི་གི་ཏེ་ཁོང་རའི་ཁ་ཐུག་ལས་ལཱ་འགོ་འདི་ཚུ་ག་དེ་སྦེ་འབད་བཏངམ་ཡོདཔ་ཨིན་ན་འདི་ཚུ་འབྲུག་མི་ག་ར་ལུ་ཏེ་ཁ་གསལ་ཧིང་གསལ་སྦེ་ད་ལྟོ་ཕུལ་ཡི་ཟེར་ཞུ་ནི་ལགས། ཏེ་གཟིགས་མི་འདི་ཚུ་གིས་ལེགས་ཤོམ་སྦེ་གཟིགས། སྙན་གསན་མི་འདི་ཚུ་གིས་ལེགས་ཤོམ་སྦེ་སྙན་གསན་ཞིནམ་ལས་ཚོགས་རྒྱན་འདི་ང་བཅས་ར་འབྲུག་མི་རེ་རེ་བཞིན་གྱི་རང་རང་སོ་གི་དབང་ཆ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་སྲིད་ཀྱི་དབང་ལུ་མ་ཐལ་བར་ངན་ལྷད་ཀྱི་དབང་ལུ་མ་ཐལ་བར་རྒྱལ་ཁབ་ལུ་ཤ་ཚ་ཧིང་ཚ་གི་སྒོ་ལས་ཕྱག་ཞུ་ཚུགས་པའི་གི་ཁྲོམ་དཔོན་དང་དེ་བཟུམ་སྦེ་ང་བཅས་རྒྱལ་ཁབ་ལུ་ཕྱག་ཞུ་ཚུགས་མི་གི་འགོ་ཁྲིདཔ་འདི་ཚུ་གདམ་ཁ་རྐྱབ་སྟེ་གིས་སྦེ་ང་བཅས་ར་ཁྲོམ་སྡེ་འབད་རུང་གོང་འཕེལ་རྒྱལ་ཁབ་འབད་དེ་འབད་ས་ཅིག་རུང་སྒྲིང་སྒྲིང་བཟོ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ཤུལ་མའི་གི་བདུན་ཕྲག་ནང་འཕྲལ་གྱི་ལས་རིམ་ཕུལཝ་དང་གཅིག་ཁར་ད་རེས་བཟུམ་སྦེ་ར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། ནངས་ཉིན་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ལས་རིམ་ནང་བྱོན་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གསེར་མཚོ་སྤྱི་འོག་གི་ཚོགས་པ་མཐར་ཕྱིན་དང་སྡེ་ཚན་གྱིས་ཨོམ་པ་གནས་ལུ་སྦེ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་བདེ་སྐྱིད་འབྱུང་ནི་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་ནི་གི་དོན་ལུ་དམིགས་ཏེ་རང་ཟླ་ལྔ་པའི་ཚེས་18ལས་ཁལ་གཅིག་སྤྱི་ཟླ་བདུན་པའི་སྤྱི་ཚེས་3ལས་5ཚུན་མ་གཅིག་ཁྲོས་མ་ནག་མོའི་ཚོགས་འབུམ་དང་རི་བོ་བསང་མཆོད་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་གི་ཚོགས་པ་མཐར་ཕྱིན་དང་གཅིག་ཁར་17656564ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་Narcotic Drugs, Psychotropic Substances and Substance Abuse Act of Bhutan 2018 འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མའི་འོག་ལུ་ཊ་པན་ཊ་ཌོལ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་གསུམ་པའི་ནང་བཙུགས་ཡོདཔ་ད་ནའི་ཊོསི་ཨོག་སའིཌ་འདི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་བཅའ་ཁྲིམས་ཀྱི་ཟུར་དེབ་དྲུག་པའི་ནང་བཙུགས་ཡོདཔ་ཨིནམ་ལས་གོང་འཁོད་བཅའ་ཁྲིམས་ཚུ་སྤྱི་ཟླ་བདུན་པའི་སྤྱི་ཚེས་1ལས་ལག་ལེན་འཐབ་ནི་ཟེར་ཡོད་མས། དེ་དང་འཁྲིལ་ཏེ་སྨྱོ་རྫས་དེ་ཚུ་དང་འབྲེལ་བའི་ཉེས་འཛུགས་དང་ཉེས་བྱ་དེ་ལས་ཉེས་ཆད་ཚུ་ག་ར་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་དེ་གི་སྒྲིག་གཞི་ཚུ་ནང་བཀོད་དེ་ཡོད་མི་དང་འཁྲིལ་ལག་ལེན་འཐབ་ནི་ཟེར་ཨིན་མས། དེ་འབདཝ་ལས་མི་མང་དང་འབྲེལ་ཡོད་ལས་སྡེ་ག་ར་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་དེ་ལས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་དེ་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། སློབ་དཔོན་སྐུ་གཟུགས་བཟང་པོ། སྐུ་གཟུགས་ལགས། ང་ར་འབད་བ་ཅིན་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་ཨིན། ལྟཝ་ད་ནཱ་གི་རྡོ་ཚད་ལས་བརྒལ་སོངམ་བཟུམ་འདུག་མས་ལགས། ག་དེ་སྦེ་ཨིན་ན་ལགས། ད་ལྟོ་ཚུན་ཚོད་ང་བཅས་རྡོ་ཨ་ནེམ་ཅིག་ར་འབག་སྡོད་ཅི། སྟབས་མ་བདེཝ་ག་ནི་ཡང་མ་ཐོན་པ་ཡ། སྟབས་མ་བདེཝ་མ་ཐོནམ་མེན་པར་འདི་ཚུ་སེལ་ནི་གི་དོན་ལུ་ལྗིད་ཚད་ཀྱི་དབྱེ་ཁག་མ་འདྲཝ་ཚུ་དང་འཁྲིལ་ཏེ་ཟམ་ཚུ་ཡང་དེ་སྦེ་བཟོ་བཀོད་འབད་དེ་ཡོད། དབྱེ་བའི་ཐོབ་ཐང་དང་འཁྲིལ་བའི་བརྡ་བྱང་ཚུ་ཡང་བཟོ་སྟེ་ཡོད། 24R གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་མང་ཆེ་ཤོས་ར་ཨ་ནི་བཟུམ་འོངམ་ཨིན། 40R དང་70R གི་ལྗིད་ཚད་དང་འཁྲིལ་བཟོ་བཀོད་འབད་དེ་ཡོད་པའི་ཟམ་ཚུ་སྤྱིར་བཏང་ལུ་དེ་བཟུམ་སྦེ་མཐོངམ་ཨིན། དཔྱེ་འབད་བ་ཅིན་ཨ་ཕི་བརྡ་བྱང་གསརཔ་འདི་40R དང་70R གི་ཟམ་ཚུ་གི་དོན་ལུ་ཨིན། ཏེ་ཨ་ཕི་བརྡ་བྱང་གསརཔ་གི་ནང་ལུ་འཁོར་ཤིང་ཨེག་སེལ་གཉིས་གསུམ་བཞི་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མ་འདྲཝ་ཚུ་བསྟན་ཏེ་ཡོད། ཟམ་གྱི་ཉེན་སྲུང་གི་ཐད་ལུ་སྤྱིར་བཏང་གི་རྡོ་གི་ལྗིད་ཚད་རྐྱངམ་ཅིག་མེན་པར་འཁོར་ཤིང་གི་ལྗིད་ཚད་ལུ་ཡང་རག་ལསཔ་ཨིན། ཏེ་དཔེ་ཁྲམ་འདི་དང་འཁྲིལཝ་ད་40R དང་70R གི་ཟམ་ཚུ་ལུ་འབད་བ་ཅིན་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་གྱི་མེ་ཊིག་ཊོན་28 དང་འཁོར་ཤིང་ཨེག་སེལ་བཞི་གི་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་35 ཨིན། དེ་སྦེ་འབད་བ་ཅིན་24R གི་ཟམ་ལུ་ཡང་རྡོ་ཚད་ཀྱི་བརྡ་བྱང་འདི་ར་ཨིན་ན། ག་ལས་འོང་པ། ཟམ་ཧྲམ་ནི་མེནམ་འདྲས། 24R གི་ཟམ་ཚུ་ལུ་བརྡ་བྱང་ཚུ་ཡང་འདི་འདི་ར་ཡོདཔ་ཨིན། དེ་ཡང་འཁོར་ཤིང་ཨེག་སེལ་གཉིས་ཅན་མའི་རྡོ་འཁོར་དང་རྡོ་གཉིས་ཀྱི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་18.5 ཨིན། དེ་བཟུམ་སྦེ་འཁོར་ཤིང་ཨེག་སེལ་གསུམ་དང་བཞི་གི་ཡོངས་བསྡོམས་ཀྱི་ལྗིད་ཚད་མཐོ་ཤོས་ར་མེ་ཊིག་ཊོན་21.2 ཨིན། དེ་ལས་འཁོར་ཤིང་ཨེག་སེལ་འདི་ཚུ་ལས་ལྷག་པའི་གཞན་གྱི་ཁ་གསལ་ཚུ་གི་སྐོར་ལས་དོགས་པ་རེ་ཡོད་པ་ཅིན་ང་བཅས་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲེལ་བ་མཛད་གནང་། དེ་མ་ཚད་རྡོ་འཁོར་གྱི་འགྱོ་ཚད་ར་འབད་རུང་འདི་ཨ་རྟག་ར་བརྡ་བྱང་དང་འཁྲིལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཨིན་ཏེ། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འབད་རུང་ནཱ་བུ་གི་ཉེན་སྲུང་དང་ཟམ་པའི་ཐུབ་ཚད་ཀྱི་དོན་ལུ་དེ་བཟུམ་མའི་ཁྲིམས་ལུགས་ཚུ་ག་ར་བརྟག་དཔྱད་འབད་ཡི་ཏེ། ཁྱོད་མ་ཤེས་པོ། རྡོ་ཚད་ལས་བརྒལ་བཀལ་མི་འདི་གིས་ཟམ་ལུ་མེདཔ་བཏང་མ་ཚད་ཁྱོད་རའི་སྲོག་དང་སྣུམ་འཁོར་ཡང་མེདཔ་བཏངམ་མེན་པོ་ཏེ། ཨ་ནི་བརྡ་བྱང་གསརཔ་འདི་འབྲུག་གི་འཕྲུལ་རིག་གནས་ཚད་ཀྱིས་ངོས་ལེན་དང་རྒྱབ་སྐྱོར་མཛདཔ་ཨིན། ཨ་ནི་དང་འཁྲིལ་འབད་ནི་མ་གཏོགས་གདམ་ཁ་གཞན་མེད་མས། ཏེ་གངས་རི་གིས་ཕྱུག་པའི་རྒྱལ་ཁབ་འདི་ནང་ལུ་འཕྲུལ་རིག་གི་གཞི་ཟམ་ཚུ་མེད་པ་ཅིན་དུས་རྒྱུན་གྱི་ཁག་ཆེ་བའི་ལཱ་ཚུ་ག་ར་ཆད་དེ་སྟབས་མ་བདེཝ་ལེ་ཤ་ཐོན་ནི་མས། དེ་འབད་ནི་འདི་གིས་ཟམ་ཉེན་སྲུང་དང་ཉམས་གསོ་འཐབ་ནི་འདི་ང་བཅས་ག་རའི་འགན་ཁུར་ཨིན་མས། ཡ། ང་ཤེས་ར་མ་ཤེས་པས་ཏེ། རྡོ་འཁོར་ག་ར་གི་དོན་ལུ་ལྗིད་ཚད་ཀྱི་བརྡ་སྐུད་ཅིག་རྐྱངམ་ཅིག་ར་ཨིནམ་འདྲས་ཟེར་མནོ་སྡོད་ཅི་པ། དེ་སྦེ་མེན་མས་པ་ཏེ་སྨོ། ད་འབདན་ང་གིས་ཧ་གོ་ཡི། ཟམ་འདི་40R དང་70R གི་ཟམ་ཅིག་འབདཝ་ལས་ཉིས་འཁོར་ཤིང་ཨེག་སེལ་གསུམ་ཅན་མའི་རྡོ་འཁོར་ཊཱག་འདི་འབད་བ་ཅིན་ཡོངས་བསྡོམས་ཀྱི་ལྗིད་ཚད་མེ་ཊིག་ཊོན་28 ར་ཨིན་མས། རྡོ་ཁྲིམས་དང་འཁྲིལ་ཏེ་བཀལ་བ་ཅིན་ཉེན་ཁ་ཡང་མེད་པའི་ཁར་ལུ་ཉེས་བྱ་ཡང་མི་ཕོག་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གཉིས་ལུ་བཀའ་དྲིན་ཆེ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་དུང་ཕྱུག་ཡིག་ཚང་གིས་གསལ་བསྒྲགས་འབད་མི་ནང་ཨོ་སེ་དང་བོགསི་ཀཊ་ཨའི་སི་ལིབ་བླ་མ་བླ་མའི་གནས་ཀྱི་ས་གནས་དར་དཀར་དཔལ་ལ་ལྷ་མོའི་རྫིང་ཁའི་གསེར་ཐིག་བ་སྒར་བརྒྱུད་དེ་ཕྱི་རུ་ཆུ་ཚོད་6་ལས་འགྲོ་འགྲུལ་འབད་མ་གནང་ཟེར་མས། དེ་ཡང་ས་གོ་འདི་ཚུ་ནང་ལས་ཕར་གནམ་བྱཱར་ཆུ་རུད་འབད་བའི་དུས་ཚོད་འདི་ཁར་ས་རུད་ཆད་དེ་འོང་ནིའི་ཉེན་ཁ་ཡོདཔ་མ་ཚད་འཁོར་ལམ་ཚུ་བསུབ་པའི་སྒང་ལས་ཕྱི་རུ་ལམ་སེལ་གྱི་ལཱ་འབད་ནི་ལུ་ཡང་ཉེན་ཁ་འདུག་ཟེར་མས། དེ་འབདཝ་ལས་དེ་ལས་འགྲོ་འགྲུལ་པ་ཚུ་གིས་རང་གི་ཚེ་སྲོག་ཉེན་སྲུང་གི་དོན་ལུ་དུས་ཚོད་བདེ་སྒྲིག་བཟོ་སྟེ་རྒྱུན་འགྲུལ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གིས་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. New flood protection wall offers relief to Tashithang Gewog residents in Samdrup Jongkhar, but residents question its durability. And Thimphu set to host South Asian Bodybuilding Championship with Bhutan's largest ever contingent. After years of living under the constant threat of floods and riverbank erosion, residents of Ngangtsothang Te in Tashithang Gewog, Samdrup Jongkhar finally have some protection. A newly constructed flood protection wall along the Samrang River is expected to reduce the immediate risk to homes and farmland. But while residents welcome the project, many wonder whether it will stand up to future monsoon floods. Every monsoon, the Samrang River swells into a fast-flowing torrent, carrying boulders and debris that eat away the riverbank and threaten nearby homes and farmland. For years, residents of Ngangtsothang Te have watched the river inch closer to their village. This year, a new gabion flood protection wall offers them a sense of relief. What do you think? Earlier, the river used to flow further away from our settlement, but over the years, its course has shifted towards the lower side where our homes are located. We now hope this river protection wall will protect us from flooding this year. I believe it will protect us. Without this river protection wall, the river would eventually have reached our houses and swept them away. Now, with this, I think water will not come here. It will benefit us. We are hoping for the best from it. But that relief comes with caution. Residents say similar gabion walls built in the past were damaged by strong currents within a few years. They say the new wall should help reduce the immediate risk, but they are uncertain whether it can provide lasting protection against the powerful Samrang River. यो जालीले सर फाइदा चाहिँ अब किनभने पछाडिसम्म I don't think this will provide a permanent solution. In my opinion, it may last only about 2 years. Once the river water starts flowing underneath the gabion wall, it weakens the foundation and eventually damages the structure. कुरो चाहिँ यो तलबाट खोलिएर गएपछि यो जाली यसरी पर्छ। ती जुगति सधैँको लागि चाहिँ यसले थाम्दैन, थाम्न चाहिँ यस्तोले। I don't think this will protect us in the long term. A concrete retaining wall would last much longer than a gabion wall. During the monsoon, mud and boulders accumulate here, causing the river to rise and flow over the gabion wall, which reduces its effectiveness. उडिहाल्छ, अन्त खोला उता कुद्छ, अनि त्यो जरा खोलिदिएपछि वाल लडिहाल्छ यताको। The Gewog administration, however, says the wall has been designed to last for more than 5 years and will reduce erosion and flood risks. Officials acknowledge that a concrete retaining wall would provide a more permanent solution, but say such a project requires funding beyond the Gewog's current budget. For now, they say the 5 million ngultrum gabion wall is the most practical and affordable option to protect the community. For Kinley Wangchuk in Samdrup Jongkhar, this is Kezang Chopel for BBS News. Cardamom is the main source of income for people of Daksa village in Gondu Gewog in Mongar. However, pests and diseases have affected production since 2024, forcing many farmers to seek alternatives. Today, they are now turning to intercropping, with ginger emerging as a promising new cash crop. Intercropping is the agricultural practice of growing two or more different crops on the same land at the same time. Cardamom plantations blanket the lush Daksa Valley, with almost all 63 households in Daksa Kuma Dzong Chiwog depending on the crop for their livelihood. Despite the challenges, many farmers continue to invest in their orchards while diversifying their farms. One of them is 53-year-old Kezang Wangdi. He recently cleared more than 2 acres of family land to expand his cardamom orchard. At the same time, he has started growing ginger between the cardamom plants, hoping the additional crop will provide a reliable source of income, just like the spice. Although most of my cardamom plants were infested and wilted last year, I still earned about 100,000 ngultrum. Cardamom continues to fetch a better market price than ginger and other crops, but its future remains uncertain as pests and diseases steadily reduce yields. That is why we are now adopting intercropping to secure additional income if cardamom returns decline further. Others are adopting the same approach. Farmers say ginger thrives under conditions similar to cardamom, making it a suitable intercrop. Although cardamom remains far more profitable, farmers say growing ginger alongside it provides a safety net. During the last harvest, cardamom fetched over 1,500 ngultrum per kilogram, compared with about 30 ngultrum for ginger. Intercropping helps reduce the risks when pests, diseases, or market prices affect either crop. I cultivated cardamom on more than an acre of land and earned over ngultrum 100,000 last year. This year, I expanded the plantation by nearly another acre, but production remains uncertain as many plants begin to curl and wither once they mature. That is why we're turning to intercropping, hoping it will provide an alternative source of income if cardamom yields continue to decline. This year, I cleared more than an acre of land to expand my cardamom plantation. I had planned to cultivate a larger area, but with age, I could not manage this much. Cardamom is still a good source of income, and we can earn more by planting more. In the past, oranges were our main source of income, but they declined. Then cardamom replaced them, and now it is also being hit by pests and diseases. Many of my plants were infested, so I had to uproot them. Now half of my yield is empty. In the meantime, the Gewog administration is keeping a close watch on the situation. ཅིག་ང་བཅས་ཀྱིས་གནས་ཚུལ་ཐོན་མི་འདི་ཆུ་ལེགས་ཤོམ་མ་ཐོབ་ནི་འདི་གིས། We found that water shortages during winter contribute to some cardamom diseases. To address this, we secured ngultrum 6.5 million under the Climate Adaptation and Resilience for Local Governance and Empowerment Program for 2026-2027, with ngultrum 4 million embarked for rainwater harvesting to support cardamom cultivation during dry season. རེན་ཝ་ཊར་ཧར་ཝེསི་ཊིང་གི་ཨ་ནི་སི་ཊོ་རེཇ་འདི་ཚུ་བཟོ་ནི་གི་ཨིན་མས་ལགས། For Kaiser Wangdi and many others, cardamom remains their primary source of livelihood, and they are determined to sustain it through every practical means. But their resilience continues to be tested by mounting climate-related challenges, including emerging diseases, pest infestations, and prolonged dry spells. For Namgay Wangchuk in Mongar, this is Passah, BBS News. The Great Yeti Quest Festival may have ended last month, but one of its biggest highlights continues to draw attention. The festival brought back a rare house consecration ceremony of the Sakteng community, offering a glimpse into a tradition that is now slowly disappearing. Sakteng is known for its rich cultural traditions. Among them is a unique ceremony performed to consecrate a newly completed house. The tradition begins long before the house is built. It begins with the collection of roofing materials from nearby forests. Although modern houses have changed in design and construction, the traditional consecration ritual has remained largely unchanged. On the day of the consecration ceremony, carpenters, guests, and people are welcomed with tea and locally brewed wine. One of the most distinctive features of the ritual is the use of carved wooden phalluses. Carried through the gathering, they create laughter and entertainment while symbolizing protection from negative forces and misfortune. Those carrying the wooden phalas make sounds that imitate the churning of butter tea. It symbolizes offering tea to people after a hard day's work. Their playful actions make people laugh and feel shy, while we believe the ritual drives away negative energy and bad luck, bringing blessings to the new home and its owners. Another important ritual follows. A woman, usually the house owner's sister or a close female relative, is ceremonially pulled from the first floor to the upper floor of the house. As she is lifted, people sing traditional songs in their local dialect, offering prayers, praise, and blessings. While the ceremony appears entertaining, it reflects the community's deep spiritual beliefs and cultural values. ཏེ་ང་བཅས་ཆུང་ཀུ་སྒང་ལས་ཁྱིམ། When we were young, almost every family in Sakteng performed this traditional house consecration ceremony. Today, many no longer do so because it is expensive. Ama Jomo is our local deity. Since we cannot make offerings to her directly, a woman, usually the house owner's sister or a close female relative, represents her during the ritual. Through prayers, we make offerings to the Kenshosom and seek blessings for the new home. The rituals continue with people imitating the cry of a baby as the wooden phallus is carried into the house behind the woman. The act symbolizes wishes for prosperity, wealth, and children for the new family. A lama then performs prayers to bless the new home before food and drinks are served to everyone gathered for the occasion. There are no written records of when the tradition began. However, people believe it has been practiced since the 13th century. By showcasing the ceremony during festivals such as the Great Yeti Quest, the community hopes to inspire younger generations to value and preserve this unique tradition. The ceremony concludes with guests waving khadas and singing traditional farewell songs, bringing an ancient tradition to a close once again. For Sonam Dargay in Trashigang, this is Deki Lhazom for BBS News. Bhutan is once again in the regional sporting spotlight as Thimphu hosts the 16th South Asian Bodybuilding and Physique Sports Championship from tomorrow. More than 100 athletes from seven South Asian countries have arrived in the capital, with Bhutan fielding its largest ever contingent, reflecting the rapid growth of bodybuilding in the country. Bhutan has registered its largest ever team for the South Asian Bodybuilding and Physique Sports Championship, with more than 40 athletes, including seven women, competing this year. According to Bhutan Bodybuilding Association, the number of Bhutanese participants has increased by 200% compared to previous editions, highlighting the steady growth of bodybuilding in the country. Everybody is very excited. We have athletes, world champions coming in to participate in this prestigious event la. And also, we have a special, in honor of His Majesty the Fourth King la, K4 gi kha ཐོག་ལས, I mean, for his celebration, 70th birth anniversary, we have a special $5,000 cash prize. And I think the healthy living and the spirit of competition has really caught on la. Bhutan started with a very limited number of athletes. When I was here about 20 years back, they had only two or three athletes. Today's competition has attracted 47 athletes are participating. This shows the sport has tremendously arisen. The sport has grown not only for men, also as women are participating. The championship has attracted athletes from all seven member countries of South Asian Bodybuilding and Physique Sports Federation. India has sent the largest overseas contingent with 29 athletes, followed by Afghanistan with 15, Nepal with 10, the Maldives with six, Sri Lanka with five, and Pakistan with three. Athletes will compete in 20 categories, including junior and senior men's bodybuilding, athletic physique, sports physique, women's physique, and mixed pairs. The official competition begins on Thursday, following the athletes' weigh-in, height measurements, and the federation's conference on Wednesday. Bhutan is a country that many people looking forward to be here to participate. They are also eager to see the Shangri-La. Yeah. And they feel it is one of the most, what you call, unexploited city in the world, the country. It has got very blue skies, nice people. The traffic is very good, it's very smooth. So everything is in a proper order that people love to be here. The overall champion will be crowned Mister South Asia 2026 and will receive a cash prize of 5,000 US dollars along with the championship trophy. The championship will conclude on Saturday. The Bhutan Bodybuilding Association, with support from the World Bodybuilding and Physique Sports Federation, is organizing the 5-day championship. Namgay Wangdi, BBS News. Defending champions Paro FC have returned to the top of the BOB Bhutan Premier League table after defeating Tsirang FC 2-0 at the Tsirang artificial turf today. The win takes Paro FC to 16 points from seven matches, 2 points ahead of second-placed Thimphu City FC. Paro FC continued their impressive title defense with a comfortable 2-0 away win over Tsirang FC. Paro FC opened the scoring in the 31st minute and sealed the victory with another goal in the 73rd minute. The win takes the defending champions to 16 points from seven matches. They have won five matches, drawn one and lost one. Paro FC have scored 27 goals and conceded just seven, giving them the league's best goal difference of plus 20. Earlier on Saturday, Thimphu City FC had briefly moved to the top of the table after a dominant 7-1 away victory over Ugyen Academy FC. Ugyen Academy took an early lead just 29 seconds into the match. Thimphu City equalized in the 28th minute and added three more goals before halftime. The visitors continued their attacking display in the second half to complete a convincing 7-1 win. The victory lifted Thimphu City FC to 14 points from seven matches. They have scored 17 goals and conceded only five, with a goal difference of plus 12. Despite today's defeat, Tsirang FC remain fourth with 10 points, level with third-placed BFF Academy Under 20, who hold a superior goal difference. Drukpa FC and Transport United FC are fifth and sixth with 9 points each. RTC FC and Thimphu FC have 7 points apiece, while Tensung FC are ninth with 5 points. Ugyen Academy FC remain at the bottom of the table with 3 points from seven matches. They have scored seven goals and conceded 32, leaving them with a goal difference of minus 25. With only 2 points separating Paro FC and Thimphu City FC, the race for the Bhutan Premier League title is gathering momentum as the season progresses. For Karma Wangdi, Sonam Pem for BBS News. A reminder of the headlines. New flood protection wall offers relief to Tashithang Gewog residents in Samdrup Jongkhar, but residents question its durability. And Thimphu set to host South Asian Bodybuilding Championship with Bhutan's largest ever contingent. And now in the weather forecast, cloudy weather with light to moderate rainfall is expected across the country tomorrow. Southern regions are likely to receive heavy to very heavy rainfall, with a few areas expected to see extremely heavy downpours. On Wednesday and Thursday, mostly cloudy conditions will continue nationwide, with light rainfall in most areas and moderate rain in the south. Thunderstorms accompanied by lightning are also likely in southern parts of the country over the next 3 days. Wind gusts may affect isolated areas during this period. And that's all we have for today. Thanks for watching. Please visit bbs.bt to read our stories and check out our social media pages. Goodbye and stay safe. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Ose landslide area, Box Cut landslide area, Islip area on the Trongsa-Gelephu highway, Sethi Bagar river crossing on the Dagapela Lhamoi-Singkha highway, Lama Lamaine area on the Lhamoi-Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule Six of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society. The event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and welcome to this current affairs discussion. I am Samten Dolkar. Today we have with us two candidates contesting for the upcoming Thrompe election of Phuentsholing Thromde. So, following yesterday's public debate between the two candidates, we now move into today's current affairs discussion, where we will have another look at their visions, priorities, and the key developments they aim to bring to Phuentsholing over the next 5 years if they are elected as Thrompe. So, to both of you, thank you for joining us in this conversation. Now, before we begin this discussion, for the sake of fairness in this discussion, I would like to inform both the candidates that the same questions will be asked to both of you. I'll not be setting a timer, as I would like to give you the freedom to respond as you feel appropriate. However, I would like to request both of you to keep your responses focused, be mindful of the timing, and avoid over lengthy answers so that we can cover all the key points within the time available. So with that, let us begin our discussion. So for the first question, I'll start with the one nearest to me. So during the debate yesterday, two of you, we heard different concerns that you shared in your pledges that you aim to fulfill. Now, there's often a saying that people can judge a leader by what they do in their first 100 days in office. It's a political benchmark used in the US, which we have also used in our current government tenure. Now, if elected as Thrompe, what is the first major change you want to bring to Phuentsholing within your first 100 days? Good evening, and thank you so much for giving this opportunity. And with direct to your questions, for the first day as a Thromde in office, I would like to prioritize the main thing related to the sewerage that the core town Phuentsholing is undergoing la. Because in the monsoon rainy seasons, we see the potholes and the sewerage water overflowing on the roads. So due to the maybe of the aging infrastructure that the Phuentsholing has now, because as Phuentsholing remains the gateway to the economy, and all the people from different dzongkhags, they come here and live in Phuentsholing. So the weight of the sewerage waste is increasing. So what I prioritize the project is upgrading the sewerage infrastructure la. So that is the main thing that I'm gonna implement in the next year. First 100 days. Yes, la, first 100 days la. Yes. The same question goes to you la. Thank you la. With regard to this question, I would say I would give first preference towards the continuous and reliable water supply la. So in order to provide a reliable and a clean water supply to the entire household from every Demkhong, for every Demkhong, I think first of all we have to see and search for a water source which is drinkable. Even if it is not drinkable also, we have to work with some few expertise from other countries or for the foreign countries. So we have to work together with them in order to come up with a very good filtration plant and as well a reservoir whereby we can reserve the water, because as we all know that during monsoon season and those 3 to 4 months of monsoon season, during those, the people of Phuentsholing, they really have a very tough time, you know, because of the shortage of water and all. So in order to solve those problems, I think we should have a very good channeling system. And as I said, reservoir, water reservoir should be there. So, yeah, and top of that, in every Demkhong, I don't think there is a proper water reservoir tank. Maybe it might be there in few areas, but so far I think the water is really insufficient. So in order to get rid of such kind of obstructions, you know, my biggest first priority would be I would give to the water supply problem la, water problem, water shortage problem la. That's it la. Now, Phuentsholing is Bhutan's, you know, commercial gateway and one of the fastest growing towns in the country. We just, in the first question, we just talked about what you are going to do in the next 100 days if you are elected as Thrompe. Now, generally, what is your 5-year vision to make Phuentsholing a more organized, modern, and livable city? I would like to start with you, sir. ལགས་སོ་ལགས། Well, first of all, in order to have a better economic, better business, that to be better business for Phuentsholing, I would give more focus on attracting the tourist, like yesterday I talked la. So I would like to implement and come up with the good ideas, especially to upgrade infrastructures whereby our nearby or far away tourists can come and have fun out here. Instead of those, there is one incident whereby people come out here and they stay here for only a few days or one day, and there's no flow of proper income out here. And even the businesses, they cannot run well. So in order to help our business community who are out here in Phuentsholing, I think I'll try to focus more on the tourist. So whereby there will be an inflow of cash, I mean inflow of, you know, foreign currency, and in the meanwhile, our business people, they will earn good income. And yeah, there will be infrastructures like, as I told yesterday, entertainment park, recreational park, and other recreational adventures like off-ride biking and all from our area, and bungee jumping, paragliding if possible, but we have to get the expertise from the outside world who are already developed nearby. Let's say a Bangkok is there, Singapore is there, even, okay, nearest is India. So yeah, that's how I'm going to work with, and especially build or create most probably focusing on the entertainment la, to how to attract the guest and all, so that, and create a space whereby they can come and stay here for almost some few weeks. Not that come out here for a few days and go off to Thimphu or Paro. Yes. Yes. So you think that tourism is something major development that you see as a 5-year vision thing for you? Yes, exactly. Right. Okay, what about you, la, sir? Yes, la. Like currently pointed out by Tashi, like a tourism, focusing on the tourism. Firstly, as a Phuentsholing is a gateway, so to be a livable city, we need to focus firstly in a business sector that private traders are, because most of the tourists, they come to Phuentsholing and it's been just as a transit point. So for that, we need to streamline the business regulatory system, I feel, because when the tourist comes in, there is a hassle right now, currently that we are facing in a terminal, but the new projects, the extending infrastructures are adding up, that will ease up the immigration process for the tourists coming in. So likewise, to improve the business, I would also like to add the infrastructure that the traders import the goods into Phuentsholing. So for that, since we have a very limited space, Phuentsholing being a core town, la, so we need to find a very good areas where we can have a proper storage of the goods and services, or like a cold storage. So for that, we need to have an additional infrastructure is important, and I find the place to establish those warehouses is the currently that we're having a project in the Amochu development project, la. So now, as per the Thromde website that I read yesterday, I found out that there are more than 22,000 people living in Phuentsholing currently. So, you know, many residents feel that development, and we know that, I mean, it's more than 22,000, and then the numbers are just gonna increase over the years. Now, many residents feel that development has not always, you know, kept pace with the needs of the growing population. Now, what specific projects or improvements can people expect under your leadership if you're elected? Thank you, la. This is a very good question, la, because in Phuentsholing, if we can see the voters, the registered voters is only 1,000 around approx. But those people who resides in the Phuentsholing are more than 25,000. So in collaborate with the people living in a residence, not only for the few people of voters, we need to convene the meeting and share their views on what development we can bring together so that it will benefit Phuentsholing overall. Yes, the question goes to you. Yes, sir. I think addition of more infrastructure should come up according to the population, because the population, it will grow every year or every month. We never know that. So accordingly, I think more infrastructures in terms of all the plans and procedures that is going to be implemented in the near future, la. So that's why the, you know, like with regard to business or whatever, with regard to the maintenance of the road, you know, and other infrastructures related with the people's need. So I think, yeah, that could be one possible solution to cope up with the rising population in Phuentsholing, la. Yes. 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 Nothing extra, you know, like programs to be conducted, but according to the need and where it is required, you know, where it is very genuine. So according to that genuinity, we could focus on it, la. Yes. Since we are talking about the infrastructure in this, now there's something called a Phuentsholing Township Development Project, which is underway right now, PTDP, right? So if you are elected as the Thrompe, because we already have this old town, how do you think will you balance between the old town and the new town? Because we don't want the people from the old town to be missed in terms of development of any sorts of, you know, infrastructure or any planning. So maybe. Thank you so much, la. We are coming up, we already have a Phuentsholing Township Development Projects, based in Amochu Tulsa. So to bring that balanced development, firstly, the thing is that since the core town is very congested la, so we are looking for the broader areas where we can develop business and look for the better stakeholders that we can do business there. And likewise, in that area, to bring our Phuentsholing very livable, like we have recently come up with the Bazam la out there in Tulsa Amochu area. So likewise, we have a project, the Thromde have a project that we will bring like a parks, like recently we have in Thimphu, Changyul Park, theme-based park. So in that, we will prioritize so that the tourists will attract and we will have a good business impact so that everyone comes and see the development, and then we can have a very good space to walk around, have a good air, and people can come for a walk also, and then we have many things to do there as a new township development program la. Yes. What about you, sir? My question is again, how do you balance the development between old and new town? Yes. So I feel, in order to balance the facility or the opportunities in both the areas so that people don't migrate from this to another and get crowded in another place, any kind of plant or procedures or, you know, like, development process should be divided equally in terms of education, health facilities, you know, road, and all this infrastructure should be balanced in such a way that it should be divided in such a way, whether in terms of number of shops, or whether in terms of health facility, whether in terms of education-based infrastructures, that should be allocated and distributed evenly so that in both the area, they are not hampered each other. So, yes, ma'am, that's it. That's it. Yes. Now, as we know, and as two of you very well know, flooding, drainage, frequent roadblocks, and environmental concerns have affected Phuentsholing over the years. Now, what long-term measures will you take to make Thromde safer and more climate resilient? Yes. Actually, you know very well that natural calamities, which is uncertain anytime, right? So at least in order to protect ourselves, protect our citizens from such kind of natural disaster, natural havoc, which destroys our property, not only the citizens la. So in order to protect against through those, because due to the floods and flash floods and all, we have to come up with a very strong riverside banking wall la, river bank protection, flood protection wall should come up with a very good quality, not just for the sake of few days, but it should be for certain years to, you know, and in order to build those wall protection, flood protection walls and all, we can get an expertise from the developed countries. So we can do that. And even the channeling of the water, you know, then we can hire an expertise, not only just to save the, you know, like from flood, but what other benefit that you can derive from that area. You know, like there could be water sewerage, sorry, proper water channeling so that the flood doesn't disturb the residents or the property. That's it la. Yes. What about you? To continue with the Tashi's point, like we have a very strong protection wall that we already have in Tulsa. So likewise, the alternative to safeguard our Phuentsholing city and the township, since our Phuentsholing township development area is a main area where we connect Samtse Dzongkhag also la, because many people commute through that highway. So in case of natural disasters, unforeseen calamities, we should have alternate route where we can connect to the Samtse Dzongkhag la, because most of the business, the loggings, and then all those labor screening center and all being there. So it shouldn't affect what I feel. So we should come with another alternative route to continue the flow of people. Yes. Now let's go beyond, in the next question, let's go beyond roads and infrastructure. Let's talk about young people in Phuentsholing. Now, young people in Phuentsholing are, as we all know, are looking for opportunities because we consider Phuentsholing one of the economic hubs in the country. What role will the Thromde play in creating opportunities for youth, innovation and entrepreneurship? I'll start with you. Yes. To come up with the project, with the entrepreneurship, we, Thromde will come up with the skill development programs where the youths can develop their skills. And in terms of entrepreneurship, so we can motivate them to come up with a new business, because since the business in Phuentsholing are very in a state that the business is not going so well, but still then to improve all those business strategies, so we should come up with the better regulatory process in terms of business licensings, renewal process, permits and all. So I think we should encourage the younger generations to come up with the entrepreneurship way and their thoughts to do business in Phuentsholing la. So. Yes, yes. So, in order to engage or provide an opportunity, a job opportunity to the young generation, I think we can come up with a very small, I can't say big because our country is small and we cannot compete with the other third countries in terms of business or in terms of entrepreneurship ideas or innovative ideas. We are far backward. So still then, without giving up, I think like yesterday I talked about Wangchu River, you know, at the side of the Wangchu River, stretching from Tulsa area till the Kharipur side, we can come up with almost 100 to 200 of stalls that can be established out there so that they can sell, they can anything, they can come up with the entertainment thing like during Mela and all. At that moment, they come up with the other sports-based entertainment thing whereby they earn lottery or whatever. Or they can either come up with the other, you know, like edible things they can sell out there, but no wines and all, especially. And they can come up with the other entrepreneur ideas like, you know, sell the old stock shoes or clothes, you know. So those kind of small entrepreneurship ideas can be given to them, and I think they can get engaged in those fields. And I think they will get some kind of, you know, like, benefit through that process la. And another thing could be, like, we can come up with a small scale industries, like, you know, it could be like production of soap and all. We can come up with such ideas in a very small way, not the face and all sensitive part, just the hand wash and all. We can get ideas from the YouTubes and all. So such kind of entrepreneurship ideas can be provided to the young generation and skilled based, like blue collar job. Blue collar job like carpentry is there, and tailoring is there, weldings and there. Such skilled based vocational training can be given to the young generation with the help of Ministry of Labor. Yes, all yes. That, with collaboration with them, and so that, yeah, yes, they get some work, they get employed. Yes, la. I want you, both of you, to be very brief with the responses, la. Now, how will you ensure that the voices of residents are included in decision making after the election and not just during the campaign? To you, la. Lasso la, thank you. I've been thinking about it, la, because till now, through my experience, I think what I have seen is, like, Thromde usually did not have much meeting with the public with regard to any issue, with regard to any problems, or with regard to any kind of, you know, like, new plans and procedures, or for the development of the country or whatever, not the country, place, Phuentsholing. So I think if I happen to be the Thrompen of Phuentsholing, every month I will conduct a meeting, Tshogdi, with the public. With regard to any issue, it could be anything, you know, like business development or infrastructure development or any other. So for the development of Phuentsholing, you know. For instance, like if a plan, like saying, okay, a pedestrian to be made somewhere in this locality, I will not just simply plan myself and do it myself and, you know, go over them. I will call those localities who are using that pedestrian, and then I will ask them whether that is required or not. You know, for instance, if I'm into those line, I will ask them whether that is required or not. If they require, then okay, I'll build it and get the budget, so that we don't waste government's budget as well. And that budget can be utilized in some other place where it is genuinely required la. So monthly and routine there, yes la. And from my point of view, what I feel is that since Phuentsholing has a limited number of voters, but not only including the only voters, it is must that we include all the residents, those who are staying in Phuentsholing la, because they also contribute somehow to the economy in Phuentsholing. So it is must that we convene meeting with all the residents as well as the registered census holders, so that we can come up with a better output la. So that is Yes. Now, final question. If you complete your 5-year term as Thrompe, what is that one achievement you want every resident of Phuentsholing to remember you for? Is it gonna be the same, like the first one you spoke about on sewerage, or is it gonna be something different? Yes, thank you so much la. So one of the first thing that I want to see as an achievement after completing 5 years term is, like, equal development to all the Demkhong communities la, because there are some communities that is unbalanced la, what I see, because not only focusing in the core town, we also need to focus to the extended areas like Pasakas, Pekajing, and the Tulsa Tar out there la. Because core town needs, since we don't have much space, but it requires a beautification and infrastructure development. But to the areas of extended, such as the Pasakas and all, we need to come with a developmental infrastructure. So overall development in all the Demkhong is that. Yes, sir. Well, after 5 years of my term, for instance, if I happen to be the Thrompe, and after my term, after 5 years, I would like to see our Phuentsholing without the water shortage. That's what my first priority I would like to, I give, and at the end, I want that to be done in entire Demkhong la. And even the road and other infrastructure, pedestrian, road, sewerage, all those things should be, you know, like, done by that time la, with good quality, so that it lasts beyond my term, I mean, yeah, tenure la. Yes, la. That was a wonderful conversation. Thank you to both of you for joining us in this conversation and for sharing your perspectives on the current issues concerning Phuentsholing Thromde and what you want to do if one of you gets elected for this position. So we wish both of you a very best of luck for the upcoming election. Thank you so much. Thank you. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Ose landslide area, Box Cut landslide area, Islip area on the Trongsa-Gelephu highway, Sethi Bagar River crossing on the Dagapela-Lhamoi Singkha highway, Lama Lamai Ne area on the Lhamoi Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule 6 of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society. The event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours, on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832, or 17338982. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, warm welcome to BBS News. I'm Samten Dolkar and these are the headlines. New flood protection wall offers relief to Tashithang Gewog residents in Samdrup Jongkhar, but residents question its durability. And Thimphu set to host South Asian Bodybuilding Championship with Bhutan's largest ever contingent. After years of living under the constant threat of floods and riverbank erosion, residents of Ngangtsothang Te in Tashithang Gewog, Samdrup Jongkhar finally have some protection. A newly constructed flood protection wall along the Samrang River is expected to reduce the immediate risk to homes and farmland. But while residents welcome the project, many wonder whether it will stand up to future monsoon floods. Every monsoon, the Samrang River swells into a fast-flowing torrent, carrying boulders and debris that eat away the riverbank and threaten nearby homes and farmland. For years, residents of Ngangtsothang Te have watched the river inch closer to their village. This year, a new gabion flood protection wall offers them a sense of relief. Earlier, the river used to flow further away from our settlement, but over the years, its course has shifted towards the lower side where our homes are located. We now hope this river protection wall will protect us from flooding this year. I believe it will protect us. Without this river protection wall, the river would eventually have reached our houses and swept them away. Now, with this, I think water will not come here. It will benefit us. We are hoping for the best from it. But that relief comes with caution. Residents say similar gabion walls built in the past were damaged by strong currents within a few years. They say the new wall should help reduce the immediate risk, but they are uncertain whether it can provide lasting protection against the powerful Samrang River. यो जालीले सर फाइदा चाहिँ अब किनभने पछाडिसम्म I don't think this will provide a permanent solution. In my opinion, it may last only about 2 years. Once the river water starts flowing underneath the gabion wall, it weakens the foundation and eventually damages the structure. कुरो चाहिँ यो तलबाट खोलिएर गएपछि यो जाली यसरी पर्छ। ती जुगति सधैँको लागि चाहिँ यसले थाम्दैन, थाम्न चाहिँ यस्तोले। I don't think this will protect us in the long term. A concrete retaining wall would last much longer than a gabion wall. During the monsoon, mud and boulders accumulate here, causing the river to rise and flow over the gabion wall, which reduces its effectiveness. उडिहाल्छ, अन्त खोला उता कुद्छ, अनि त्यो जरा खोलिदिएपछि वाल लडिहाल्छ यताको। The Gewog administration, however, says the wall has been designed to last for more than 5 years and will reduce erosion and flood risks. Officials acknowledge that a concrete retaining wall would provide a more permanent solution, but say such a project requires funding beyond the Gewog's current budget. For now, they say the 5 million ngultrum gabion wall is the most practical and affordable option to protect the community. For Kinley Wangchuk in Samdrup Jongkhar, this is Kezang Chopel for BBS News. Cardamom is the main source of income for people of Daksa village in Gondu Gewog in Mongar. However, pests and diseases have affected production since 2024, forcing many farmers to seek alternatives. Today, they are now turning to intercropping, with ginger emerging as a promising new cash crop. Intercropping is the agricultural practice of growing two or more different crops on the same land at the same time. Cardamom plantations blanket the lush Daksa Valley, with almost all 63 households in Daksa Kuma Dzong Chiwog depending on the crop for their livelihood. Despite the challenges, many farmers continue to invest in their orchards while diversifying their farms. One of them is 53-year-old Kezang Wangdi. He recently cleared more than 2 acres of family land to expand his cardamom orchard. At the same time, he has started growing ginger between the cardamom plants, hoping the additional crop will provide a reliable source of income, just like the spice. Although most of my cardamom plants were infested and wilted last year, I still earned about 100,000 ngultrum. Cardamom continues to fetch a better market price than ginger and other crops, but its future remains uncertain as pests and diseases steadily reduce yields. That is why we are now adopting intercropping to secure additional income if cardamom returns decline further. Others are adopting the same approach. Farmers say ginger thrives under conditions similar to cardamom, making it a suitable intercrop. Although cardamom remains far more profitable, farmers say growing ginger alongside it provides a safety net. During the last harvest, cardamom fetched over 1,500 ngultrum per kilogram, compared with about 30 ngultrum for ginger. Intercropping helps reduce the risks when pests, diseases, or market prices affect either crop. I cultivated cardamom on more than an acre of land and earned over ngultrum 100,000 last year. This year, I expanded the plantation by nearly another acre, but production remains uncertain as many plants begin to curl and wither once they mature. That is why we're turning to intercropping, hoping it will provide an alternative source of income if cardamom yields continue to decline. This year, I cleared more than an acre of land to expand my cardamom plantation. I had planned to cultivate a larger area, but with age, I could not manage this much. Cardamom is still a good source of income, and we can earn more by planting more. In the past, oranges were our main source of income, but they declined. Then cardamom replaced them, and now it is also being hit by pests and diseases. Many of my plants were infested, so I had to uproot them. Now half of my yield is empty. In the meantime, the Gewog administration is keeping a close watch on the situation. ཅིག་ང་བཅས་ཀྱིས་གནས་ཚུལ་ཐོན་མི་འདི་ཆུ་ལེགས་ཤོམ་མ་ཐོབ་ནི་འདི་གིས། We found that water shortages during winter contribute to some cardamom diseases. To address this, we secured ngultrum 6.5 million under the Climate Adaptation and Resilience for Local Governance and Empowerment Program for 2026-2027, with ngultrum 4 million embarked for rainwater harvesting to support cardamom cultivation during dry season. Rainwater harvesting གི་ཨ་ནི་སི་ཊོ་རེཇ་འདི་ཚུ་བཟོ་ནི་གི་ཨིན་མས་ལགས། For Kaiser Wangdi and many others, cardamom remains their primary source of livelihood, and they are determined to sustain it through every practical means. But their resilience continues to be tested by mounting climate-related challenges, including emerging diseases, pest infestations, and prolonged dry spells. For Namgyal Wangchuck in Mongar, this is Passah, BBS News. The Great Yeti Quest Festival may have ended last month, but one of its biggest highlights continues to draw attention. The festival brought back a rare house consecration ceremony of the Sakteng community, offering a glimpse into a tradition that is now slowly disappearing. Sakteng is known for its rich cultural traditions. Among them is a unique ceremony performed to consecrate a newly completed house. The tradition begins long before the house is built. It begins with the collection of roofing materials from nearby forests. Although modern houses have changed in design and construction, the traditional consecration ritual has remained largely unchanged. On the day of the consecration ceremony, carpenters, guests, and people are welcomed with tea and locally brewed wine. One of the most distinctive features of the ritual is the use of carved wooden phalluses. Carried through the gathering, they create laughter and entertainment while symbolizing protection from negative forces and misfortune. Those carrying the wooden phalas make sounds that imitate the churning of butter tea. It symbolizes offering tea to people after a hard day's work. Their playful actions make people laugh and feel shy, while we believe the ritual drives away negative energy and bad luck, bringing blessings to the new home and its owners. Another important ritual follows. A woman, usually the house owner's sister or a close female relative, is ceremonially pulled from the first floor to the upper floor of the house. As she is lifted, people sing traditional songs in their local dialect, offering prayers, praise, and blessings. While the ceremony appears entertaining, it reflects the community's deep spiritual beliefs and cultural values. ཏེ་ང་བཅས་ཆུང་ཀུའི་སྒང་ལས་ཁྱིམ། When we were young, almost every family in Sakteng performed this traditional house consecration ceremony. Today, many no longer do so because it is expensive. Ama Jomo is our local deity. Since we cannot make offerings to her directly, a woman, usually the house owner's sister or a close female relative, represents her during the ritual. Through prayers, we make offerings to the Kencho Sum and seek blessings for the new home. The rituals continue with people imitating the cry of a baby as the wooden phallus is carried into the house behind the woman. The act symbolizes wishes for prosperity, wealth, and children for the new family. A lama then performs prayers to bless the new home before food and drinks are served to everyone gathered for the occasion. There are no written records of when the tradition began. However, people believe it has been practiced since the 13th century. By showcasing the ceremony during festivals such as the Great Yeti Quest, the community hopes to inspire younger generations to value and preserve this unique tradition. The ceremony concludes with guests waving khadas and singing traditional farewell songs, bringing an ancient tradition to a close once again. For Sonam Dargay in Trashigang, this is Deki Lhazom for BBS News. Bhutan is once again in the regional sporting spotlight as Thimphu hosts the 16th South Asian Bodybuilding and Physique Sports Championship from tomorrow. More than 100 athletes from seven South Asian countries have arrived in the capital, with Bhutan fielding its largest ever contingent, reflecting the rapid growth of bodybuilding in the country. Bhutan has registered its largest ever team for the South Asian Bodybuilding and Physique Sports Championship, with more than 40 athletes, including seven women, competing this year. According to Bhutan Bodybuilding Association, the number of Bhutanese participants has increased by 200% compared to previous editions, highlighting the steady growth of bodybuilding in the country. Everybody is very excited. We have athletes, world champions coming in to participate in this prestigious event la. And also, we have a special, in honor of His Majesty the Fourth King la, K Four གི་ཁ་ཐུག་ལས, I mean, for his celebration, 70th birth anniversary, we have a special $5,000 cash prize. And I think the healthy living and the spirit of competition has really caught on la. Bhutan started with a very limited number of athletes. When I was here about 20 years back, they had only two or three athletes. Today's competition has attracted 47 athletes are participating. This shows the sport has tremendously arisen. The sport has grown not only for men, also as women are participating. The championship has attracted athletes from all seven member countries of South Asian Bodybuilding and Physique Sports Federation. India has sent the largest overseas contingent with 29 athletes, followed by Afghanistan with 15, Nepal with 10, the Maldives with six, Sri Lanka with five, and Pakistan with three. Athletes will compete in 20 categories, including junior and senior men's bodybuilding, athletic physique, sports physique, women's physique, and mixed pairs. The official competition begins on Thursday, following the athletes' weigh-in, height measurements, and the federation's conference on Wednesday. Bhutan is a country that many people looking forward to be here to participate. They are also eager to see the Shangri-La. Yeah. And they feel it is one of the most, what you call, unexploited city in the world, the country. It has got very blue skies, nice people. The traffic is very good, it's very smooth. So everything is in a proper order that people love to be here. The overall champion will be crowned Mr. South Asia 2026 and will receive a cash prize of 5,000 US dollars along with the championship trophy. The championship will conclude on Saturday. The Bhutan Bodybuilding Association, with support from the World Bodybuilding and Physique Sports Federation, is organizing the five-day championship. Namgay Wangdi, BBS News. Defending champions Paro FC have returned to the top of the BOB Bhutan Premier League table after defeating Tsirang FC 2-0 at the Tsirang artificial turf today. The win takes Paro FC to 16 points from seven matches, 2 points ahead of second-placed Thimphu City FC. Paro FC continued their impressive title defense with a comfortable 2-0 away win over Tsirang FC. Paro FC opened the scoring in the 31st minute and sealed the victory with another goal in the 73rd minute. The win takes the defending champions to 16 points from seven matches. They have won five matches, drawn one and lost one. Paro FC have scored 27 goals and conceded just seven, giving them the league's best goal difference of plus 20. Earlier on Saturday, Thimphu City FC had briefly moved to the top of the table after a dominant 7-1 away victory over Ugyen Academy FC. Ugyen Academy took an early lead just 29 seconds into the match. Thimphu City equalized in the 28th minute and added three more goals before halftime. The visitors continued their attacking display in the second half to complete a convincing 7-1 win. The victory lifted Thimphu City FC to 14 points from seven matches. They have scored 17 goals and conceded only five, with a goal difference of plus 12. Despite today's defeat, Tsirang FC remain fourth with 10 points, level with third-placed BFF Academy Under 20, who hold a superior goal difference. Drukpa FC and Transport United FC are fifth and sixth with 9 points each. RTC FC and Thimphu FC have 7 points apiece, while Tensung FC are ninth with 5 points. Ugyen Academy FC remain at the bottom of the table with 3 points from seven matches. They have scored seven goals and conceded 32, leaving them with a goal difference of minus 25. With only 2 points separating Paro FC and Thimphu City FC, the race for the Bhutan Premier League title is gathering momentum as the season progresses. For Karma Wangdi, Sonam Pem for BBS News. A reminder of the headlines. New flood protection wall offers relief to Tashithang Gewog residents in Samdrup Jongkhar, but residents question its durability. And Thimphu set to host South Asian Bodybuilding Championship with Bhutan's largest ever contingent. And now in the weather forecast, cloudy weather with light to moderate rainfall is expected across the country tomorrow. Southern regions are likely to receive heavy to very heavy rainfall, with a few areas expected to see extremely heavy downpours. On Wednesday and Thursday, mostly cloudy conditions will continue nationwide, with light rainfall in most areas and moderate rain in the south. Thunderstorms accompanied by lightning are also likely in southern parts of the country over the next three days. Wind gusts may affect isolated areas during this period. And that's all we have for today. Thanks for watching. Please visit bbs.bt to read our stories and check out our social media pages. Goodbye and stay safe. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Osay landslide area, Boxcut landslide area, Islip area on the Trongsa-Gelephu highway, Sethibagar river crossing on the Dagapela-Lhamoi-Zingkha highway, Lama Lamai Ne area on the Lhamoi-Zingkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule 6 of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society. The event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours, on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338. Kuzuzangpo and welcome to this current affairs discussion. I am Samten Dolkar. Today we have with us two candidates contesting for the upcoming Thrompe election of Phuentsholing Thromde. So, following yesterday's public debate between the two candidates, we now move into today's current affairs discussion, where we will have another look at their visions, priorities, and the key developments they aim to bring to Phuentsholing over the next 5 years if they are elected as Thrompe. So, to both of you, thank you for joining us in this conversation. Now, before we begin this discussion, for the sake of fairness in this discussion, I would like to inform both the candidates that the same questions will be asked to both of you. I will not be setting a timer, as I would like to give you the freedom to respond as you feel appropriate. However, I would like to request both of you to keep your responses focused, be mindful of the timing, and avoid over lengthy answers so that we can cover all the key points within the time available. So with that, let us begin our discussion. So for the first question, I'll start with the one nearest to me. So during the debate yesterday, two of you, we heard different concerns that you shared in your pledges that you aim to fulfill. Now, there's often a saying that people can judge a leader by what they do in their first 100 days in office. It's a political benchmark used in the US, which we have also used in our current government tenure. Now, if elected as Thrompe, what is the first major change you want to bring to Phuentsholing within your first 100 days? Good evening, and thank you so much for giving this opportunity. And with direct to your questions, for the first day as a Thromde in office, I would like to prioritize the main thing related to the sewerage that the core town Phuentsholing is undergoing la. Because in the monsoon rainy seasons, we see the potholes and the sewerage water overflowing on the roads. So due to the maybe of the aging infrastructure that the Phuentsholing has now, because as Phuentsholing remains the gateway to the economy, and all the people from different dzongkhags, they come here and live in Phuentsholing. So the weight of the sewerage waste is increasing. So what I prioritize the project is upgrading the sewerage infrastructure la. So that is the main thing that I'm gonna implement in the next year. First 100 days. Yes la, first 100 days la. Yes, the same question goes to you la. Thank you la. With regard to this question, I would say I would give first preference towards the continuous and reliable water supply la. So in order to provide a reliable and a clean water supply to the entire household from every Demkhong, for every Demkhong, I think first of all we have to see and search for a water source which is drinkable. Even if it is not drinkable also, we have to work with some few expertise from other countries or for the foreign countries. So we have to work together with them in order to come up with a very good filtration plant and as well a reservoir whereby we can reserve the water, because as we all know that during monsoon season and those 3 to 4 months of monsoon season, during those, the people of Phuentsholing, they really have a very tough time, you know, because of the shortage of water and all. So in order to solve those problems, I think we should have a very good channeling system. And as I said, reservoir, water reservoir should be there. So, yeah, and top of that, in every Demkhong, I don't think there is a proper water reservoir tank. Maybe it might be there in few areas, but so far I think the water is really insufficient. So in order to get rid of such kind of obstructions, you know, my biggest first priority would be I would give to the water supply problem la, water problem, water shortage problem la. So that's it la. Now, Phuentsholing is Bhutan's, you know, commercial gateway and one of the fastest growing towns in the country. We just, in the first question, we just talk about what you are going to do in the next 100 days if you are elected as Thrompe. Now, generally, what is your 5-year vision to make Phuentsholing a more organized, modern, and livable city? I would like to start with you, sir. ལགས་སོ་ལགས། Well, first of all, in order to have a better economic, better business, that to be better business for Phuentsholing, I would give more focus on attracting the tourist, like yesterday I talked la. So I would like to implement and come up with the good ideas, especially to upgrade infrastructures whereby our nearby or far away tourists can come and have fun out here. Instead of those, there is one incident whereby people come out here and they stay here for only a few days or one day, and there's no flow of proper income out here. And even the businesses, they cannot run well. So in order to help our business community who are out here in Phuentsholing, I think I'll try to focus more on the tourist. So whereby there will be an inflow of cash, I mean inflow of, you know, foreign currency, and in the meanwhile, our business people, they will earn good income. And yeah, there will be infrastructures like, as I told yesterday, entertainment park, recreational park, and other recreational adventures like off-ride biking and all from our area, and bungee jumping, paragliding if possible, but we have to get the expertise from the outside world who are already developed nearby. Let's say a Bangkok is there, Singapore is there, even, okay, nearest is India. So yeah, that's how I'm going to work with, and especially build or create most probably focusing on the entertainment la, to how to attract the guest and all, so that, and create a space whereby they can come and stay here for almost some few weeks. Not that come out here for a few days and go off to Thimphu or Paro. Yes. Yes. So you think that tourism is something major development that you see as a 5-year vision thing for you? Yes, exactly. Right. Okay, what about you, Losar? Yes, la. Like currently pointed out by Tashi, like a tourism, focusing on the tourism. Firstly, as a Phuentsholing is a gateway, so to be a livable city, we need to focus firstly in a business sector that private traders are, because most of the tourists, they come to Phuentsholing, and it's been just as a transit point. So for that, we need to streamline the business regulatory system, I feel, because when the tourist comes in, there is a hassle right now, currently, that we are facing in a terminal, but the new projects, the extending infrastructures are adding up, that will ease up the immigration process for the tourists coming in. So likewise, to improve the business, I would also like to add the infrastructure that the traders import the goods into Phuentsholing. So for that, since we have a very limited space, Phuentsholing being a core town, so we need to find a very good areas where we can have a proper storage of the goods and services, or like a cold storage. So for that, we need to have an additional infrastructure is important, and I find the place to establish those warehouses is the currently that we're having a project in the Amochu development project la. So now, as per the Thromde website that I read yesterday, I found out that there are more than 22,000 people living in Phuentsholing currently. So, you know, many residents feel that development, and we know that, I mean, it's more than 22,000, and then the numbers are just gonna increase over the years. Now, many residents feel that development has not always, you know, kept pace with the needs of the growing population. Now, what specific projects or improvements can people expect under your leadership if you're elected? Thank you, la. This is a very good question, la, because in Phuentsholing, if we can see the voters, the registered voters is only 1,000 around, approx. But those people who resides in the Phuentsholing are more than 25,000. So, in collaborate with the people living in a residence, not only for the few people of voters, we need to convene the meeting and share their views on what development we can bring together so that it will benefit Phuentsholing overall. Yes, the question goes to you. I think addition of more infrastructure should come up according to the population, because the population, it will grow every year or every month. We never know that. So accordingly, I think more infrastructures in terms of all the plans and procedures that is going to be implemented in the near future la. So that's why the, you know, like with regard to business or whatever, with regard to the maintenance of the road, you know, and other infrastructures related with the people's need. So I think, yeah, that could be one possible solution to cope up with the rising population in Phuentsholing la. Yes. Yes. Nothing extra, you know, like programs to be conducted, but according to the need and where it is required, you know, where it is very genuine. So according to that genuinity, we could focus on it la. Yes. Since we are talking about the infrastructure in this, now there's something called a Phuentsholing Township Development Project, which is underway right now, PTDP, right? So if you are elected as the Thrompe, because we already have this old town, how do you think will you balance between the old town and the new town? Because we don't want the people from the old town to be missed in terms of development of any sorts of, you know, infrastructure or any planning. So maybe. Thank you so much, la. We are coming up, we already have a Phuentsholing Township Development Projects based in Amochu Tulsa. So to bring that balanced development, firstly, the thing is that since the core town is very congested la, so we are looking for the broader areas where we can develop business and look for the better stakeholders that we can do business there. And likewise, in that area, to bring our Phuentsholing very livable, like we have recently come up with the Bazam la out there in Tulsa Amachup area. So likewise, we have a project, the Thromde have a project that we will bring, like, a parks, like, recently we have in Thimphu, Changyul Park, theme-based park. So in that, we will prioritize so that the tourists will attract and we will have a good business impact so that everyone comes and see the development, and then we can have a very good space to walk around, have a good air, and people can come for a walk also, and then we have many things to do there as a new township development program la. Yes. What about you, sir? My question is again, how do you balance the development between old and new town? Yes. So I feel, in order to balance the facility or the opportunities in both the areas so that people don't migrate from this to another and get crowded in another place, any kind of plant or procedures or, you know, like, development process should be divided equally in terms of education, health facilities, you know, road, and all this infrastructure should be balanced in such a way that it should be divided in such a way, whether in terms of number of shops, or whether in terms of health facility, whether in terms of education-based infrastructures, that should be allocated and distributed evenly so that in both the area, they are not hampered each other. So, yes, ma'am, that's it. That's it, ma'am. Yes. Now, as we know, and as two of you very well know, flooding, drainage, frequent roadblocks, and environmental concerns have affected Phuentsholing over the years. Now, what long-term measures will you take to make Thromde safer and more climate resilient? Yes. Actually, you know very well that natural calamities, which is uncertain anytime, right? So at least in order to protect ourselves, protect our citizens from such kind of natural disaster, natural havoc, which destroys our property, not only the citizens la. So in order to protect against through those, because due to the floods and flash floods and all, we have to come up with a very strong riverside banking wall la, river bank protection, flood protection wall should come up with a very good quality, not just for the sake of few days, but it should be for certain years to, you know, and in order to build those wall protection, flood protection walls and all, we can get an expertise from the developed countries. So we can do that. And even the channeling of the water, you know, then we can hire an expertise, not only just to save the, you know, like from flood, but what other benefit that you can derive from that area. You know, like there could be water sewerage, sorry, proper water channeling so that the flood doesn't disturb the residents or the property. That's it la. Yes. What about you? To continue with the Tashi's point, like we have a very strong protection wall that we already have in Tulsa. So likewise, the alternative to safeguard our Phuentsholing city and the township, since our Phuentsholing township development area is a main area where we connect Samtse Dzongkhag also la, because many people commute through that highway. So in case of natural disasters, unforeseen calamities, we should have alternate route where we can connect to the Samtse Dzongkhag la, because most of the business, the loggings, and then all those labor screening center and all being there. So it shouldn't affect what I feel. So we should come with the another alternative route to continue the flow of people. Yes, yes. Now let's go beyond, in the next question, let's go beyond roads and infrastructure. Let's talk about young people in Phuentsholing. Now, young people in Phuentsholing are, as we all know, are looking for opportunities because we consider Phuentsholing one of the economic hubs in the country. What role will the Thromde play in creating opportunities for youth, innovation and entrepreneurship? I'll start with you. Yes. To come up with the project with the entrepreneurship, we, Thromde will come up with the skill development programs where the youths can develop their skills. And in terms of entrepreneurship, so we can motivate them to come up with a new business, because since the business in Phuentsholing are very in a state that the business is not going so well, but still then to improve all those business strategies, so we should come up with the better regulatory process in terms of business licensings, renewal process, permits and all. So I think we should encourage the younger generations to come up with the entrepreneurship way and their thoughts to do business in Phuentsholing la. So. Yes, yes. So, in order to engage or provide an opportunity, a job opportunity to the young generation, I think we can come up with a very small, I can't say big because our country is small and we cannot compete with the other third countries in terms of business or in terms of entrepreneurship ideas or innovative ideas. We are far backward. So still then, without giving up, I think like yesterday I talked about Wangchu River, you know, at the side of the Wangchu River, stretching from Tulsa area till the Kharipu side, we can come up with almost 100 to 200 of stalls that can be established out there so that they can sell, they can anything, they can come up with the entertainment thing like during Mela and all. At that moment, they come up with the other sports-based entertainment thing whereby they earn lottery or whatever. Or they can either come up with the other, you know, like edible things they can sell out there, but no wines and all, especially. And they can come up with the other entrepreneur ideas like, you know, sell the old stock shoes or clothes, you know. So those kind of small entrepreneurship ideas can be given to them, and I think they can get engaged in those fields. And I think they will get some kind of, you know, like, benefit through that process la. And another thing could be, like, we can come up with a small scale industries, like, you know, it could be like production of soap and all. We can come up with such ideas in a very small way, not the face and all sensitive part, just the hand wash and all. We can get ideas from the YouTubes and all. So such kind of entrepreneurship ideas can be provided to the young generation and skilled based, like blue collar job. Blue collar job like carpentry is there, and tailoring is there, weldings and there. Such skilled based vocational training can be given to the young generation with the help of Ministry of Labor. Yes, all yes. That, with collaboration with them, and so that, yeah, yes, they get some work, they get employed. Yes, la. I want you, both of you, to be very brief with the responses, la. Now, how will you ensure that the voices of residents are included in decision making after the election and not just during the campaign? To you, la. Lasso la, thank you. I've been thinking about it, la, because till now, through my experience, I think what I have seen is, like, Thromde usually did not have much meeting with the public with regard to any issue, with regard to any problems, or with regard to any kind of, you know, like, new plans and procedures, or for the development of the country or whatever, not the country, place, Phuentsholing. So I think if I happen to be the Thrompen of Phuentsholing, every month I will conduct a meeting, Tshogdi, with the public, with regard to any issue. It could be anything, you know, like business development or infrastructure development or any other. So for the development of Phuentsholing, you know. For instance, like, if a plan, like saying, okay, a pedestrian to be made somewhere in this locality, I will not just simply plan myself and do it myself and, you know, go over them. I will call those localities who are using that pedestrian, and then I will ask them whether that is required or not. You know, for instance, if I'm into those line, I will ask them whether that is required or not. If they require, then okay, I'll build it and get the budget, so that we don't waste government's budget as well. And that budget can be utilized in some other place where it is genuinely required la. So monthly and routine there, yes la. And from my point of view, what I feel is that since Phuentsholing has a limited number of voters, but not only including the only voters, it is must that we include all the residents, those who are staying in Phuentsholing la, because they also contribute somehow to the economy in Phuentsholing. So it is must that we convene meeting with all the residents as well as the registered census holders, so that we can come up with a better output la. So that is Yes. Now, final question. If you complete your 5-year term as Thrompe, what is that one achievement you want every resident of Phuentsholing to remember you for? Is it gonna be the same, like the first one you spoke about on sewerage, or is it gonna be something different? Yes, thank you so much la. So one of the first thing that I want to see as an achievement after completing 5 years term is, like, equal development to all the Demkhong communities la, because there are some communities that is unbalanced la, what I see, because not only focusing in the core town, we also need to focus to the extended areas like Pasakas, Pekajing, and the Tulsa Tar out there la. Because core town needs, since we don't have much space, but it requires a beautification and infrastructure development. But to the areas of extended, such as the Pasakas and all, we need to come with a developmental infrastructure. So overall development in all the Demkhong is that. Yes, sir. Well, after 5 years of my term, for instance, if I happen to be the Thrompe, and after my term, after 5 years, I would like to see our Phuentsholing without the water shortage. That's what my first priority I would like to, I give, and at the end, I want that to be done in entire Demkhong la. And even the road and other infrastructure, pedestrian, road, sewerage, all those things should be, you know, like, done by that time la, with good quality, so that it lasts beyond my term, I mean, yeah, tenure la. Yes, la. That was a wonderful conversation. Thank you to both of you for joining us in this conversation and for sharing your perspectives on the current issues concerning Phuentsholing Thromde and what you want to do if one of you gets elected for this position. So we wish both of you a very best of luck for the upcoming election. Thank you so much. Thank you. The Department of Surface Transport Regional Office Sarpang would like to inform all road users that during the monsoon season, travel after 6 p.m. should be avoided, particularly along the following high-risk road section: Ose landslide area, Box Cut landslide area, ice-slip area on the Trongsa-Gelephu highway, Sethi Bagar River crossing on the Dagapela-Lhamoi Singkha highway, Lama Lamai Ne area on the Lhamoi Singkha-Raidak highway. These locations are highly vulnerable to landslides, rock falls, falling debris, flash floods, swollen rivers, and slope failures during periods of heavy rainfall. Traveling through these areas at night significantly increases the risk to motorists and passengers. In addition, carrying out emergency road clearance and maintenance work during night time is hazardous and may result in prolonged road closures. The general public is therefore requested to plan their journeys accordingly and avoid traveling through these sections after 6 p.m. during the monsoon season. The Department of Surface Transport sincerely appreciates your understanding and cooperation in helping ensure the safety of all road users. The Bhutan Food and Drug Authority notifies the general public that pursuant to the provisions of the Narcotic Drugs, Psychotropic Substances and Substance Abuse Amendment Act of Bhutan 2018, NDPSSA 1, tapentadol has been included under Schedule Third of the NDPSSA Act and nitrous oxide has been included under Schedule 6 of the NDPSSA Act. The inclusion of the above substances shall come into effect from 1st of July 2026. Accordingly, all offences, fines and penalties related to these substances shall be applicable as prescribed under the NDPSSA Act and its rules and regulations from the effective date. The public and all relevant stakeholders are advised to comply strictly with the provisions of the Narcotic Drugs, Psychotropic Substances and Substance Abuse Act. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Tennis Federation announces the Service Cup 2026, a national tennis championship uniting professionals through sport, friendship, and healthy competition. The tournament will be held from 12 to 26 September 2026, with the opening ceremony on 12th of September and the finals and celebration night on 26th of September. Open to working professionals from government, private sector, diplomatic missions, armed forces, UN agencies, NGOs, educational institutions, healthcare organizations, and civil society. The event is expected to bring together over 30 organizations and 100 plus participants. Teams will compete in a format of two doubles and one singles match. All matches will be played after office hours, on weekdays and on weekends from 9 a.m. to 7 p.m. Registration is now open at Ngultrum 5,000 per team. Organizations are encouraged to participate as part of wellness, networking, and team building initiatives. For details and registration, please email at bhutantennisfederation@gmail.com or visit their official website. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832, or 17338982. ཅིག་སྡིག་པ་བསོད་ནམས་ཀྱི་ལས་ཀྱི་བྱེ་བྲག་མི་ཤེས། དགེ་སྦྱོང་དང་དགེ་སྦྱོང་མ་ཡིན་པའི་བྱེ་བྲག་མི་ཤེས། དམ་པའི་ཆོས་ལ་དུ་མ་ཡིན་རེ་ཞིག་ནི་ཆད་པས་བཅད་དོ། གནས་བརྟན་ཡུལ་གསར་ཞེས་པ་ལ་སོགས་པ་ཉན་ཐོས་ཆེན་པོ་དགེ་འདུན་ས་ཡ་དྲུག་གཞན་གྱིས་ཐུབ་པ་མེད་ལ་སོགས་དགེ་སློང་ཐམས་ཅད་ནོར་གྱི་བུམ་པ་མང་པོ་བོར་ཏེ་ཡོ་བྱད་ཉོས་ཤིང་ཆོག་ཤེས་པས་དམ་པའི་ཆོས་ལ་གནས་པ་དང་། སྤྱིར་རིན་ཐང་མེད་པའི་གོས་གྱོན་ན་དགེ་སློང་གི་ལུས་མགོ་བྲེགས་ཤིང་ཇག་པ་ཐམས་ཅད་བཅོམ་པ་ཀུན་མེད་པར་བཞིན་དུ་ལག་ན་ལྷུང་བཟེད་ཐོགས་པ་སོགས་ལས་ཀྱི་དང་དུས་ཀྱི་ངན་པ་གིས་བྱས་པའི་དགེ་སློང་དེ་ལ་སྡོམ་པ་བྱིན་ཏེ་རྟག་ཏུ་གྲང་བ་དང་ཚ་བ་དང་འདྲུ་བ་དང་རྐུན་མ་ཡིས་རི་དྭགས་བདག་པོ་ཅན་གང་དུ་རེ་རེ་བྱ་ཚུལ་དེར་ཉམས་འདས་པའི་མཆི་མ་མེད་པར་མགོན་ཁྲ་ཡི་སྒོ་ང་བཞིན་དུ། ཚུལ་ཁྲིམས་སྲུང་བ་དེ་དག་ལ་བདུད་རྩི་དང་ར་བ་ལ་དགའ་བའི་བྱད་བཞིན་བྱ། བ་ལང་མཆེ་བ་དང་བཅས་པ་ཅན་འཇིགས་ཤིང་གཟུགས་མི་སྡུག་པ་དེ་ལ་རི་དྭགས་ཀྱི་བུ་མཆི་མ་ནི་བདེན་པ་འདི་ང་མ་ཟད་ཀྱི་བྱ་ཆེན་ཆོས་འདི་བསྟན་པའི་ཕྱི་རོལ་པ་ཡིན་ཏེ། མུ་སྟེགས་རྣམས་སུ་བྲམ་ཟེ་དང་ཕྱི་རོལ་ནོར་བ་ཆུ་མིག་བྱེ་བ་བྱུག་གིས་ཀྱང་ཕྱི་རོལ་གྱི་གདོལ་པ་ཡིན་པས་དྲང་པོའི་ཆོས་ཀྱང་འབབ་པར་བྱས་ནས་ཚངས་པ་མི་མཇེད་ཀྱི་བདག་པོ་སྣང་བ་ཆེན་པོ་བཅོམ་ལྡན་འདས་ག་ལ་ཐམས་ཅད་པ་ནས་སོར་མོའི་ཕྲེང་བ་ར་ཡི་བྱེ་བ། བཅོམ་ལྡན་འདས་སོར་མོའི་ཕྲེང་བ་ཚིག་གི་བྱེ་བ་ནི་ཀྱེ་མ་བདག་གི་ཡུལ་གཞན་རབ་མཐོང་གི་སེང་གེ་ཉིད་ནི་དྲག་ཏུ་འཐབ་པ་ཀྱེ་མ་སངས་རྒྱས་མི་སྡུག་གར་དེ་བཞིན་གཤེགས་པ་སོགས་རིང་གི་བར་དུ་སྦྲུལ་གྱིས་མནན་པ་མཐོང་ནས་ཤིན་ཏུ་མི་འཇིགས་དགའ་བྱུང་ཞིང་གཞན་གྱིས་མ་མྱུར་དུ་ལྟ་དེ་བཞིན་འཇིག་རྟེན་གསུམ་གྱིས་སྨད་པ་མཐོང་ནས་ནི་སོར་ཕྲེང་གཏུམ་པ། ལས་ཀྱི་ཤིན་ཏུ་འདུལ་བ་སོགས་ཁམས་གསུམ་སྨད་པ་ཆེ་ལ་ཕྱག་འཚལ་ལ་སྤྱན་གྱིས་ཕྱོགས་བཅུ་པ་ཆེ་ལ་ཕྱག་འཚལ། དེ་བཞིན་གཤེགས་པ་ཐབས་ཀྱི་སྐུ་མངའ་བ་སོགས་མི་སྟོབས་བྱང་ཆུབ་ལ་སོགས་ཆོས་ཉིད་ལ་ཡང་སོར་ཕྲེང་བཞག་པ་ནི་དེ་རིང་ལ་ཤིན་ཏུ་མ། དེ་ལྟར་ཤིན་ཏུ་འཇིགས་པ་མི་འཇིགས་ཤིན་ཏུ་མ་འཇིགས་པ་མི་འཇིགས་སོར་ཕྲེང་ཚུལ་ལྡན་དེང་ནི་ཤིན་ཏུ་དུལ་ཞིང་བྱང་ལ་འཇིགས་པ་མ་མཆིས་གཟུགས་ནི་རང་བཞིན་གྱིས་ཀྱང་ཟེར། དམ་པའི་ཆོས་སེམས་དཔའ་དང་།